Love Story Channel ကိုချက်ခင်အားပေးနေကြတဲ့ပရိသတ်တွေအားလုံးပဲမင်္ဂလာပါရှင်။ဒီနေ့ချက်သရွ Channel ကနေပရိသတ်ကြီးကိုတင်ဆက်ပေးသွားမယ့်ဇာတ်လမ်းကတော့မဲခံရေးသားထားတဲ့ရေစာဦးချိန်စာဆိုတဲ့ဝတ္ထုဇာတ်လမ်းလေးဖြစ်ပါရဲ့ရှင်။ဇာတ်လမ်းလေးရဲ့အပိုင်းတစ်ကိုစပြီးတော့မတင်ဆက်သေးခင်မှာတော့အရင်ဆုံးချက်သရွရဲ့ Channel ကို Subscribe နဲ့ Notification ကောင်းလာလေးဖွင့်ခဲ့ပေးဖို့တောင်းဆိုချင်ပါတယ်။ကျေးဇူးများကြပါရဲ့ရှင်။ဒါဆိုရင်တော့ဇာတ်လမ်းလေးကိုအခုပဲစတင်ပြီးတော့တင်ဆက်ပေးပါတော့မယ်။မဲခံရေးသားထားတဲ့ရီစာဦးချိန်စာဆိုတဲ့ဝတ္ထုဇာတ်လမ်းလေးရဲ့အပိုင်း၁ဖြစ်ပါရဲ့ရှင်။လက်ခတ်တန်လက်ခတ်တန်ဟာလက်ခတ်တန်ခဏနေပါဦး။အနောက်ဖက်စီကသူမနာမည်တကြောကြောအော်ခေါ်နေရန်ကြောင့်ဘရိတ်ကိုညှစ်လိုက်ပြီးတော့စပိန်အရှင်ကိုရှော့ချကလှည့်ကြည့်လိုက်တယ်။သူမသိတ်ကိုအံ့ဩသွားရပါတယ်။နှင်းစင်ကုန်နှက်ခမ်းတလွာကနေဆူဆူလေးဖြစ်သွားပြီးတော့မျက်လုံးတွေပြူဝိုင်းသွားရတယ်။မှန်ပါတယ်။တကုံရဲပါသူမတို့အခန်းထဲမှာတိတ်ပြီးတော့နာမည်ကြီးရဲ့စာတော်ရဲ့မာနာကြီးရဲ့တထေသားလေးဒဂွန်ရန်ဖြစ်ပါတယ်။သူမအန်အောစိနဲ့အတူစပိန်ဘောကနေဆင်းလိုက်တယ်။ငါနင့်ကိုအကူအညီတောင်းစီရရှိလို့နင်ကူညီမလား။ပြောကြည့်လေ။ဟိုဟိုရှင်မနအဲ့ဒါဟမ်ရှင်မနမနဘာဖြစ်လို့လဲ။ဘာမှမဟုတ်တော့ပါဘူးဟာ။ငါမေးရလို့ပဲပြောလိုက်တော့ဟမ်နင်နဲ့မနနဲ့ကတိလို့လား။တိတာပေါ့။တိနေလို့ပြောတာပေါ့။ထူးဆန်းနေနော်မနာငါတို့ထက်စီနီယာကြတယ်နင်းနဲ့တိနေရအံ့ဩစရာပဲဒါနဲ့ तू ဘာမေးကြရလဲစီးပွားရေးဩဒါဆို तू ရန်ကုန်မှာတော့တက်ရမှာပေါ့ဒါနဲ့နင်းစာတော့ပိုင်နေပြီလားပိုင်တော့မှာပေါ့လေနင်းကစာတော့တာပဲငါတော့အခုချိန်ထိဘာကြံမှမသိဖြစ်နေတော့မဲငါတော့ရုံးမယ်နော်အဲ့ဒါပဲပြောပြလိုက်အဲ့လိုပြောပြီးတော့စပိန်ကိုပြန်ခွေကလာလန်အတိုင်းနင်းသွားပြန်ပါတယ်သူမကဘာရဲမဟုတ်ဒဂွန်ရန်ရဲ့ကြောပြင်ကိုသာငင်းနေမိလိုက်တယ်။အတန်းနဲ့မှဆိုအာမန်ခါတယောက်ကနေလွဲပြီးတော့မိသူတူတယောက်ကိုမှစကားမပြောတဲ့မာနာကြီးရဲ့ဒဂွန်ရန်ကရှင်မနဲ့တိနေတာသူမအလွန်လွန်ကိုအံ့ဩနေမိပါတယ်။ဒဂွန်ရန်ကချမ်းသာတယ်၊ရုပ်ဖြောင်းတယ်၊စာတော်တယ်၊မာနာကြီးတယ်။မာနာကြီးကမှနည်းနည်းလေးကြည့်တာမဟုတ်ပါမိသူတူတယောက်ကိုမှအဖက်လုပ်ပြီးတော့စကားပြောသူမဟုတ်ဆိုပြီးတော့ခက်ထန်တဲ့မာနာကြီးချင်းမျိုးဖြစ်ပါတယ်။အတန်းဖော်ရီကတော့အဖက်ဖက်ကပြီးပြည့်စုံလာတဲ့ဒဂွန်ရန်ကိုစိတ်ဝင်စားကြပေမဲ့ရှင်ကြပါတယ်။တချို့တွေကတော့သူကဘာကြီးမို့လဲဆိုပြီးတော့နှက်ခေါင်းရှုံ့ကျင်ကြတယ်။တချို့တွေကတော့မာနာကြီးလို့တဲ့ဒဂွန်ရန်ကိုအားမလို့အားမရစီတင်နဲ့ဘဟုမလက်တရင်တွေကိုအပုတ်ချကျင်ကြတယ်။သူမကတော့ဘာမှစိတ်မဝင်စားပါ။အားလက်ချိန်စုံမုံစားမယ်။အတန်းချိန်မှာဆီယမမဝင်ရင်ခုံပေါ်မှာမောက်အိမ့်မယ်။ဆီယမစာတင်နေချိန်ဆိုရင်ခုံအောက်ကိုကောင်းရှုပ်ပြီးတော့မုတ်ခိုးစားမယ်။အရင်ကိုရီးယားဇလန်တွဲရီအကြောင်းတငယ်ချင်းတွေကိုမယိုးနိုင်မအီနိုင်ပြောမယ်ဒါပါပဲဒါပေမဲ့တငယ်ချင်းတွေကတော့စာတော်ပြီးရုပ်ချောပြီးမာနကြီးတဲ့တကွန်ရဲ့အကြောင်းကိုအေးဆေးတည်ငြိမ်နဲ့အာမန်ခါဆိုရဲခက်ချောချောတငယ်ချင်းကောင်လေးနှစ်ယောက်အကြောင်းကိုတောင်ကျိတ်ပုံးခုတ်အတင်းအုပ်ကြမြဲပါအဲ့ဒီအချိန်မျိုးမှာတော့သူမကနားထောင်သူပရိသတ်ပါဒီတစ်ခါမှာတော့သူမတကွန်ရန်ကိုစိတ်ဝင်စားသွားမိပါတယ်သူမရဲ့တော်လေးရှင်မနဲ့ဘလို့တည်နေကြလဲဆိုတော့ပေါ့ရှင်မနဲ့သူမကလည်းအတော်နဲ့သူမဆိုပေမဲ့တနေ့ကြီးတနေ့ငယ်သာဖြစ်ပါတယ်။သူမရဲ့ဖေဖေဦးခွန်မနာကအကြီးဆုံးသားဖြစ်ပြီးတော့မွေးချင်း၅ယောက်ထဲမှာရှင်မနာကအငယ်ဆုံးသမီးဖြစ်တဲ့အတိုင်းနွားအိုပေါ့ကျသမီးလေးလို့လည်းပြောလို့ရပါတယ်။မနာကမနာလိုချင်စရာကောင်းလောက်အောင်ပင်ကံကောင်းနေတတ်ပါတယ်။အသက်ကြီးမှရတဲ့အငယ်ဆုံးသမီးလေးမို့အဖိုးအဖွားတွေကလည်းတုံနေအောင်ချစ်ကြသလိုသူမဖေဖေဦးခွန်မနာကလည်းညီမငယ်လေးမို့တိတ်ချစ်ပါတယ်။တူရဲသောသမီးဖြစ်တဲ့သူမဒီပင်လင်မနာနဲ့ရှင်မယ်ဆိုရင်တော့အလိုလိုနောက်ကိုရောက်နေတတ်ပါတယ်။လူအလုံးကအဲ့လိုမျိုးမနာမှမနာအရေးပေးကြလို့ပါတယ်။သူမမနာကိုတိတ်ကိုအားကြပါတယ်။ရှင်မနာကသူမထက်ရုပ်ချောတယ်၊စမတ်ကြတယ်၊အရေးရှိတယ်။လူအများကြီးမှထင်ပေါ်တဲ့အသားရည်ကိုပိုင်ဆိုင်ထားတယ်။သူမမှသာစပင်ရှိရှိဝဝကိကိလေးနဲ့ပုံတုံးနေရတာပါ။သူမဘဝရဲ့မွေးဖွားခြင်းကမနာကိုအားကြဖို့ကြီးများသာဖြစ်တည်ရောသလား။အခုလေဒဂွန်ရန်လိုကောင်လေးကရှင်မနာဆိုပြီးတော့ရေးကြီးခွင်စေမေးမြန်းပြီးတော့ပြောဆိုလာပြန်တော့သူမရဲ့စိတ်ဝင်စားမှုဒီဂရီကထိတ်ဆုံးကိုပင်ရောက်ရနေခဲ့ပါတယ်။သူမစပိန်ကိုပေါ်တီကိုအောက်မှာဖြစ်တယ်လို့ရက်ပြီးတော့အိမ်ထဲကိုပြေးဝင်လိုက်ပါတယ်။မနာမနာဟေးမနာသူမကတကြောကြောအော်ပြီးတော့ပြေးဝင်သွားတယ်။သူမရဲ့အော်တန်ဆူဆူကြောင့်မိမိကချက်ပြုတ်နေရကနေထွက်လာခဲ့ပါတယ်။ပြန်လာပြီလား။မိမိမနာရောဆူဆူကပဲမြင်သေးတယ်အပေါ်တက်မှနေမှာပေါ့ဘာဖြစ်နေရလဲရေးကြီးတုတ်ပြနဲ့ရန်လဲဖြစ်မနေချနိုင်အောင်တော့တမီးဖေဖေစုနေအောင်မယ်သူမမေမေရဲ့စကားကိုပင်စုံအောင်နားမထောင်နိုင်တော့ပဲနဲ့အပေါ်တက်ကိုပြေးတက်လာတယ်အပေါ်တက်မှာတော့နေချာစီဆိုင်ရင်နဲ့တီဗီထိုင်ကြည့်နေတဲ့ရှင်မနာကိုအေးဆေးစွာပဲထွေးလိုက်ရတယ်မနဘာလဲဟာနင်းပြန်လာရင်ကိုစုညံ့နေရပဲအရေးကြီးရဲ့အရေးကြီးရဲ့တကယ်ပြောတာအ
အရေးကြီးတာခဏတာနင့်ချောင်းဝဲဆောင်ကြီးကိုသွားလိုက်လိုက်အောင်တော်ကြာနင့်မမေငါရောက်မှရွှေနှုတ်တော်လာရွှွင့်နေအောင်မယ်ဟွန်းဒါအစမ်းမှမဟုတ်တာငါအစမ်းနာကိုပြောမလို့နင်ဒေကွန်ရောင်သိလားအဲ့ဒီအခါမှာတော့ရှင်မနာရဲ့မျက်ဝန်းလေးတွေကလင်းလန့်လာပါတယ်သူမလည်းစေကျော်သက်ပဲလေစိတ်လှုပ်ရှားပြီးမပေါ့ဟိုမျက်လုံးတောက်တောက်နဲ့ခက်တက်တက်ကောင်လေးရီလိုက်ရင်သွဆွဲလေးနဲ့လေဟမ်တိလိုက်လားငါတောင်အတန်းသားချင်းအဲ့လောက်တတိမထားမီအယူမလာရစ်မနေပါနဲ့အစချီပြီးလို့ရှင်အဆုံးသက်လေဟာ तू ကမေးတယ်လို့ပြောခိုင်းလိုက်တာဟုတ်လားရှင်မနာမျက်နှာမှာအပြုံရိပ်လေးတွေဝေဆန်းသွားတယ်လူတရမင်းသမီးတစ်ပါးနဲ့ကျင်းတဲ့ပီတိများစွာနဲ့ရှင်မနာပြုံးနေပုံကပန်းလွှာတဲ့နှက်ခမ်းလေးတွေပျောက်လို့မတတ်ပါရှင်မနာရဲ့အပြုံနောက်ွယ်ကစကလုံးတွေကိုဘယ်ဟီရီဆန်ဆန်ငေးမော့ငန့်လင့်နေသူကလက်ခတ်တန်ရည်ပါအဲ့ဒီကောင်လေးနမယဒကွန်ရန်နဲ့လားငါမသိပါဘူး तू ချောလို့မမှတ်နေုံလေးပါ तू ကချောတယ်နော်တန်တန်လေးပဲပြီးတော့ तू နဲ့တွေ့တဲ့ကောင်လေးတယောက်ရှိပါသေးရဲ့ပချိုင်လေးနဲ့လေဘုံတော့နင်ကအာမန်ကိုပါတိနေပြန်နေဩအာမန်နဲ့လားနမယလေးကလည်းချက်စရာလေးပဲနော်လူအတိုင်းပဲသူတို့နှစ်ယောက်လုံးကအခုမှ10နှစ်မှရှိသေးရလားငါ10နှစ်အောင်ပြီးလောက်ပြီးထင်နေတာတက္ကသိုလ်ကျောင်းသားလည်းထင်နေရလေတက္ကသိုလ်ရောက်ရင်တော့ခင်းဖြုံမှတိကြတယ်နှစ်ယောက်လုံးကအပြန်စားလေးပဲအိမ်မှာလည်းဒီနေ့ရောက်အကြောင်းပါပဲလားနော်လက်ခက်တန်ကစိတ်ပြက်စွာနဲ့ညင်ညူမိလိုက်တယ်ဟွန်းဘာဖြစ်လို့ရှင်မနာမျက်လုံးလေးဝင့်ပြီးတော့အလှပဆုံးမိလိုက်စမ်းမတော့သူတို့နှစ်ယောက်လုံးကစာတော်ရယ်ရုပ်ချောရယ်ချမ်းသာရယ်လीနှစ်ယောက်လုံးကလည်းတပူပူတွေ့တယ်ပဲအဲ့တော့နှစ်ယောက်တွေ့တဲ့အနေနဲ့ရေပန်းစားတာပေါ့ဆရာဆရာမတွေကလည်းစာတော်တဲ့သူတို့နှစ်ယောက်ပဲလीအဲအတန်းပေါ်တငယ်ချင်းတွေမှာလည်းသူတို့နှစ်ယောက်အကြောင်းပဲအခုတော့အိမ်မှာတောင်သူတို့နှစ်ယောက်ရဲ့ဆက်ကွင်းကမလွတ်ပြောင်းဘူးလीဟွန်းသူတို့နှစ်ယောက်ကအဲ့လောက်ထိနာမည်ကြီးရလားရှင်မနာရဲ့အပြောကိုလက်ခတ်တန်ကပြင်းကြီးလေးပင်စွာနဲ့ခေါင်းငိမ့်ပြီးတော့တုတ်ပြန်လိုက်ပါတယ်စိုးစမ်းမအောင်သူတို့နှစ်ယောက်အကြောင်းလေးတစွန်းတစားလောက်သိပါဘူးစိတ်မဝင်စားဘူးအုံနောက်ပြက်တယ်ရံများတယ်အေးဆေးနေတာပဲကောင်းတယ်လက်ခတ်တန်ညီးလေးတိတ်ပဲများတာပဲသိလားသူများသိကြနေပြီဆိုရင်တိတ်ကိုအိုက်တင်ခန်းတာပြောစမ်းပါဒါဆိုရင်ဒီနေ့အပေါ်တက်ကိုတန်ရှင်းကိုနင်းထောင်းဝင်ယူအေးပါဟဲ့ပြောမှသာပြောစမ်းပါဟန်ကြလိုက်တာကျေးဇူးပဲဒဂွန်ရန်နဲ့အာမန်ခါရေသူများပြောပြသလောက်ငါသိရတာဒဂွန်ရန်ကတူးတဲသောသားတဲ့သူ့ဖေဟာစင်းယုံအုံးလီတာဝန်နဲ့ပြောင်းလာတာသူ့အမေကရန်ကုန်မှာကြံခဲ့တာတဲ့အရန်ချမ်းသာကြရဲဆိုပဲဒဂွန်ရန်တိတ်ပြီးတော့အလိုလိုက်ကြတာတဲ့ဒါကြောင့်နေမှာပေါ့မျက်နှာကိုကြည့်ပါလားတလောကလုံးကသူ့လုံဆောင်ထိုင်စားနေရဲ့ရုံနဲ့လေသူ့အပြုံတပွင့်ကကတိချီပြီးတော့တန်တာကြလို့ဟွန်းစာတော်တိုင်းမြောက်ကားကားနဲ့ငါတော့ကြည့်မရပါဘူးနေပြောသလောက်ကြည့်လည်းမစိုးပါဘူးဟာမနာတော့ငါဖေဖေနဲ့တိုင်လိုက်မှာပိုးမျိုးတစ်ဆောင်ထမနေနဲ့ထိုင်လိုက်ပေါ့ငါ10အောင်ပြီးသားပဲတက္ကသိုလ်တက်ရောမှာလေလူကြီးဖြစ်နေပြီနားလေရနော်ခလေးမကဲပါဆက်ပြောပါပြောမှသာပြောစမ်းပါဟွန်းမပြောလိုက်ချင်းအေးအာမန်ခါနဲ့တကုံရန်ဆိုတာတွဲတာတွဲကြတာဇရက်ချင်းတော့မတူကြဘူးဟာတကုံရန်ကမနာကြည့်ပြီးတော့အပြုံးရနေပါသလောက်အာမန်ခါကတော့အမေပြုံးနေတာပဲအာမန်ခါရဲ့အပြုံးနေရကြည်လင်ပြီးတော့အပြစ်ကင်းနေငါအာမန်ခါနဲ့တော့စကားပြောဘူးတယ်ခင်ဖို့ကောင်းတယ်ဘာမာနမှမရှိဘူးလူတွေကိုလည်းပေါ်ပေါ်ရွရွဆက်ဆံတယ်နေသိလားဟိုပွဲယုံလေးဟာငါတို့မြို့မှာနာမည်ကြီးရဲ့လေအေးအဲ့ဒါအာမန်ခါတို့ရဲ့ပွဲယုံပဲမိဘချင်းကအရန်ခင်ကြတော့သူတို့နှစ်ယောက်ကလည်းအလိုလိုနေရင်းနဲ့တငယ်ချင်းပေါ့ဟာဒဂွန်ရန်ကဘလောက်ထိကြီးကျယ်တယ်လဲဆိုရင်လေအတန်းထဲမှာအာမန်ခါတယောက်ကိုပဲစကားပြောတာဟာဘသူ့အမတောင်ကြည့်ရမှာမဟုတ်ဘူးအခုလမ်းမှာငါ့ကိုရေးကြီးခွင်ကျယ်လိုက်ခေါ်နေလို့ငါအံ့ဩနေရဒါနဲ့နေကသူတို့နဲ့ဩအဲ့ဒါလားငါညနေဘက်ဆိုမြို့ပြင်ဘက်ကိုစပိန်ထွက်စီရဲ့လေနင့်ကငါခေါ်သားပဲနင်မမလိုက်ချင်တာအဲ့ဒီမှာသူတို့နှစ်ယောက်နဲ့ဆုံတာဇလန်တွဲဆင်ဆင်ပေါ့လေတွေ့ကြပါတွေ့ကြပါငါတော့စိတ်မဝင်စားဘူးဟွန်းအာဘိုက်တောင်ဆာလာပြီမမီပါချက်ထားလည်းမသိဘူးမလီနင်လေးကြက်ကြက်အစားပုံတိလားကြာရင်ဝက်ဖြစ်လာမယ်ဝက်ဖြစ်တော့အိယာစားရတာတော့နေရာရွှေ့တက်တာသေးရဲ့လေဟေးဝက်ဖြစ်လို့ရှိရင်တော့နင်အပြိုကြီးဖြစ်မှာတိပြီလားရှင်းပြီလားငါကြက်တန်နဲ့စီကိုငါကြက်လာတဲ့ရွှေရှိရာရွှေလာတဲ့ငွေရှိရာငွေလာတဲ့ဒါတဘာဝပဲလေဟာမပူပါဘူးတနေ့နေ့တော့ငါနဲ့တူတဲ့တန်တဲ့လူကလာခဲ့မှာပဲလေအဓိကဘဝကိုပေါပေါပပဖျက်ကြော်ဖို့ပဲအမေဝက်ကလေးကစားတတ်လို့ပါလားနင်မစားဘူးလားဒီနေ့မမေဟင်းကောင်းချက်မယ်လို့သတင်းလွှင့်ထားတယ်ငါတော့ဒိုးပြီအဲ့လိုပြောပြီးတော့အစင်ပြေးသွားပြန်တယ်လက်ခက်တန်အစင်ပြေးသွားလို့မှဘလောက်မှမကြလိုက်ပါအောက်ထက်မှာဒုံဒုံတိုင်တိုင်အတန်နေညံထွက်လာပါတယ်အိုနင်းခွနင်းမလေးမို့ထုံးစံအတိုင်းတခုခုလွတ်ကြတာနေမှာပေါ့ရှင်မနာကတော့သူမကိုသာတတိတရားနဲ့မင်းနေတဲ့ဒဂွန်ရန်ဆိုတဲ့ကောင်လေးချစောတယောက်အကြောင်းကိုသာတွေးပြီးတော့ပြုံးနေပါတယ်။တင်ရွက်လို့ရင်တောင်ရှိတတ်တဲ့အရွယ်မို့မျက်ဝန်းမှာပီတိတစ်မျိုးနဲ့ပြေးရှင်နေပါတော့တယ်။
Sami Webhi Yega Nila Bimo, Nyan Tiny Lekatanga, Sajaya Lona Jao, Yatuni Ribin, Tang Wimbi on Nivari. Sajapo Ting Baby Mo, Tang Dayaga, Dinina Song Yep Yede. Now Sony Tang Dayamo, Tang Du Tang Dada Toga, Attentive Pweepat No Sajari. The Toga Ro, Ting Ezinigo Lele Bio, Otto Ji Kainzari. Tuma Kinzari Luriga, Tuma Tango, Otto Sauli Pilari Ekamaro, Tumaga, Itin Murune, Judu Yede, Shibi Javari. Tuma Tama, Eing Alona Dow, Eighten Zaida, Piponi Wari. Tuma Jen Eighten Lona Dow, Combo Ma, Mau Epo Pianisa Mabe. Tuma Combo Yalare, Penuyan Saoli Dow, Tuma Ayu Biop, Pion Biop, Bilare Banshengo, Tilamis the Maro, Eighten Zidi, Tepyang of Yang Rinsen Dawari. Hm? Amenka. Papa. Tuma Babian Dio Mamadiva, Sagari So Ago Mare. Tuma Nidu, Akane Male, Sunya the Nisho Padori. Tumatana Mama Usueno, Alunga, say when desane, Tumane Aman Kao, Tinizame, Chemari. Nao, Odo Yikainala. Ta Odo Saula. Hm, no, lessam bea. Huh? Lessam? Hm. They be your two Zanona doubt, Tumat Zana Tawari. Paile, Pazale, Palais Ragobe, a tete onoga, Bebeji on Seagull, Saint Call Mizanivari. Dimaduilla, top. Jomiane, Shriang Dolina Tango, Amenka, Tangyare, D. Tainty, Duma Bama, the Boma Bona Diva. Sami Web here be announced only ma, Mupia, Goku Binzi Amang, a titame, a tema bari balezra, Nintijan la you bore. Elo Naguza, Pio Dabio, later Dore, Bama Namlin and Ned Duma Gobe, Pia the Nizaniga, Balezra go, Tata Mila Javiane, Dumaga, Bama Piamapina Mene, Dumago, 18 Zipia on Lodore, Amenka Oda, Dota Trami Barore. Hm, Pine Melamatu, Dutale, Korea Salandra Loud on Simon Zazamagong. Fancy, she unimibare. Pepe Boyongam of Yenge, a wild APMS or EUSNA, Savingo Arthur consign Nilari. Pepe Shimazo, Dumaga, the Sare Sani Yarada, Duma Satin Telavare. Mimigo Rot, Nines in the Lunani Yarda, Pepe Shimani, Sita Letta Eluyare. Ayaro Mesre Adrine, Duma Pioni Missamave. Lakada. Now, Banazia or Denzal, Duma Sabin Shango, Shotalai Day. Dagon Yangale, a Shango Mimbiot Nini Yagani, Lekha Dango, Milavare. Lekha Dane, Bazin Shemiroma, Brigo Nibiot, a Shensho Liga, Bazin Shenilai Day. Bale. Dumaga, Alumata Dane, Piolai Bari. Taobe, Dagon Yanga, Pion Sisi Loni Bari. Nia Bab Yongale. Bama Mahoba, oo, Neo Jizelo. Ame. Nia Dora Trama Lara. Naneo Kuni Tamaluha. Lavyami, Tiguni, Bama le Guni Laram Hope in it. Manao near me, Lupio Kanyamala. If you like me, ha. Ah, Aunt Palubiomle, ha. Piame and Wally Goda, I on Sibio Nini Pio. Yelta Yap, any yet to go yango, to Maga, Jan Pio, she's an avare. Nimpo Ale, the cool lumi to other way. Piova, she yabio. Ninanga, the Nizemeli. These are no. Thing is immature, Zelanga, Kakayam a doba, no, Shari. Nibao, ha, Niale. Aman Kawanga or Neo Kinjaba, eh? Nearly Sijibe. Manao, let's on Bizanlo, ah, baby, my baby me. Near the table gone away. Young City Nepio Bio, the Goyanga, to my yes, the veins and ego, a one young dog has our legal pietre bio, the Tore little barry. Hm, Palu Halamadi. To Maga, Possi Possi leave your life, eh? She's an olive, you need the Goyango, Niami in eh? To Masi Jema, a demon a lady to Lammy Barry. The Goyanga, she lie, the loud toy done it, but out my yimapiome, super booty lonely valley. The Goyanga, a lily she lied out, a tall dava. They made a wall in it, down with solely, double eat a lonely net, they go like Pelonari, the Goyango, to my nobian lazy me like barry. Nenedaga, a sana damadu yaroba, beyond Lepian Doman Bematiba, body go alma, swing up the loya be all, ain't help you when I day. Mana, hey, Mana. To my attention, Suzu down, Mimiga, Mibuganiani Tola be all. Dika Maliali, Betoma Indiana Lucian, take the Zipianare, Umshu. Mimi, Manao. The Mipawa, a dead and Nimagampiello, the Mipi Bene Menage and go light was our eh? Huh? Papa, but Pavetale, so in your love me? A general so in Yamashiba, the me eh? Dazo Mana, Yamalaro, Bono? Oh, Lama bought the me eh? The Mio Kello, the Mina Nids and Lodan, Tua Jangoma, Domini Venet, Dima Zeni Gerali, Malaroma, the Mia Sebuniala. Mabu Wau, Tu Malaro and Podang Gondi, Tu Di Malani, a solution, and I drink her the air. The Mia Tu, Pesia, Shilo Minia. Pesia?
အဲ့ဒီအခါကျမှသူမစကားပြောလောတော့တာကိုတတိပြုမိပြီးတော့အာမဟုတ်ဘူးမမေဘာမှမဟုတ်တော့ဘူးပြောစမ်းပြောစမ်းဒီကောင်မလေးအာမမေကလည်းဘာမှမဟုတ်ပါဘူးသွားတော့မယ်အေးဝဝအေးပြစ်လိုက်အောင်မယ်ဟဲ့ကောင်မလေးစာမေးပွဲနီးနေပြီနော်စကြအောင်နော်အာမမေကလည်းခဏလေးပဲအိမ်မှာပါခဏလေးခဏလေးမနှိုးနဲ့နော်ကြာလို့ရှိရင်အားရပြက်ပြီးတော့စာမေးပွဲမဖြစ်နိုင်မယ်နေတော့မယ်အေးပါအေးအေးအဲ့ဒါဆိုလဲအေးအေးအိမ်ရထားလို့ရှိရင်စာပြန်ကြည့်ရမယ်နော်ဟုတ်ကဲ့ပါအခုမှဖာမင်ရသွားတာကြောင့်သူမစိတ်ချမ်းသာပျော်ရွှင်စွာပြေးတက်လာခဲ့ပါတယ်ပြောဤနေတဲ့မွေရထူထူပေါ်မှာဘုံကနေလဲချလိုက်ပြီးတော့ညလုံးနဲ့အုံနောက်ကိုအနာပေးပြလိုက်တယ်မကြခင်မဲ့အိဆက်ချင်းရဲ့ခေါဆောင်ရနောက်ကိုလိုက်ပါသွားပါတော့တယ်သူမနောက်ဆုံးပါတာဖြည့်ပြီးတဲ့နေ့မှာပဲဖေဖေနဲ့ရှင်မနာပြန်ရောက်လာကြတယ်ဖေဖေကပင်ပန်းလုံးလာကြောင့်သူမကိုဆံမွေးပွဲဖြစ်နိုင်ရဲ့လားလို့မမေးနိုင်တော့ဘဲနဲ့ရေမိုးချိုးပြီးတော့အနာယူနေပါတယ်သူမကရှင်မနနာသွားကက်ပြီးတော့ရွှေနောင်နောင်နဲ့ကျော်လေးဘာလက်ဆောင်ပါလဲအမလီစကားကလည်းကြည့်လိုက်တာနားနဲ့တောင်မဆန်ပုံမှန်ဆက်ဆန်ဘာလက်ဆောင်ပါလဲလို့ဘာမှပါမလာဘူးဘာမှပါမလာရင်ဘာမှမပြီးတော့ဘူးဟမ်ဘာလဲနင့်စကားကြီးကတကုံရံပေါ့တော့ကက်စာကိုလေးပေးထားတာအဲ့ဒါနင့်ဟုတ်တဲ့ဘာဘာမှလည်းပေးဟွန်းအိမ်တွေလဲစေပါအောင်ဟဲ့ဖြည်းဖြည်းပေါ့ငါရကျင်တာတစ်ခုခုဝယ်ပေးမယ်ဆိုရင်ပေးမယ်အာအေးဟာဝယ်ပေးမယ်ပေးဒီလိုလလနဲ့ပဲရမလဲရော့ဗရမညော့နကားပဲပြောပါဘာရကျင်တာလဲမမစစတော့မတောင်းပါဘူးဟိုးကဖနဲ့ပဲရကျင်တာလက်ခတ်တန်ကလက်ညှိုးညူညာဘက်ကိုရှင်မနာကလှည့်ကြည့်လိုက်တော့မျက်လုံးဖြူသွားပါတယ်ဟဲ့အဲ့တော့ဈေးကြီးရဲ့ဟဲ့ငါတော်တစ်ခါမှစီရသေးတာမဟုတ်ဘူးဒီကွန်ရရဲ့လက်ဆောင်နဲ့ဒီဖနဲ့ဆုပ်နဲ့လဲရပေါ့နော်လက်ဆောင်ဘာဖနဲ့ဆုပ်လဲပြောပေါ်မှာစေတနာကိုမရှိဘူးပြောတာကြားရဲ့နော်နေမပြောရင်ကအဲ့ဒါကိုတကွန်ရန်စီကိုပြန်ပို့တော့မှာနေကလက်မခံပါဘူးလို့လီစေပြောပြီးတော့ပြောလိုက်အောင်ပါလေလက်ခတ်တယ်နော်နေဘလို့ဖြစ်နေရလဲအချို့မပြေဘူးယူငါ့ကိုပေးအဲ့ဒါဒီလိုပေါ့ဗောဂျင်းနဲ့ဆိုပြောပြီးတော့ခေါင်းအောက်ထဲကစာအုပ်လေးကိုလှမ်းနိုင်လိုက်တယ်အဝါနုရောင်စာအုပ်မဟုတ်ဘဲနဲ့ပန်းနုရောင်ဖြစ်နေပါတယ်ရှင်မနာကလမ်းယူမယ်ကြံတော့ဟာမဟုတ်ဘူးအဲ့လိုပြောပြီးတော့ခေါင်းအောက်ထဲကိုပြန်ထိုးထည့်လိုက်ပြီးတော့အဝါနုအောင်စာအုပ်လေးကိုပြန်လိုက်လိုက်တယ်။ရှော့။သူမကကန်ပေးလိုက်တော့ရှင်မနာကပြုံပြုံကြီးယူပြီးတော့မှမျက်နှာရှုံ့သွားပါတယ်။လက်ခတ်တန်နင်ဘလို့ဖြစ်နေရလဲ။ငါဘာဖြစ်နေလို့လဲ။တော့လေတော့ခက်စာအုပ်ပဲတော့ပါပါမှာပေါ့။တော့သူမစဉ်းစားလိုက်တယ်ပြီးတော့မှမပါဘူးဟာ तू ကဒီတိုင်းပဲပေးလိုက်တာ။တေးကြရဲ့လား။နင်အထားမားတာရောမဖြစ်နိုင်ဘူးလား။မမဘူးပေးကြရမပါဘူးဟာသူမကထွေးဆဆလေးနဲ့စဉ်းစားဟန်ပြုတ်ပြီးရောမှပြောတော့ဘန်းနုယောင်စာအုပ်လေးကသူမအထွေးထဲဝင်လာတယ်ဘန်းနုယောင်စာအုပ်လေးကိုအာမန်ခပေးခဲ့စဉ်ကအာမန်ခပြောသွားတဲ့စကားပါဟုတ်ပြီဘာဟုတ်တာလဲမြို့ပြင်ကကိုကိုပင်အောင်မှာတော့ရှိနိုင်တယ်ဟွန်းနင့်အထွေးကြီးရလဲဟုတ်တယ်ငါ့ကိုအာမန်ခစာအုပ်ပေးနေပြောသွားတာဒါဆိုဒီစာအုပ်ကအာမန်ခပေးရပေါ့ဟွန်းတကွရန်ပေးရဘာရီလဲဟာဒီနှစ်ယောက်နဲ့ပတ်ရှုံနေပြီအာအခုနကဘန်းလူရောင်စာအုပ်ကငါ့ကိုအာမန်ခါပေးသွားတာဩမင်းတို့ကဒီလိုလားငါဘာမှမသိဘူးမဟုတ်မှလည်းရောသူတို့နှစ်ယောက်ကငါတို့နှစ်ယောက်ကိုဟိဟိအယူမရှင်မနနင်တယောက်ပဲယူဘာလဲနင်ကအာမန်ခါကိုမကြိုက်လို့လားဟွန်းမသိဘူးစာအုပ်ထဲမှာဘာရေးထားရဲဆိုတာနင်မသိကြင်ဘူးလားသိကြတယ်ဒါဆိုညနေကြလို့ရှိရင်မြုပ်ပြင်သွားမယ်ဟဲ့မကောင်းတင်နဲ့ဘာဖြစ်လို့မကောင်းအောင်မလဲညနေတိုင်းကစပိန်စီထွက်နေကြအောင်နေကဆာမီပွဲပြီးလို့အဖို့လိုက်တာပေါ့မဟုတ်ဘူးလားအဲ့လိုလေရိုးရိုးလေးတွေးကြည့်လိုက်စမ်းပါအားလုံးကโอเคပဲအဲ့ဒီအခါမှာတော့သူမတို့နဲ့ရောက်ကြည်ကြည်နက်နက်ကြီးကိုပြုံးလိုက်မိပါတယ်ဒါပေမဲ့လက်ခတ်တန်ရဲ့ရင်ထဲမှာမဝင့်မရင်နဲ့ဘာဝမှမသိမရေမရာခံစားမှုမျိုးဆွေးမြေ့စွာခံစားလိုက်ရပါတယ်အဲ့ဒီခံစားချက်ကဘာလဲဆိုတာသူမမသိပါတိအောင်လေဂျိုးပန်စဉ်းစားနေမှာမဟုတ်ပါညနေပိုင်းမှာတော့သူမနဲ့ရှင်မနစပိန်တယောက်တစည်းစီဆွဲပြီးတော့မြို့ပြင်ကိုအာသွန်ခွန်ဆိုင်နင်းလိုက်ကြတယ်။သူမကတာလိုက်ရှင်မနကတာလိုက်နဲ့ပြန်ဆိုင်နေကြပါတယ်။မကြလိုက်ပါကိုကိုရေးလေးကိုရောက်လာခဲ့ကြတယ်။ရှင်မနကအများသူငါရှိကိုအင်ဂျီရသူပြီးပြီးစပိန်ဘဝနဲ့ကြကြော်လေးဆင်းပြီးတော့မရောမလဲနဲ့ကိုကိုပင်ကြီးအောက်ကိုသွားလိုက်တယ်။လက်ခတ်တန်ကတော့ပွင့်လင်းရိုးသားသူပြီးပြီးမျက်စိကိုကြီးကန်းတောင်းပေါက်ကစားလိုက်ပါတယ်။ဗစက်ကလည်းပွားစီပွားစီနေပါနေဝင်ကပဲနီးနေပြီဘယ်မှာလဲတော့အယူတွေငါတို့ကဒါတသက်အယူလို့တာနင့်ကြောင့်မဟုတ်ရင်ငါကတော့မလာပါဘူးဟွအာမန်ခါရယ်နာမည်ကတော့အပြန်စားဟွပုံစံပျော်တီးပျော်ဖက်ရှိသေးရဲ့ဒဂွန်ရန်နဲ့မြေကြီးကောင်အမများအယူတွေကောင်စုပ်တွေလူအများသူတို့အယူလို့တာရမယ်ထင်နေရပေါ့ဝက်သူမကမြေတုံတောက်တီးနေတော့မှာပဲ
Tipping Bowani at the Antainia Edu, Tia Tamu Jolaraja, Tumaga, Tausay Shidu Bibi, Shimana now, Pigabio, Shimana Colonial Petalai Bari. Mana, Lopa, oh, Maru, the Yetobi, Pia Pia, Geva. Tumaga, Tazalane, a Tatalet Yomi Pia Pioni Romabe, Tipping Boga, the Kuku Piotanari at Tanzau. Amali, Geva Manae, Geva, oh. Tuma, Mu than Pazine, Canagori, the Sassaton, you be your Tony Zamabe. လူနှစ်ယောက်ရဲ့ကြည်တန်းကြောင့်သူမရဲ့ចောင်းစိတ်ទីសវីសវ៉ាဖြစ်လာရပါတယ်အဲ့ဒါပဲသူများအတင်းပြောတတ်တဲ့သူတွေကအចောင်းပူကြီးကြတယ်ဆိုတာသူမကိုလောင်တလို့ပြောလာတဲ့အတန်တစ်ခုကြောင့်သူမစက္ကနဲလှည့်ကြည့်လိုက်ပါတယ်အမှန်မှာရုပ်ဆိုးတဲ့တရေတွေမဟုတ်ကြပါဘူးအင်မတန်တန်တန်ပြန်ပြန်စမတ်ကြတဲ့កောင်ចောចောလေးနှစ်ယောက်ဖြစ်ပါတယ်လက်ခက်တန်ကအရင်နှစ်ယောက်ကြောင့်ចောင်းနေတဲ့
မဟုတ်ပဲဟမ်တကုံရဲ့စကားကြောင့်သူမကအယူဖြစ်သွားရပါတယ်မအီမလဲဖြစ်သွားတဲ့သူမမျက်နှာရည်မျက်နှာကဲကြောင့်ကြံ၃ယောက်ကပြုံးစီစီဖြစ်ကုန်ကြတယ်သူမကသာဘာမှမပြောတာတော့တာကြောင့်အနည်းဆုံးလူဖြစ်တဲ့အာမန်ခါကိုသာမျက်စောင်းထိုးပြမိပါတယ်ရှင်မနဒီနေ့အရန်လာတယ်အလုံးတိတ်ဆိတ်နေကြစင်မှာရိုးရှင်းစွာထွက်လာတဲ့တကုံရံရဲ့အတန်ရှာရှာကြောင့်သူ့မမကြက်သီးမွေးညင်းထထွားရတယ်။ရှင်မနာကိုကြည့်လိုက်တော့လေတကုံရံကိုရီဝေစွာစိုက်ကြည့်နေသေးတယ်။ဖြစ်ပြက်နေကြတဲ့မျက်ဝန်းအကြည့်တွေကြောင့်သူ့မကဘယ်မှာပြေးပေါ်ရမှမသိဖြစ်သွားတယ်။သူ့မကရောက်တဲ့ရရဖြစ်မိနေစဉ်သူ့မမျက်နှာနာမှာကျလာတဲ့ရွှေရောင်တော့နှချောင်းကြောင့်သူ့မမျက်လုံးတွေပြဝေပြီးတော့ယနေ့တုံလာပါတယ်။ရှော့ရှူလေနင်စိတ်ဝင်စားရမလား။ရှိုင်းလေးကြားကျင်နေတဲ့ခြေအဆုံကိုမတည့်ရက်ပြီးတော့ပြန်ရင်းလူစစဲမျက်နှာကိုအတက်နိုင်ဆုံးထိန်းထားလိုက်ပြီးတော့ဘာမှမဖြစ်သလိုဟန်ဆောင်လိုက်တယ်။သူမကပွင့်လင်းသူဖြစ်တာကြောင့်ဟန်ဆောင်ထားခြင်းကတိတာစွာမူလရုပ်တွင်ပေါ်နေပါတယ်။စိတ်မဝင်စားဘူး။ငါကဘာဖြစ်လို့စိတ်ဝင်စားရမှာလဲ။ထိမရတဲ့အတန်ကတုံရင်စွာထွက်လာတယ်။ဒါ့အပြင်အာမန်ခါကကောင်းကောင်းရှိမိတဲ့ပုံစံနဲ့ရှိနေပါတယ်။ဘာကြီးရလဲ။ဘာမှမဟုတ်ပါဘူး။နင့်ကိုသဘောကျလို့ပါ။အမေငါ့အမေကတုံးရုပ်မှတ်နေလားကတုံးရုပ်မဟုတ်ဘူးဝက်ကလေးလိုမှတ်တာဘာဖြစ်လဲငါ့ဘတံငါဝတာငါကကောင်းကောင်းစားလို့ဝတာနင်တို့ကမကောင်းတာစားလို့ပိတ်တာဒါလေးတောင်မသိဘူးလားမော်ရယ်ခင်မှာနင်ဟာဝက်ကိကလေးဖြစ်နေတော့ဓမျိုးလေးဖြစ်နေရပေါ့ဘာဖြစ်လဲမေမေကပြောတယ်နောက်ဆိုကိုရီစစ်သွားရင်လှသွားမှာတဲ့ဟဲမဟုတ်ပါဘူးငါဘာတွေပြောနေရလဲဘာမှမဟုတ်တော့ဘူးဘာမှမဟုတ်တော့ဘူးလို့မှတ်လိုက်တော့နင်ဘာမှမကြောက်ဘူးနော်ဒါပဲဗျာပဲပေးပေးတော့သွားမယ်မနသူမကပြောချင်ရကိုသာတဆက်သေးပြောချလိုက်တော့ရှင်မနာကကိုရုတ်ကံရဖြစ်သွားတယ်။ဟာနင်ရောလဲ။ငါတော့ပြန်ပြီးနေခဲ့လေ။အနိုင်နဲ့ပိုင်းပြီးတော့အာမန်ခိုင်ရဲ့လက်ထရတော့ကိုစက္ကနဲဆွဲယူပြီးတော့စပိန်ကိုဒရက်ဆက်တွန်းလင်းလိုက်ပါတယ်။စပိန်ကိုဒရက်တွန်းတွန်းလင်းသွားတဲ့လက်ခတ်တန်ကိုသူတို့နှစ်ယောက်ပြုံးစည်းစည်းနဲ့ကြည့်နေလိုက်ကြပါတယ်။ငါလည်းပြန်တော့မယ်။တော်လီတော့ယူသွားအောင်လေ။အဲ့လိုပြောပြီးတော့တကုံရံကရှင်မနာထံကိုတော်လေးနဲ့ချောင်းလှမ်းပေးလိုက်ပါတယ်။ရှင်မနာကမျက်နှာလေးဝဲဝဲနဲ့လှမ်းယူလိုက်ပြီးတော့"သွားမယ်နော်။လာပေးတဲ့အတွက်ကျေးဇူးပဲ။ဟွန်းဘာမှလည်းမဆိုင်မဲနဲ့။ကျွန်တော်အရွယ်ရောက်လာလို့ရှင်ရှင်မနာကိုပဲလက်ထပ်မယ်။ဟမ်"ရုတ်တရက်ပြောလာတဲ့စကားကြောင့်သူမကကြောင်ငေးရှင်တုံနေရစင်ပါပဲ။ရှင်မနာတိတ်လာတာကိုရှင်မနာတိတ်လာတယ်။သူမတိတ်ကိုချိန်နဲ့သွားမိပါတယ်။မင်းကလေးတိုင်းကကိုယ်ကိုလှရဲလို့ချီးမွမ်းရင်ကျေနပ်မိကြမြင်ဖို့အခုလဲရှင်မနာကကျေနပ်ပီတိဖြစ်နေရပါတယ်အထူးသဖြင့်တကုံရံလိုကောင်းချောချောလေးကချီးမွမ်းတာကိုသူမရှက်ဝဲဝဲလေးနဲ့စပိန်ကိုနေမဲ့ကြတော့ကျွန်တော်တခါရင်ရှင်မနာအောင်နှုတ်ဆက်ချင်တယ်တကုံရံကအေးဆေးစွာပြောလိုက်ပေးမိသူမနာထဲမှာအဆင်မပြေနိုင်စွာဝင်သွားပြီးတော့စပိန်ကိုတွန်းနေတဲ့အချိန်ကတန့်သွားပါတယ်ကျွန်တော်မနှက်ပြန်ရန်ကုန်ပြန်ရတော့မယ်ဒီတခုံအပြောမှာသူမရင်ထဲမှာနှင်သွားပါတယ်ဝင်တော့ဝင်ဖို့အကြီးကြီးကသူမနှလုံးသားစီကိုထိမှန်လာသလိုနာနာချင်းချင်းခံစားလိုက်ရတယ်။ဒါဆိုရင်ဘာဖြစ်လို့သူမကိုမျှော်လင့်ချက်စကားတွေလာပြောနေသေးလဲလို့အော်မိလိုက်ခြင်းပေမဲ့သူမကမိမသားမို့အင်ဒရီတိတ်ခါကိုထိန်လိုက်ရပါတယ်။သူမနောက်ပြန်လဲကြည့်လိုက်တော့သူမကိုဆွေးမြေ့စွာစိုက်ကြည့်နေတဲ့တကုံရံကိုတွေ့နိုင်ရတယ်။အာမန်ခါကတော့သူမကိုရောတကုံရံကိုပါကြောက်ခိုင်းထားပါတယ်။တကုံရံကသူမကိုပြုံးပြပြီးတော့စီးပွားရေးမေးကြမလား။ကျွန်တော်အเจ้าမှာလာတွေ့မယ်နော်။ရှာလား။အဲ့ဒီအခါကျမှသူမလေဟာနယ်ထဲကိုရောက်သွားသလိုပျော်ရွှင်သွားရတယ်။ဒါဆိုရင်တကုံရံနဲ့သူမကဆက်ရံဆိုတာရှိသေးတာပေါ့။သူမပျော်ရွှင်စွာပဲရွှေရောင်သွန်းနှောင်းကိုကင်မြောက်ပြီးတော့ပြန်ခဲ့လိုက်တယ်။အိမ်ရောက်တော့ကတင်ပေါ်မှာအိတ်နေတဲ့လက်ခတ်တန်ကိုတွေ့လိုက်ရတယ်။သူမကလက်ခတ်တန်ရဲ့ကတင်ပေါ်မှာထိုင်လိုက်ရင်းနဲ့"နေမအိတ်ပျော်သေးဘူးဆိုတာငါသိရဲ့နော်။သိလေတိတ်တိတ်နေဟာဒီမှာအိတ်ချင်စိတ်ကထိမရတော့ဘူး။ဒါဆိုနင်းလိမ့်နေဟာ
နင်အာမန်ခါရဲ့ပန်းနူရောင်ဆောင်လေးကိုဖွင့်ပြီးတော့ပြီလေနင်စိတ်ကူးရင်နေရမလားဟွန်းငါအဘအောင်စိတ်ကူးရမှာလဲသူနင့်ကိုကြိုက်နေရမလားအာជីជីအယူအာမန်ခါငါ့ကိုတသက်အယူလုပ်တာဆောင်ထဲမှာဘာရေးထားလို့လဲဘာမှမဟုတ်ဘူးငါအဲ့တော့မယ်အဲ့လိုပြောပြီးတော့ခေါင်းအုံးပေါ်ကိုညနာအပ်ထားလိုက်တယ်ရှင်မနာကတော့စိတ်ကူးရင်ခုန်ခြင်းနဲ့အပြည့်နဲ့တောက်ခက်ဆောင်လေးကိုတော်လေးနဲ့ဖွင့်လိုက်ပါတယ်သူမသာတိတ်ပြီးတော့ရှင်ခုံခဲ့ရပြီမြေစာအုပ်ထဲရအကြောင်းအရာတွေကသူမတွေးထင်ထားသလောက်ရှင်ခုံစရာမကောင်းပါစာအုပ်ရဲ့ပထမစာမျက်နှာမှာကအရေးကောင်းတဲ့သစ်ပင်ပုံကိုပကြီးဆွဲထားပြီးတော့နောက်တမျက်နှာမှာတော့အသေးပုံလေးတစ်ခုဖြစ်တယ်ဒါပါလေဘာအထိပယ်လဲသူမသဘောမပေါက်ပါသူမထင်ထားသလိုရေးစားစာဟုတ်မနေတာကြောင့်များစွာစိတ်ပြတ်သွားရတယ်ဘာမှမသိပါလက်ခက်တံပြောသလိုပဲအယူပဲပါဒါကြောင့်မို့ဂျူနီယာကောင်လေးတွေကိုစိတ်မဝင်စားသင့်ဘူးလို့တငယ်ချင်းတွေကပြောတာပေါ့အခုတော့သူမကသူတို့တွေကြားထဲမှာအယူကြီးဖြစ်နေရတယ်။သူမစိတ်တူတူနဲ့အရာအားလုံးတွေကိုမေ့ထားဖို့သာဆုံးဖြတ်လိုက်ပါတယ်။လက်ခက်တန်လို့နေတာပဲကောင်းတယ်။လက်ခက်တန်ကတော့တရေလေးတွေကြားပြီးတော့အိပ်ပျော်နေပြီဖြစ်ပါတယ်။ဒီနောက်ပိုင်းရှင်မနာကလည်းတက္ကသိုလ်ကျောင်းသူကြီးလုံနေတယ်လို့ဒဂုံရန်ကလည်းဒီမျိုးလေးကပျောက်သွားပါတယ်။သူမကလည်းမမေ့ကိုအိမ်မူကိစ္စတွေကိုဖေဖေကိုပွဲရုံကိစ္စတွေကိုနဲ့အရာအားလုံးကိုမေ့ကျင်ကျင်ပင်ဖြစ်နေပါတယ်။တနေ့မှမိမိနောက်ကိုဈေးလိုက်သွားရင်လည်းအာမန်ခါနဲ့မတော်တဆဆုံလိုက်မိတယ်။သူမအာမန်ခါကိုစိတ်ဆိုးနေမိတာကြောင့်မခေါ်ပါ။မမြင်ချင်းဟန်ဆောင်ပြုတ်သွားလိုက်တယ်။အာမန်ခါကပြုံးလို့လို့မျက်နှာကြီးတိတ်သွားရပါတယ်။ဒါဟုတ်ကယူမဆိုင်ပါ။သူမကိုအယူလုပ်သွားတဲ့အာမန်ခါကိုသာစိတ်ဆိုးမိပါတယ်။သူမမျက်နှာကြီးကတည်တင်းနေရလားမသိပါ။အာမန်ခါထက်ခေါ်ဖို့ကြိုးစားမလာတော့ပါ။အိမ်ပြန်ရောက်တော့မိမိကိုချက်ပြုတ်ကုနေစမှာဖုန်းဝင်လာတာကြောင့်မိမိကသွားကင်လိုက်ပါတယ်။တမီးရေတမီးဖုန်းတမီးတငယ်ချင်းဆိုလာပဲဟုတ်ကဲ့မမေလာပြီအင်ရှိကန်ဘက်ကိုပြေးထွက်ခဲ့ပြီးတော့ဖုန်းကိုကောက်ကန်လိုက်တယ်ဟယ်လိုတစ်ဖက်ကထူးထန်ထွက်မလာပါဟယ်လိုဟယ်လိုဘာတူလဲပြောပါလက်ခက်တန်ပြောနေပါတယ်လက်ခက်ထွက်ပေါ်လာတဲ့အတန်ခက်အဲ့ကြောင့်အတန်ရှင်ကိုသူမမျက်မှောင်တွတ်ပြီးတော့စဉ်းစားလိုက်ပါတယ်ဘာတူလဲငါပါအာမန်ခါပါဩဘာကိစ္စလဲနင်ဘာဖြစ်လို့ငါ့ကိုမခေါ်တာလဲမခေါ်ကြလို့မခေါ်တာလေစိတ်ဆိုးလို့မခေါ်တာဟေးရှင်းပြီလားဟင်းငါနေ့ကိုစိတ်ဆိုးအောင်တခါမှလည်းမလုပ်မိပါလားဘာမလုပ်ရမှာလဲစာအုပ်ကိုပေးပြီးတော့တော့လေတကူးတကနာယူခိုင်းလို့ခိုင်းပြီးတော့စာအုပ်ထဲမှာလည်းဘာမှမပါဘူးတစ်ပင်ကြီးအောက်မှာဝက်ကလေးကိုကြိုးကြည့်ထားတဲ့ပုံကငါဘာလုပ်ရမှာလဲအေးလေအဲ့ဒါနေအတွက်လက်ဆောင်လေးဟာစာအုပ်ထဲမှာဘာပါမဲလို့နေရထင်နေလို့လေအာမန်ခါရဲ့ဖြည့်ရှင်ချက်ကြောင့်သူမကနဝေတိမ်တောင်ဖြစ်သွားရတယ်အာမန်ခါပြောတော့လေဟုတ်နေတာပဲအေးအေးဘာမှမဟုတ်ဘူးငါအနေကိုနောက်တာပါဟာငါအနေကိုခင်လို့စလိုက်တာဟွန်းနင်းပုံစံကြီးကလည်းငါတောင်မအီမလဲဖြစ်သွားတာပဲနေစမအောင်နင်းကဘာဖြစ်လို့အတန်းသားအားလုံးမှာငါ့အောင်မှာခင်နေရတာလဲအာနင်းကလည်းခင်ပါတယ်ဆိုမှခင်လို့ပေါ့ဒီလောက်ပေါ်အောင်စင်းနေထွက်မယ်တဲ့အဲ့ဒါပြောမလို့လေငါတော့ခေါင်းခက်ကျင်းကျင်းပဲဟွန်းနင်းမဖြစ်နိုင်ဘူးလားငါစာညက်နေလေနင်းရောဒီဘယ်နှလုံးမှတ်ထားလဲမမှန်းတတ်ပါဘူးနင်ဒီပါရင်ငါ့ကိုမဟုတ်လဲကျွေးရမယ်နော်။ကျွေးမယ်။တမီးရေအဲ့ဒီအချိန်မှာမမေကမိဖို့ကန်နေရနေအော်ခေါ်တာကြောင့်ဟောငါ့ကိုမမေခေါ်နေပြီဖုန်းချလိုက်ပြီနော်။အဲ့လိုပြောပြီးတော့ဖုန်းကိုတက်ဆက်ထဲချလိုက်တယ်။ဒီနေ့တော့သူမကခါတိုင်းနေတဲ့အစာပေါင်းများစွာကြည်လင်လန်းဆန်းနေပါတယ်။သူများတကအတွက်တော့အောင်စင်းဖြစ်ပေမဲ့သူမအတွက်တော့ကြာစင်းဖြစ်ခဲ့ရပါတယ်။သူများတကရီအောင်တော့သူမလည်းအောင်ကျင်မိပါတယ်။ဒါပေမဲ့ပင်ကိုညံထိုင်းလို့တဲ့သူမကအောင်မြင်ဖို့ခက်ခဲပါတယ်။သူများတကရိုးအောင်မြင်ပျော်ရွှင်တာမြင်ရတော့သူမဝမ်းနဲ့ကြည်ကွယ်ရပါတယ်။အာမန်ခါနဲ့တကွန်ညံကတော့အမြင်ကက်စရာကောင်းလာအောင်ကိုဘာသာစုံကုန်တို့နဲ့ထူးထူးချင်းချင်းအောင်မြင်ကြတယ်။အာမန်ခါကသူမကိုမောလက်ကျွေးမယ်လို့ပြောထားတော့လေ။အခုချိန်မှာသူမအာမန်ခါကိုမမြင်စမ်းပါ။ဖေဖေကသူမကိုစုမယ်အပြစ်ချိန်ပြောစုမယ်။သူမခံနိုင်ပါတယ်။သူမကြောင့်မိမိကဝမ်းနည်းကြည်ခွဲစွာခံစားနေရမှာကိုတော့သူမမကြည်ရနိုင်ပါ။ဒါကြောင့်သူမအိမ်ကိုမပြန်သေးဘဲနဲ့မြို့ပြင်ကကိုကိုရဲ့ကြီးစီကိုဦးတည်ပြီးတော့နင်းလိုက်တယ်။ကိုကိုရဲ့ကြီးအောက်မှာရောက်တော့မျက်ရည်တွေကဘယ်ဟာမှမသိထွက်ကြလာပြီးတော့ခြုံပွဲချကြွကြွပါအောင်ကိုရှိုက်မိပါတယ်။ကြံရှုံးသူတစ်ယောက်ရဲ့ဖြောင်းချက်ကမျက်ရည်တွေပဲမို့သူမရဲ့မျက်ရည်တွေကဒရောတော်ပါချလာပါတယ်။သူမအချိန်ဘလောက်ကြာကြာငိုကြွေးနေမိလဲမသိပါ။သူမပခုံးပေါ်ကိုလက်နွေနွေလေးကျလာတော့မှသတိရသွားတယ်။သူမအဲ့လက်ပိုင်ရှင်ကိုငှက်လင်တကြီးမော်ကြည့်လိုက်တယ်။မှန်ပါတယ်အာမန်ခါရဲ့ပါ။အာမန်ခါကသူမကိုစင်နာစွာစိုက်ကြည့်နေတယ်။ငါနင့်ကိုရှာတာနေရာနှံ့နေပြီ။ဩ။နင်ဝမ်းနဲ့နေရာလား။ဝမ်းမနေပါနဲ့ဟာ။ကြာရှုံးမှုတိုင်းမှာလဲအောင်မြင်ခြင်းကိုမြင်ရတတ်တယ်လို့အောင်မြင်မှုတိုင်းကလဲကြာရှုံးမှုချက်ခံမှာပေါ့ရှောက်လန်းနေရတာပါ။
အဓိကဘဝကိုအင်အားတစ်မျိုးနဲ့ကြော်ဖြတ်ဖို့ပဲလိုတာပါ။ငါဒီစေရန်ကိုအောင်မြင်နိုင်တော့မယ်မထင်ဘူး။ငါကအရန်ညံထိုင်းနေ။ဒါကနင့်စိတ်ပါ။တကယ်လို့ငါကပညာမတတ်ရော။နင်ကငါ့ကိုခင်မာလိုက်ရင်ငါခင်တာနင့်ရဲ့ပညာမှမဟုတ်ပဲ။နင့်ကိုခင်တာလေဟာ။နင်ကနေနေပညာတတ်တတ်မတတ်တတ်နင်ဘာကြီးပဲဖြစ်နေဖြစ်နေငါကနင့်ကိုခင်မာပါ။နင်ကငါဘဝရဲ့အမြဲတမ်းဝက်ကလေးပါ။ဟွန်းဘာဝက်ကလေးလဲ။နင်ကများနဲ့မတူဘူးလေ။ဘဝကိကိလေးနဲ့ချစ်စရာကောင်းတယ်။ဟမ်းမဆောင်တတ်ဘူး၊ပဲမများတတ်ဘူး၊ပွင့်လင်းရိုးရှင်းတယ်။ဒါကြောင့်ငါနဲ့တကုံကနင့်ကိုဝက်ကလေးလိုနာမည်ပြောင်းပေးထားတာ။ငါတို့နှစ်ယောက်လုံးနင့်ကိုခင်တယ်။ဆရာစတင်ချိန်မှာမုတ်ခိုးစားတယ်၊စာရေးသလိုနဲ့ပေါ်ပင်လေးကိုထောင်ပြီးတော့ခုံပေါ်မှာအိမ်ငိုက်တယ်။ကိုရီးယားဇာတ်လမ်းတွေအကြောင်းပြောရမယ်ဆိုရင်ပတ်ဝန်းကျင်ကိုမေ့လျော့နေတဲ့နေကသိကိုရိုးရှင်းတာ။ပုံတော့ရေ။နင်အဲ့အရာတွေသိနေတယ်။ဟာရှက်လိုက်တာ။ဘာမှရှက်မနေနဲ့။တစ်နှစ်ပတ်လုံးနင့်ပုံစံကိုငါတို့အလွတ်ရနေရ။ငါတို့တကောင်တောင်ပြောသေးရဲ့နေကဝက်ပုတ်ကလေးတဲ့လူကဝဝကိကိလေးနေပြီမဲ့စပင်နေကတိတ်လာတာပဲတဲ့သူကအေးသူမရင်ထဲမှာချီနိုးသွားပါတယ်အမေစုစုပုတ်ပုတ်နေတတ်တဲ့တကောင်ရန်ကသူမစပင်နေကိုတိတ်လာတယ်ဆိုပဲအဲ့ဒီတကောင်ရန်အလားတော်တော်မတ်ပုံရရနော်အေးအဲ့ဒါတော့ဟုတ်တယ်နင်ရောငါလားငါဝက်ကလေးကိုခင်တယ်နင်ကိုလည်းငါခင်ပါတယ်ဒီကုတ်ကိုပင်ကြီးရဲ့နာမည်ကဘဝအပိုင်းစာတဲ့ဟွန်းဟုတ်လားဘာကြီးလဲနမဲကဘာကြီးလဲအဲ့ဒါငါနဲ့တကုံပေးထားလေတစ်ပင်ကြီးအောင်မှာဝက်ကလေးကိုဘာကြောင့်ကြိုးချီထားလဲသိလားဟွန်းငါတို့ရဲ့ဘဝအပိုင်းစာထဲမှာနင့်ကိုရှစ်တွယ်စီချင်လို့လေအခုမှအတိတ်ပဲကိုသူမသဘောပေါက်သွားတယ်တစ်ပင်ကြီးအောင်ကဝက်ကလေးပုံကဒီလောက်ထိလေးနဲ့တဲ့အတိတ်ပဲရှိမှန်းသူမကြုံမတွေ့ထားမိပါကျေးဇူးပဲငါ့ကိုဒီလောက်အေးအေးရယူပြီးတော့ဆက်ဆံပေးလို့လေငါတစ်ခါတလေမှာဒီတစ်ပင်ကြီးအောင်ကိုလာထိုင်ပြီးတော့စကားပြောနေတတ်တယ်ငါတခုခုသတိတရရှိတဲ့အခါပေါ့တကွန်ရံနဲ့ရောနင်းနဲ့အဆက်အသွယ်ရှိကြလားသူမကြခဏဖုန်းဆက်ပါတယ်မနာတော့ငါ့ကိုဖုန်းမဆက်တာကြပြီနင်တို့ကဆယ်ရက်အောင်ပြီးသားတယ်ဆိုတော့မနာနဲ့ရန်ကုန်မှာတွေ့ကြအောင်ပါပေါ့အချောင်းတိုက်ဆိုင်ရင်တော့ဒါနဲ့နင်တို့နှစ်ယောက်လုံးစီချောင်းတက်မှာမဟုတ်ဘူးလားစီပဲတက်ဖို့များပါတယ်နင်တို့ဆရာဝန်ကြီးတွေဖြစ်လို့ရှင်ငါ့ကိုဆေးထိုးပေးအောင်နော်နင်ကဝက်ကလေးဆိုတော့ဒီလောက်အကြီးနဲ့ထိုးပေးမယ်အဲ့လိုပြောပြီးတော့အဝိုင်းကြီးကြီးဝိုင်းပြတာကြောင့်သူမကခိုးခိုးခိရီပြီးတော့အာမန်ခါရဲ့ကြောကုန်းကိုတပုံပုံထူချလိုက်ပါတယ်။အာမန်ခါကလည်းဟိုရှောင်းလိုက်တီရှောင်းလိုက်နဲ့သူမကိုစကားပြောနေပါတယ်။အာမန်ခါကလည်းဟိုရှောင်းလိုက်တီရှောင်းလိုက်နဲ့သူမကိုစပြီးတော့ပြေးနေပါတယ်။သူမကလည်းအာမန်ခါရဲ့ပုံစံလေးကိုအသေးရပြီးတော့လိုက်ထူပြန်နေ။ဒီအချိန်မှာတော့ကြာရှုံးမှုလည်းမခံစားရသလိုအောင်မြင်ခြင်းကိုလည်းမခုံမမိတော့ပါ။ပင်ကိုညံထိုင်းလို့နဲ့သူမကဒီတနေ့လည်းစာမီပွဲကြပြန်နေ။သူမကအကြရှုံးမှုကိုဒုတိယအကြိမ်ခံစားလိုက်ရချိန်မှာပဲအာမန်ခါကစေချောင်းပထမနဲ့ပြီးပြီးတော့ပြန်ခဲ့ပါတယ်။အောင်မြင်မှုများစွာရှိနေတဲ့အာမန်ခါကိုသူမမတွေ့ချင်တာကြောင့်ရှောင်နေမိပါတယ်။အာမန်ခါဖုန်းဆက်တော့လည်းသူမမကိုင်ပါ။အာမန်ခါနဲ့စကားပြောရရင်အလိုလိုတိမ်ငယ်လာပြီးတော့အားငယ်တယ်လို့ခံစားမိပါတယ်။သူမကိုပညာတတ်ကြီးဖြစ်စေချင်လို့နဲ့မမေကတဦးတည်းသောသမီးလေးမို့မဆူရက်မပြောရက်ပဲရှင်နှင်းမှချိန်မိတ်ခံစားရင်းနဲ့နှလုံးတုံမောပန်းခြင်းဝေဒနာတရက်ကိုခံစားလာရပါတယ်။မမေအမောဖောက်တိုင်းဖေဖေကဒါသူမကြောင့်လို့ပုံကြီးချက်ပြောပြီးတော့စူပူမမဲတတ်ပါတယ်။ဘွေးယုံကပြန်လာတိုင်းလဲသူမကိုအပြစ်တစ်ခုမဟုတ်တစ်ခုရှာပြီးတော့စူဖို့ပဲချောင်းမြောင်းနေတတ်ပါတယ်။နဂုကလေးကဖေဖေကိုကြောက်ရတဲ့သူမကအမဲစုနေတဲ့ဖေဖေကြောင့်တခါတရံမှာဖေဖေနဲ့မျက်နှာချင်းမဆိုင်မိအောင်ရှောင်လာတတ်ပါတယ်။ဖေဖေကသူမကိုငငယ်ကလေးကတည်ရွယ်ထိတခါမှကျင်ကျင်နနာမဆက်ဆံခဲ့ဘူးပါ။ဖေဖေကသူမကိုမချစ်တာလား။သူမမဝေခွဲတတ်ပါသူမနဲ့မနရှင်လိုက်မယ်ဆိုရင်တော့ဖေဖေကမနကိုတိတိတသားကြီးကိုအလိုလိုက်လွန်ပါတယ်။အဲ့ဒီအချိန်မျိုးမှာမမေကသူမဘက်ကကြောက်ဆိုင်ကြောက်သားတစ်ခုလိုခိုင်မာစွာယက်တီပေးတတ်ပါတယ်။မမေယောဂခံစားနေရချိန်မှာသူမမှာအာကိုရမဲ့သွားသလိုခံစားရပါတယ်။အဲ့ဒီအချိန်ဒီမှာဖေဖေရဲ့ဥပိ္ပခာပြုမှုကတိတ်ကိုထင်ရှားလာပါတယ်။သူမကိုလည်းပညာမတတ်တဲ့သူကအိုးကွဲတစ်လုံးနဲ့တူတယ်။အဲ့ဒီလိုကြမ်းတမ်းစွာပြောဆိုလာပါတယ်။သူမဖေဖေကိုတိတ်ကြောက်ရပါတယ်။တူတဲ့သောသမီးတွေထဲမှာဖခင်ရှိရတာနဲ့ဖခင်မြတ်တာကိုမရတာလောကမှာသူမတစ်ယောက်တည်းရှိမယ်ထင်ပါတယ်။တူတဲ့သောသမီးတွေထဲမှာဖခင်ရှိရတာနဲ့ဖခင်မြတ်တာကိုမရတာလောကမှာသူမတစ်ယောက်တည်းရှိမယ်ထင်ပါတယ်။ဒါပေမဲ့သူမဖေဖေကိုအပြစ်မမြင်ပါဒါသူမရဲ့အပြစ်လေသူမကညံထိုင်းလွန်တာကိုဖေဖေတို့ဖြစ်စေခြင်းနဲ့ပညာတတ်မဖြစ်ရဘူးလေဖေဖေတို့မျိုးရိုးကပညာတတ်ကြီးပဲရှိတယ်ဖေဖေသူမကိုနှိတ်ကုတ်ပြီမပေါ့မနောက်ဆိုလေဆယ်တန်းကိုနှစ်ချင်းပေါက်ဂုံတူနဲ့အောင်ခဲ့တယ်
သူမကညံလုံးနေတာပါသူမမသာဆယ်တန်းမှာတပုံပုံကျနေတယ်သူမကမအောင်နိုင်တော့တဲ့ဆယ်တန်းကိုလည်းထပ်မဖြေချင်တော့ပါအိမ်မှာသာအိမ်မှုကိစ္စလုပ်ရင်းနဲ့မိမိကိုဝိုင်းကူဖို့ဆုံးဖြတ်လိုက်တယ်သူမကကန့်ဆိုးမှလေးပါဒီလိုဆုံးဖြတ်ချက်ချလိုက်တဲ့အချိန်မှာပဲမိမိကအမောဖောက်ပြီးတော့ရုတ်တရက်ကွယ်လွန်သွားခဲ့တယ်မိမိရဲ့တည်ဆုံခြင်းနဲ့အတူသူမရဲ့နှလုံးသားတစ်ချမ်းသိသွားခဲ့ရတယ်။မနာကသူမကိုအားပေးခဲ့ပေမဲ့တက္ကသိုလ်ကျောင်းသူဖြစ်တဲ့မနာရဲ့မျက်ဝန်းမှာသူမကိုအထင်သေးနေတဲ့အရေးတမျိုးကန့်ညှိနေပါတယ်။သူမထင်တာမလွဲဘူးဆိုရင်တော့မနာကသူမကိုအရင်ကလိုမခင်တော့ဘူးဆိုတာသိကြနေတယ်။မနာတောင်သူမကိုမခင်တော့ဘူးဆိုတော့သူမနဲ့နှိမ့်ဆက်မှုမရှိကြတဲ့ကြံတော်နဲ့ဦးလေးတွေဆိုဝေးရောပေါ့။မမေရက်လေတဲ့နေ့မှာပဲမနာရှန်ကုံကိုပြန်သွားခဲ့တယ်။မနာရှန်ကုံမပြန်ခင်မနာနဲ့တကုံရန်ကချက်သူတွေဖြစ်နေကြပြီဆိုတာပြောပြအောင်ပြောသွားသေးတယ်။မမေရက်လေပြီးတဲ့နောက်ပိုင်းမှာအိမ်မှာဧည့်သည်တွေလည်းဆဲသွားပြီဖြစ်အောင်ဖေဖေပွေးုံသွားရင်တော့သူမတယောက်တည်းအထီးကျန်စွာကျင်ခဲ့ပါတယ်။ဖေဖေကဒီနောက်ပိုင်းအိမ်လည်းမကက်တတ်သလိုအိမ်ပြန်လာရင်လည်းဘီယာငွေတွေဝေနေတတ်ပါတယ်။မမေရှိစဉ်ကစိုးပြေပျော်ရွှင်ခဲ့ရတဲ့သူမဘဝကဒီလောက်အထီးကျန်ချောက်သွေးလိမ့်မယ်လို့သူမဘယ်တော့မှရှောင်လို့တောင်မစဉ်းစားခဲ့ဘူးပါအချိန်ကြာလာတော့သူမနဲ့ဖေဖေကတိမ်ထဲမှာအတူတူနေကြပြီမဲ့ဒစိမ့်နေလို့ခံစားလိုက်ရပါတယ်ဖေဖေကလည်းသူမကိုခေါ်ပြောဆက်ဆံခြင်းမရှိသလိုသူမကလည်းဖေဖေကိုကြောက်ရလွန်တာကြောင့်ဘာတခွန်းမှမပြောရခဲ့ကြပါအချိန်ကြာလာတာနဲ့အမျှဖေဖေနဲ့သူမကြားမှာစကားသံတွေစိတ်သုံးခဲ့ရတယ်ရှင်မနာကသူမကိုရန်ဖန်ရန်ခါဖုန်းဆက်တက်ပြီးမဲ့တာကြောင်မှကြောင်မမေးပဲနဲ့တကုံရန်နဲ့ဘလို့ချစ်ကြပုံဘလို့အစဉ်ပြေကြပုံတကုံရန်ကဘလောက်ထိချမ်းသာပုံသူမနဲ့တကုံရန်ဘလောက်ထိလိုက်ဖက်ပုံသူမကလည်းအခုဘလို့တန်းတန်းမျိုးတွေတက်ပြီးတော့ဘလောက်ထိလှပနေပုံတွေကိုသူမအားကြအောင်တခန်းတနာကြောပါပြပါတယ်ရှင်မနာကဒီလိုကြောလေသူမကတင်ငယ်စိတ်တွေဝင်လေလူတော်မတူရေးလေဖေဖေနဲ့စကားမပြောရေးလေဖြစ်ခဲ့ရပါတယ်အထီးကျန်၆သွေးနေတဲ့ဘဝလေးမှာသူမနေသားကြမယ်ကြံပြန်တော့ကံကြမ္မာမုံတိုင်းကသူမဘဝကိုရိုက်ခတ်လာပြန်တယ်။မိမိဆုံးတာတနည်းနဲ့နှစ်လပြည့်တဲ့နေ့မှာပဲဖေဖေကတခြားမိမတစ်ယောက်ကိုအိမ်ပေါ်ခေါ်တင်လာခဲ့တယ်။ဖေဖေလုံးဝမတရားပါ။အမှန်တော့သူမကလည်းအရွယ်ရောက်နေတဲ့ဖေဖေရဲ့တူသေးသောသမီးလေးဖေဖေတိုင်ပင်တင့်သေးတာပေါ့။သူမဖေဖေကိုမကျေနပ်ပါသို့တော့ဖေဖေကိုကြောက်ရတာကြောင့်ဘာမှစောရကမတက်နိုင်ပေနဲ့ရိုကျိုးစွာမိတွေတော်ကိုကြိုဆိုခဲ့ရတယ်။အဲ့ဒီချိန်ကနေစပြီးတော့သူမကမိတွေတော်ရဲ့ကျွန်းလုံးလုံးဖြစ်ခဲ့ရပါတယ်။မိတွေတော်ဒေါက်အင်ဂျူရီကလှပါတယ်ပညာတတ်ပါတယ်။ဖေဖေတဲ့အနေငယ်ငယ်ပုံရပါတယ်။နာမည်ကသာဒေါက်အင်ဂျူရီဝတ်တာစားတာကလန်လုံးပါတယ်။ဖေဖေအပေါ်လဲပတ်ချဲနဲ့ချွေးနိုင်လုံးနဲ့သူမကဒေါက်အင်ဂျူရီကိုသိပ်ပြီးတော့ကြီးမင်းရပေမဲ့ဖေဖေအရေးပင်လို့တဲ့မိတွေတော်ကိုသူမကြောက်ရပါတယ်။ဒေါ်အင်ဒရီကအဝိရှော်ဆိုရင်ရှော်ရတယ်ကျန်းတိုင်းဆိုရင်တိုက်ရတယ်ထမင်းချက်ဆိုလည်းချက်ရသေးတယ်ဟင်းကငန်နေရင်လည်းခေါင်းခေါက်ခံရသေးတယ်လူကြီးမို့သူမအပြစ်မယူပါဒါသူမညံ့လို့ပဲလို့ရိုးရှင်းစွာသတ်မှတ်ပြီးတော့နှလုံးသွင်းတတ်ပါတယ်မင်းကပညာမှမတတ်တာအိမ်ပေါ်အလုံးနဲ့ပဲတန်တယ်အဲ့လိုပြောတဲ့ခက်ထန်ထန်အပြောကိုတော့သူမအသေးထီအောင်နာကျင်ခဲ့ရပါတယ်ဒါသူမကိုတက်တက်နှိမ့်တာလေသူမကကက်ကက်လက်အောင်ရန်တွေးကျင်ပြီးမဲ့လေသူမမှာဘာပါဝါဘာဆွမ်းအိမ်မှရှိမနေတာကြောင့်ခေါင်းငုံပြီးတော့ငြိမ်ခံခဲ့ရတယ်။ဒီဖြစ်တွေကကြာလာတော့လေသူမအတွက်နေသားကြာလာခဲ့တယ်။မိမိကိုအထူးတက်လေသတိရတဲ့အချိန်တိုင်းမှာအာမန်ခါနဲ့တကုံရန်တို့ရဲ့ဘဝအပိုင်းဆက်အစ်ပင်အောင်မှာအနာသွားယူတက်လာတယ်။တက်ပင်ကြီးကိုတိုင်တယ်ပြီးတော့စကားတွေပြောမယ်။စိတ်ညစ်လာသမျှကိုဖွင့်ဟဝင်ခံမယ်။ဒီလိုနဲ့ပဲသူမဘဝကိုကြော်ဖြတ်လာခဲ့ရပါတယ်။အခုဆိုရင်တက်ပင်ကြီးနဲ့သူမကတန်ရုံးစင်ပင်ဖြစ်ပြီးတော့နေခဲ့ပါတယ်။တက်ပင်ကြီးကသူမလာရင်ပြုံးပြီးတော့ကြုံနေမယ်။သူမကိုအရေးအဝါသကောင်းကောင်းပေးမယ်။သူမစကားတွေပြောရင်ငြိမ်ပြီးတော့နားထောင်ပေးမယ်။သူမပြန်ရင်လေပြေလေညင်းလေးနဲ့ကြည်စဲပြီးတော့နှုတ်ဆက်မယ်။အခုတော့လေသူမရဲ့ဘဝအပိုင်းစားလေးကတက်ပင်ကြီးပဲဖြစ်နေပါတယ်။လက်ခတ်တန်လက်ခတ်တန်ရှင်းတော်လေးအပေါ်တက်ကဆူရဲစွာအော်ခေါ်နေတဲ့ဒေါ်အင်ဒရီရဲ့အတန်ကြောင့်သူမဟင်းဦးကိုချလိုက်ပြီးတော့ထူလိုက်တယ်။လာခဲ့စမ်းဒီ ਓ ဟုတ်ဟုတ်ဆိုတဲ့တလုံးလေးကိုပြောပြီးတော့မိဖို့ဘောကိုရွှေနှီးဦးတဲကချက်လက်စဟင်းဦးကိုဘေးနားမှာချပြီးတော့အပေါ်တက်ကိုဖြည့်တက်လာခဲ့တယ်။တော်လေးဘာခိုင်းစရာရှိလို့လဲ။သူမအိတ်ခန်းထဲဝင်ကမေးလိုက်စမ်းမှာတော့ငါတင်လာသွားဖို့ကချိန်နှီးနေပြီ။ဘာမှမပြင်ရသေးဘူး။ငါစပင်ကိုဖုံးမီလေးသေးလေးကြီးကျစ်ပေးအောင်။ဟုတ်ကဲ့။သူမကစိတ်ညုံရရေးဖြစ်သူပြီးပြီးခိုင်းသမျှကိုတသွေးမသိမ်းလိုက်လို့ပြီးပါတယ်။တွဲကြအိဆက်နေတဲ့ဒေါ်အင်ဒရီရဲ့စပင်လေးကိုဖီးတင်ပြီးတော့ဖုံးမီးချစ်လေးတွေကိုလှပစွာကြွန့်ကြန့်ကျင်ကျင်ချစ်ပေးလိုက်တယ်။ရောင်စုံခြေတထားတဲ့မျက်နှာကဖုံးမီးချစ်လေးတွေနဲ့လိုက်ဖက်လာပြီးမဲ့ဒေါ်အင်ဒရီရဲ့အသက်အရွယ်ကသိတ်ကိုကလန်လွန်နေပါတယ်။ဒေါ်အင်ဒရီကဂါဝင်ရှင်နီရဲ့ရဲကိုဝစ်ဆင်လိုက်တယ်။သူမကတော့အိမ်ပေါ်မှလေးတူနဲ့ဒေါ်အင်ဒရီဝစ်စားပြင်ဆင်နေတဲ့မျက်ကိုလိုအပ်တဲ့မျက်လိုက်ပြီးတော့လှုပ်ပေးနေရပါတယ်။
တော့အင်ဒရီကဝယ်စားပြင်ဆင်မှုတွေကိုကျင်းနဲ့အားရလောက်ပြီးဆိုတော့မှမန်ရှီကခွာလိုက်တယ်။ပြီးတော့သူမရဲ့ခြေသေးလက်သေးတွေကိုကြည့်ပြီးတော့အနီရောင်ကာဝင်ရှင်နဲ့ဒီလက်သေးရောင်မလိုက်ဖက်တယ်လို့ပဲလက်ခက်တန်ဟိုလက်သေးနီဘူးကယူခဲ့စမ်းဒီမှာလာဆိုပြီးပွဲစဉ်ကနေနေပြီးမြ мян တွတ်တွတ်နဲ့တိတိတတ်ဆိုးနော်ဟုတ်ကဲ့သူမကဒေါ်အင်ဒရီပြောသမျှကိုဟုတ်ကဲ့တခုကလွဲပြီးတော့တခြားဘာမှစောတကမတက်ဝဲမှသူမဘာမှပြန်မပြောရဲလောက်အောင်ပဲဒေါ်အင်ဒရီရဲ့ဩဇာအာဏာကဖိဖိအပေါ်မှာလွှမ်းမိုးလာပါတယ်သူမကလည်းငကူရဲကရိုးသားဖြူစင်ပြီးတော့ခက်အေးသမားမို့ဖေဖေတိတ်အေးပြေးလို့နဲ့ဒေါ်အင်ဒရီကိုရေရဲပင်မော့ပြီးတော့မကြည့်ဝဲမှာဒေါ်အင်ဒရီကလည်းမိတွေးပြီးပြီးသူမကိုမလှုံနိုင်အောင်ဖိနှိမ်ထားခဲ့ပါတယ်ကြာလာတော့ငယ်ရွယ်သေးတဲ့သူမကဒေါ်အင်ဒရီရဲ့ဖိနှိမ်မှုအောက်မှာခေါယိုးကျိုးနေပါတော့တယ်ဒေါ်အင်ဒရီခိုင်းသမျှကိုလည်းသူမကစေတနာထားပြီးတော့လှုပ်ပေးနေတာကြောင့်လှုပ်ပေးရတယ်လို့မယူဆမိတော့ပဲနဲ့ဖြူရိုးဖြစ်စဉ်ကိစ္စရက်တွေလို့နေသားကြလာခဲ့ပါတယ်လက်သေးရောခြေသေးပါဆိုးပြီးတဲ့အခါမှာတော့ဒေါ်အင်ဒရီကသူမရဲ့ခြေသေးလက်သေးတွေကိုကျင်းနဲ့အားရတယ်လို့ပြောကြည့်ရင်းနဲ့အဲဒါကြောင့်ညီကိုခံရတာတိတ်ကိုစိတ်တိုင်းချရဲလို့ကိုကိုပြောရတာပေါ့ကျင်းနဲ့ဆိုတာဆိုပါတယ်သူမရင်ထဲမှာအောင်မြတ်စွာခံစားလိုက်ရတယ်ကိုကိုဆိုတာသူမရဲ့ဖေဖေပေါ့နော်ရင်ထဲမှာသာခံစားနေရပေမဲ့အပြင်ဘက်ကတော့ပြုံးနေခဲ့ပါတယ်သွားသွားညီလို့ဆရာကြီးကသွားလို့တော့ကိုကိုပြန်လာရင်ပြောလိုက်နော်ဒီနေ့နောက်ကြမယ်လို့ဟုတ်သူမအဲ့ဒီတလုံးသာစုံနိုင်ပါတယ်ဒေါ်အင်ဒရီကလက်ကင်အိတ်လက်လာလေးကိုဆွဲယူပြီးတော့ဓာတ်ဖနက်ချုံချုံလေးစီးပြီးကော့ညွတ်ကြွရစွာတလန်းချင်းထွက်သွားပါတယ်သူမကလည်းလှုပ်ရှားရှိတာတွေကိုဆက်ပြီးတော့လုံနေလိုက်တယ်ညံထိုင်းလို့တဲ့သူမကမိမိသမီးပြပြီးအိမ်မူကိစ္စတော့နိုင်နေလာပါတယ်ကြံကင်းကိုဝင်းနေအောင်တိုက်ပြီးတော့လိုက်ကာကတော့တန်ရှင်းဖြူစင်နေတာအိမ်တအိမ်လုံးတက်လွင်တောက်ပြောင်နေတာကသူမရဲ့လက်ရာတွေဖြစ်ပါတယ်အိမ်မူကိစ္စတွေကိုစူးစမ်းဆောင်ရွက်နေရင်းနဲ့အချိန်တွေကကုန်မမသိကုန်သွားခဲ့ရတယ်အိမ်ရှိမှာကာဟွန်းတန်ကြတော့ဖေဖေပြန်လာပြီဆိုတဲ့အသည့်နဲ့အတွေးအာရုံနဲ့နိုးကြလန်းဆန်းသွားတယ်။သူမကဖေဖေကိုထွက်ကြိုးပြီးတော့ရေတခွက်ခတ်တိုက်လိုက်တယ်။ဒါရီကသူမပြုံးမှုနေကြလေ။ပြီးတော့ဖေဖေစားဖို့ထမင်းပွဲပြင်ပေးတယ်။ဖေဖေစားပြီးသားပကံလေးကိုတင်းဆဲစီကြောတယ်။ဒီလိုဖေဖေရဲ့ဝေယဝဲစားတွေကိုလှုပ်ပေးနေရတဲ့အချိန်လေးကသူမတိတ်ကိုကြည်နူးမိတဲ့အချိန်လေးဖြစ်ပါတယ်။ဖေဖေကသူမကိုပြုံးပြနှုတ်ဆက်ချက်မပြုတ်ပေမဲ့တီတီခံရတဲ့ဖေဖေရုပ်သွင်ကိုငေးကြည့်ရင်းနဲ့တော့သူမခွန်အားသက်တွေကိုမွေးဖွားနေရတာပါဖေဖေကိုသူမသိချက်တဲ့တိတ်ကိုလေးစားတယ်ကြောက်လဲကြောက်ရတယ်သို့တော်လည်းဖေဖေရဲ့အရေးအဝါသားကသူမအတွက်လုံခြုံပြီးတော့အေးများပါတယ်သူမဖေဖေကိုရှေ့တစ်ခွက်တိုင်ရင်းနဲ့ဖေဖေဒေါ်လေးကဒီနေ့နောက်ကျမယ်လို့ပြောသွားပါတယ်အေးဖေဖေကဒီတလုံးကလွဲပြီးတော့ဘာမှထပ်မဆိုတာကြောင့်သူမကဘာမှမပြောပြတော့ပါဖေဖေကတမီးလို့ခေါ်ပြီးတော့တာချောင်းမာချောင်းသူမအပေါ်ခရူးဆိုင်ကျနာစွာမေးမြန်းပြောဆိုဆက်ဆံတာကိုသူမလိုချင်ပေမဲ့ဒါကယူသူမှုတသက်ပဲဖြစ်ပါတယ်။သူမလိုချင်တာတွေများသွားရင်သူမပဲစိတ်ဆင်းရဲရလိမ့်မယ်။လူဘဝသက်တမ်းတူတူလေးမှာနေသက်သလိုနေပြီးတော့ကောင်းအောင်အသက်ရှင်နိုင်ဖို့ပဲသူမစဉ်းစားရတော့မှာဖြစ်ပါတယ်။အိမ်မှာလှုပ်ရှားရှိတာတွေကိုလှုပ်ပြီးတဲ့အခါရိုးရိုးကုတ်ကုတ်နေရင်ဘယ်သူမှလည်းသူမကိုရန်ဆောင်လာမှာမဟုတ်တာကြောင့်သူမယူသားအေးစိစွာနေနိုင်ပါတယ်။ဒီလိုရိုးသားတဲ့စိတ်ကလေးကြောင့်သူမကခင်းနဲ့အလန်းကွာနေပြီးတော့အဖွားကြီးအိုပေါင်းစားလေးလိုတုံတုံကြီးဖြစ်နေရပါတယ်။သို့သောပင်ကိုယ်သဘာဝအလတ်တရားကိုပိုင်ဆိုင်ထားတဲ့သူမရဲ့အလကအရွယ်ရလာတာနဲ့အမျှမဖုံးနိုင်မဖိနိုင်လှသွေးချွလာခဲ့ပါတယ်။ငငယ်ရလို့ခါမရှိတင်မရှိရင်မရှိဝက်ပေါက်ကလေးမဟုတ်တော့ဘဲနဲ့အလုတ်အမြဲတမ်းလုပ်နေရတာကြောင့်အာကစားကုစရာမလိုဘဲနဲ့ကျမ်းမာတောင်ဖြောင်းတဲ့ကိုယ်ကာယအလတ်တခုကိုသူမပိုင်ဆိုင်ခဲ့ရပါတယ်။နတ်မောင်တွေ့ကြလာတဲ့ဆန်ရွှေရှိရှိတွေကလည်းစိတ်အကူမပါဘဲနဲ့တဘာဝအတိုင်းကိုစိုးပြေလှပနေပါတယ်။အခုဆိုသူမကတဘာဝဆန်ဆန်ရင်ရင်ကလေးလှနေခဲ့ပါတယ်။သို့သောခါတို့ရင်ပုံးလေးနဲ့သူမကခင်းနဲ့အလန်းကွာဝေးလာပါတယ်။သူမကအလားအပါကိုလည်းတိတ်ပြီးတော့ခုံမင်တတ်သူမဟုတ်တာကြောင့်သူမရဲ့ဝတ်ပုံစားပုံကိုလည်းရိုးလွန်းတယ်လို့မယူဆမိတော့ပါ။သူမရဲ့ဝတ်ပုံစားပုံနေထိုင်ပုံတွေဟာကျင့်လက်ပြီးလွန်လာကြောင့်တချို့တချို့ကတော့တိတ်ပြီးတော့စက်တရည်ရှိတယ်လို့ပဲချင်းမွန်ပြောဆိုလာကြပါတယ်။သို့တော့သူမရှင်တွေကတယောက်တော့သူသာသူမကိုမြင်မယ်ဆိုရင်တော့အဲ့ဒီလိုချင်းမွန်လိမလားဆိုပြီးတော့တိတ်တခိုးမျှော်လင့်မိပါတယ်။ဒီနေ့ဒေါ်အင်ဂျရီအင်ကြီးအစ်စ်တီနဲ့အလားကုန်ပစ္စည်းများစွာဝယ်လာခဲ့တာကြောင့်ကားထဲကနေသူမကဝိုင်းတဲကူပေးရတယ်။ဒေါ်အင်ဒရီဝယ်လာလိုက်တာမှအဆုံးပါပဲ။အင်ကြီးပိတ်စလာလာလေးတွေ၊ဓာတ်ဖနက်ရောင်စုံလေးတွေအဆုံးပဲဖြစ်ပါတယ်။သူမကလည်းအရွယ်ရောက်နေတဲ့မိန်းကလေးမို့တခါတရံမှအလားပါလေးတွေမြင်ရင်တော့လိုချင်မိတာပါ။ဒါပေမဲ့ပါတခုမှမတောင်းဆိုဝင်တာကြောင့်ငြိမ်သက်နေကြရပါတယ်။ဒေါ်အင်ဒရီကအဲ့လိုဝယ်လာတဲ့အခါရီတိုင်းမှာလိုချင်စိတ်တွေရှိနေတဲ့သူမမျက်နှာရဲ့မျက်နှာကလေးကိုအကဲခတ်ပြီးတော့ညီကပညာမတတ်တော့လူတော်မတူဘူးလေ။ဒေါ်လေးကမှပွဲတက်နေရတော့ဒီလိုဝတ်ဆောင်နေလိုအပ်တာကိုကိုရဲ့ကောင်ကလည်းရှိသေးရဲ့လေ
ဒါကြောင့်ဒေါ်လေးကလူမြင်တင့်တယ်အောင်လှလှပပဝစ်စားရတာညီကအိမ်မနေတဲ့သူဆိုတော့ဒါရီကအပူတွေပါအေးဒါပေမဲ့ညီလိုချင်လို့ရင်တော့ဝယ်ပေးမယ်တင်းနော်အဲလိုဝစ်ကြည်တန်းကြီးပြောတဲ့အခါမျိုးတွေမှာတော့သူမကတိမ်ငယ်စွာနဲ့ပဲရှားပါတယ်ဒေါ်လေးလက်ခံမလို့ချင်ပါဘူးအဲလိုသာလီဆယ်ပြောဆိုရမယ်ပါသူမကအဲလိုလိုချင်တာမရတဲ့စိတ်ပင်ပန်းတဲ့အခါမျိုးမှာတော့ဘဝအပိုင်းစားတစ်ပင်ကြီးအောင်မှအပန်းဖြေတတ်ပါတယ်စိတ်ကျဉ်းကျတာတွေများလာတာကြောင့်တစ်ပင်ကြီးမှဝင်ခဲမယ်ဆိုတဲ့အရွယ်ချက်နဲ့သူမမျိုးပြင်ဘက်ကိုစပိန်နှင်းပြီးတော့ထွက်လာခဲ့တယ်။တစ်ပင်ကြီးကသူမကိုပြုံးရွှင်စွာချိုးဆိုနေသမျှသူမပြောသမျှကိုလည်းနားထောင်ဖို့အဆင်သင့်ဖြစ်နေပုံရပါတယ်။သူမကစပိန်တောက်ကိုထောက်လိုက်ရင်နဲ့တစ်ပင်ကြီးကိုမော်ကြည့်လိုက်တယ်။လေပြေလေးညင်းလေးကသူမကိုရင်းနှီးနေတဲ့အလားဝေဝဲတိုက်ခတ်ပြီးတော့ကြည့်စေလာတယ်။တစ်ပင်ကြီးရဲ့အယံလွမ်းနဲ့နင့်ကိုငါမမြင်ရတာတပတ်ရှိသွားပြီ။နင်ရောငါ့ကိုတတိရနေလား။ငါကတော့လူသားမယောက်ဖြစ်ပေမဲ့စိတ်ကတော့အမြဲရောက်ပါတယ်ဟာငါအိမ်မှာအလုပ်မအောင်ဘူးခငါလေပုံမြင်နေတရလိုပဲမိတွေးကိုကြောက်ရတယ်ဒါပေမဲ့ငါဆင်တွဲလာတော့မဟုတ်ဘူးလေသူ့လိုလည်းမလှအောင်ငါ့ကိုလေမြင်ထားလေးနဲ့နှင်တဲ့တစ်ခုသာပုံမြင်နေရလို့နတ်သမီးကလက်ဆောင်ပေးလို့ကတော့ကပအနှံ့ကိုပတ်ပြမယ်သိလားငါ့ကိုလေဆင်တွဲလာလို့ဝတ်စုံလှလှလေးဆင်ပေးခဲ့မယ်ဆိုရင်ဆင်တွဲလာတော့လှမလာရင်ရှိရရဲ့နော်ငါကတော့စင်ဒရဲလာလိုပွဲတက်ဝင်ယုံကြီးမရကြနေပါပိတ်ဆက်လက်လက်လေးရပြီဆိုရင်ချိန်နဲ့ပြီငါလဲသူများရဲ့လိုတိတ်လာကြတာပဲတစ်ပင်ကြီးရဲ့သူမကပြောရင်းနဲ့ပဲဘယ်ရောက်ထွက်လာမှမသိရဲ့မျက်ရည်ဦးကြီးတွေကလိမ့်ချလာခဲ့ပါတယ်ငါမိမိသာရှိမဲဆိုရင်ငါ့ကိုတိတ်ပြီးတော့အလိုလိုက်မှာပဲနော်အဝင်းလက်လက်လေးဝေရမယ်ပျော်လဲပျော်ရမယ်သူမကပြောရင်းနဲ့မိမိကိုတတိယလာတာကြောင့်ချူချူပအောင်ရှိုက်ငုံမိပါတော့တယ်မိမိရဲ့မေမေဘာဖြစ်လို့တမီးကိုအစောကြီးခွဲထားရလဲမေမေအဲ့လိုထားသွားတော့တမီးဘလောက်အထီးကျန်တယ်လဲမေမေသိလားမေမေကပင်လေကြီးဆိုရင်တမီးကမြက်ကလေးပါပင်လေကြီးမရှိတော့ရင်မြက်ကလေးကဘယ်ကိုစီးဝင်ရမှာလဲဟမ်မေမေတောင်းပန်ပါရဲ့မေမေရဲ့တမီးကိုခွင့်လွှတ်ပါတမီးကသားသမီးတောင်းဝင်ကိုမကြည့်ခဲ့နိုင်ပါဘူးအမှန်တကယ်ဆိုတမီးကြောင့်မေမေအခုလိုဖြစ်ရတာခွင့်လွှတ်ပါမေမေရဲ့ဒါကြောင့်တမီးသောကမဲ့သမ ्या ကိုကောင်းစွာခံယူနေတတ်ပါပြီမမေမမေတမလုံးမှာပျော်ရဲ့လာရင်တမီးကိုရောမမေကြည့်နေလားတမီးမငိုချင်ပါဘူးတမီးမျက်ရည်နဲ့မမေကိုသောကမပေးချင်ဘူးဒါပေမဲ့ဒီမျက်ရည်ကဘယ်ရဘလို့ကြာလာမှမသိဘူးခဏလောက်ပဲခဏလောက်ပဲငိုခွင့်ပြုပါတော့မမေသူမမမေထံမှာခွင့်တောင်းပြီးရတဲ့တတော်တော်ငိုချလိုက်မိပါတယ်သူမအားပါတရငိုချလိုက်ပြီးတော့မှမျက်ရည်ဆက်လက်ကျန်တွေကိုတုပ်ပြီးတော့ရောက်လာတာကြပြီမို့ထားပြန်မဲ့ကျန်တော့သူမဘေးနားမှာရှက်လာတဲ့အရေးတစ်ခုကြောင့်သူမခန္ဓာကိုယ်လေးတွန့်သွားရပါတယ်။အားရသွားပြီလားလက်ခတ်တဲ့။တိတ်ကိုယနေ့လိုနဲ့အတန်တစ်ခုကြောင့်သူမမောကြည့်လိုက်ရ။ဟမ်အမှန်ကနင်မမိသေးတာပဲ။အော်နင်ဒီတစ်ပင်ကြီးအောက်ကိုအပန်းဖြေလာတာနဲ့တူတယ်။ငါပြန်တော့မယ်ငါရောက်နေရကြပြီ။နေပါအောင်ဟာနေရောက်နေရမကြသေးပါဘူး25မိနစ်ပဲရှိသေးရပါဟမ်ဒါဆိုနေငါဟိုဘက်အကွယ်လေးမှာထိုင်နေရနေလဲငါလိုပဲတစ်ပင်နဲ့စကားပြောတတ်တယ်နော်ငါပြန်တော့မယ်လေဆိုပြောပြီးတော့စပိန်ကိုဆွဲလိုက်လိုက်တော့သူမစပိန်ရှိမှအာမန်ခပေးရလိုက်ပါတယ်ငါဖုန်းဆက်ရနေပါဖြစ်လို့မကင်တာလဲဟိုငါလေငါမသိဘူးဟာနေဦးလက်ခတ်တိုက်တိုက်ဆိုင်ဆိုင်တွေ့လိုက်ရတဲ့နေ့ကိုငါဒီအတိုင်းပြန်မလွတ်နိုင်ဘူး။နေဘာဖြစ်လို့ရှောင်နေရတာလဲ။ပြောစမ်းပါအောင်။ငါဘာမှနားမလည်နိုင်ဘူး။ဟွန်းမသိဘူး။ဘာလဲ။နေကငါတို့ကိုမေ့သွားလား။ငါတို့ကတော့နေကိုတတိတိယပြောဆိုနေကြသေးရ။ငါတို့ဟွန်းလေဒကွန်ရံနဲ့ပေါ့။အော်ဒကွန်ရံကငါ့ကိုတတိယနေသေးရဟို။စေချောင်းတက်နေရအဲ့လောက်ထိအုံနောက်မနေသေးဘူးဟ။ရှင်မနာနဲ့တောင်ဒီကောင်တော်တော်လေးကိုခီးရောက်နေပြီ။ရှိလာတယ်စိစက်ကြမယ်ဆိုလားပဲ။အော်သူမရင်ထဲမှာဝမ်းနေတယ်လို့လို့နဲ့မတမယာခံစားမှုကြီးကဝင်ရောက်လာတယ်။လက်ခက်တန်နင်းတော်တော်လေးကိုပြောင်းလဲသွားရယ်နော်။အရင်လိုဝက်ကလေးမဟုတ်တော့ဘူး။ငါနဲ့မတွေ့တော့တဲ့ဒီ၃နှစ်အတွင်းမှာနင်းအရှင်ကလက်ခက်တန်နဲ့လုံးဝမတူအောင်ပြောင်းလဲသွားတာ။ဗါလဲအဖွားကြီးအိုပေါက်စလေးဖြစ်သွားတယ်လို့ပဲပုံဝင်လင်းလင်းပြောလိုက်ပါ။ငါစိတ်မစိုးပါဘူး။ဟွန်းနင်းသိပ်ပြီးတော့လှလာတယ်။ပုံဝင်လင်းလင်းတဲတဲကြီးပြောချလိုက်တဲ့အာမန်ခါစကားကြောင့်လက်ခက်တန်ရဲ့မျက်နှာတစ်ပြင်လုံးပန်းစီအောင်လွှမ်းသွားတယ်။ဝက်ကလေးနင်းချက်သွားလားအာမဟုတ်ပါဘူးငါအနေကိုဘာလို့ရှက်မှာလဲအဲ့လိုမှပေါ့ဒါမှငါတို့ရဲ့ဝက်ကလေးအစ်စ်နင်းလဲပြောင်းလဲသွားရယ်နော်အာမန်ကစိုးစမ်းပါအောင်နင်းအရင်ကထပ်ပိုချောလာတယ်အရွက်လည်းပိုရှိလာတယ်နင်းမျက်လုံးတွေကတည်ငြိမ်လေးနဲ့လာတယ်
ਨੇ ਲੂਜੀ ਸਨਾ ਵੀ ਆਮਨ ਖਾ ਨਾ ਨੇ ਉਹ ਅਰਾਰੀ ਦਾ ਬੋਜਾ ਰਾ ਲੱਖ ਨੇ ਆ ਯੂ ਯੂ ਦਾ ਪੁਣ ਲੈ ਨੇ ਨੇ ਆ ਲੈ ਲੋ ਗਾ ਟ੍ਰੇ ਬੂ ਦਾ ਮੈਂ ਗਲੇ ਦੀ ਆ ਯਾ ਚਾ ਲੇ ਟੀ ਆ ਉਪੋ ਮਾ ਤਰੂ ਯੇ ਠੇ ਮੀ ਯੂ ਸਾ ਚੱਟ ਦੇ ਉਹ ਪੋ ਪੁਣ ਲੈ ਲੈ ਮ ਪਿਓ ਨਾਈ ਜਾ ਉਹ ਤੁਮਾ ਉਹ ਆਮਨ ਖਾ ਗਾ ਮੈਂ ਬਾਬਾ ਗਾਉ ਚੱਟ ਚਾ ਲਾਈ ਦੇ ਗਾ ਪਿਆਨ ਨੋ ਮੈਂ ਆਮਨ ਖਾ ਟੋ ਜਾ ਗਾ ਉਹ ਡੋਲੀ ਸ਼ਾ ਮਟੂ ਲੋ ਸ਼ੇ ਅਸੂ ਖਾਨ ਨੀ ਆ ਉਹ ਮੈਂ ਕੋ ਜਿਨ ਸਾ ਮੀ ਬੇ ਮੈਂ ਪਿਆਨ ਮ ਲੋ ਨਾਈ ਦੇ ਉਹ ਆਮਨ ਖਾ ਗਾ ਪੇ ਯੇ ਠਾ ਜੈ ਗਾ ਨੀ ਟੇ ਪਵਾ ਮਾ ਮ ਖਵਾ ਦੇ ਬਾ ਫੇ ਬਾ ਆਮਨ ਖਾ ਯੇ ਟੀ ਜਾ ਰੇ ਨਿਨ ਟੋ ਟੋ ਪੇ ਮੈਂ ਗੇ ਆ ਲਾ ਹ ਲਖ ကျန်နာစွာမိလာတဲ့အာမန်ခါရဲ့ကိဥနာတန်ကိုသူမခွန်တုတ်မပြတ်နိုင်ပါနောက်ဆုံးကဖုန်းဆက်လို့ရှိရင်ဖုန်းကန်ရမယ်နော်ဟွန်းဘာဆိုင်လို့လဲမကန်ချင်လဲရရလေငါနဲ့အင်ကိုလဲတာရုံပေါ့အာမန်ခါလူညစ်မင်းနဲ့တွေ့မှငါလူညစ်ဖြစ်ရတာပါအဲ့လိုမှမညစ်ရင်လဲနေကငါဖုန်းကိုကင်မှာမှမဟုတ်တာငါဆယ်ရက်လဲမအောင်ဘာအစ်စ်မှလည်းမရှိဘူးနော်နင်းနဲ့မခင်သင့်ဘူးလက်ခတ်နင်းအဲ့လိုမပြောပါနဲ့ဟာငါအရန်စိတ်ဆိုးရယ်ဒါနဲ့ငါရဲ့စိတ်ကိုတသက်ဆော်ကားတာပဲအာမန်ခါရဲ့မျက်နှာကြီးကနေရဲလာပြီးတော့ဒေါသထွက်လာတာကြောင့်သူမလွန်သွားလိမ့်ပြီလားလို့မဝင့်မရေလေးဖြစ်ရပြန်ပါတယ်ငါရင်ထဲမှာနင်ကဘယ်လောက်ထိနေရယူခဲ့တယ်လဲဆိုတော့ငါကိုငါပဲသိရယ်နင်သိထားဖို့ကငါနဲ့ကိုအမြဲတတိယနေခဲ့ရယ်ဆိုတာပဲနင်ကိုတွေ့ချင်လို့တော့ចောင်းပိတ်တိုင်းဒီမျိုးလေးကိုပြန်ပြေးလာခဲ့ရတာလည်းအမောပဲတွေ့ရဖို့မပြောနဲ့ဖုန်းဆက်ရင်တောင်ချပြက်လို့ဒီကောင်ခန်းစားခဲ့ရတာနင်သိလားလက်ခက်တန်နင်ငါ့ကိုနည်းနည်းလေးဖြစ်နားလေစမ်းပါဟာအာမန်ခါရဲ့ဖြောင်းချက်တည်းကသူမကိုပီတိဖြစ်စေခဲ့ပါတယ်။လောကမှာသူမကိုတတိတရားနဲ့အရေးယာထားတဲ့လူရောရှိနေပါလား။ဒီတော့မှသူမမျက်နှာကိုပြုံးစီစီလေးလုပ်ပြီးတော့အမလီဖြစ်နေလိုက်တာမျက်နှာကြီးကတကယ်ပဲ။သူမနောက်လိုက်ပြီမဲ့လေအာမန်ခါကပချိုင်လေးပေါ်အောင်မပြုံးပြတော့ပါ။နောက်ဆိုနင်ဖုန်းဆက်ရင်ကိုင်မယ်ဟုတ်ပြီလား။နင်လိန်ပြောတာမဟုတ်ဘူးနော်။တကယ်ပါဆိုတကယ်တော့ငါလည်းတတိရပါတယ်။ဒါပေမဲ့တော်ပြီမပြောနဲ့တော့တတိရတယ်ဆိုရင်ခြေနဲ့ပြီ။ကဲကဲငါသွားလို့ရပြီလားဒီတော့မှအာမန်ခါကချီချင်းနဲ့ကြီးကိုလမ်းဖယ်ပေးပါတယ်သူမကစပိန်လေးကိုနင်းပြီးတော့ထွက်ခဲ့ရခန္ဓာလန်းကိုအယောင်မှာတော့ငါကြရင်ကဖုန်းဆက်လိုက်မယ်နော်အော်ပြောလာတဲ့အာမန်ခါရဲ့အတန်ကြောင့်သူမကပြုံးလိုက်မိတယ်သူမအာမန်ခါရဲ့ဂီယူဆိုင်မှုလေးကိုရရှိလိုက်တော့ဂျီနူးပီတီဖြစ်ရမှာလားဝမ်းသာပျော်ရွှင်ရမှာလားမဝေခွဲတတ်တော့ပါတေးကြတာကသူမတိတ်ကိုလန်းဆန်းတက်ကြွနေရဲ့ဆိုတော့ပါပဲညာရောက်ခါနေလေသူမပို့ပြီးတော့ရင်တုံဆိတ်လှုပ်ရှားလိုက်ပါပဲသူမဖုန်းပြောနေတာကတော်လေးအင်ဒရီမီလို့ကတော့ကောင်းကောင်းအစုခံရပါယုံမယ်ဒါကြောင့်သူမဆိတ်လှုပ်ရှားပူပန်ရတာကတစ်မျိုးလူတွေကိုချောင်းကြည့်ရင်းနဲ့ဖုန်းတံကိုနားဆွင့်ရတာကတစ်မျိုးနဲ့သူမပြားများနေရပါတယ်အဲ့ဒီအချိန်မှာပဲဖုန်းတံကတရေတကောင်အော်တယ်လို့မိလာတာကြောင့်သူမကစမ်းစိုကောက်ကင်လိုက်ပါတယ်ဟယ်လိုလက်ခတ်ပြောအတန်ကြီးကလည်းဘလို့ဖြစ်နေရလဲစိတ်မရှိသလိုနဲ့ဗါလဲနေကငါနဲ့စကားမပြောကြုံဘူးလားမဟုတ်ပါဘူးဟာပြောကြင်ပါရဲ့ဒေါ်လေးမိသွားမှဆိုးလို့မိရင်ငါအဆူခံမှာဟာမဆိုးရင်မှနဲ့ငါကလူကြီးရဲ့အိတ်ချင်ကိုမှန်းပြီးတော့ဆက်လိုက်တာအာမန်ခနောက်ဆိုနေငါစီဖုန်းမဆက်ပါနဲ့ဟာငါတိတ်ကိုရင်တော်ရောက်လုံးလို့ပါဒါဆိုနေကငါဘလို့တွေ့နိုင်မှာလဲအကျက်ရိုက်သွားပါတယ်သူမကိုအတင်းတွေ့ကက်လာတဲ့အာမန်ခကိုသူမဘလို့အင်အားမျိုးနဲ့မှမငင်းဖယ်နိုင်မှာငါမနဲ့တိုင်ဈေးသွားတယ်လေဟုတ်ပြီမနေ့ပြန်ဈေးလမ်းမှာငါနေကိုစောင့်နေမယ်ဒါဆိုငါဖုန်းချလိုက်ပြီနော်နေုံဘာလဲဟာအရန်ကျေးဇူးတင်တယ်ငါဖုန်းကိုမျောနေပေးလို့လေသွားဘာမှလည်းမသိဘူးဘသူကမျောနေလို့လဲရှယ်ရန်လေးပြောပြီးတော့ဖုန်းကိုကွက်ကနေမြောင်ချလိုက်တယ်အာမန်ခါရဲ့ PTT အပြောကြောင့်အသေးရန်လေးကအုံနှွေးလှူရှာလာရတယ်ဒီပုံတိုင်းဆိုရင်တော့သူမအာမန်ခါရဲ့ညှုတ်ခွင်းနေရနေလို့အောင်ရုံနိုင်ပါမလားတွေးပူမိပေမဲ့ရုံထွက်ဖို့စိတ်ကူးမရှိပါသူမကညှုတ်ခွင်းလေးကိုရရဲ့ကြီးခုံဆင်းနေခြင်းမိတာပါ။တိုးပေမဲ့ခုံဆင်းဖို့သူမကမဝင့်မရဲဖြစ်ရပါတယ်။အာမန်ခါကသူမတို့မျိုးလေးမှာနာမည်ကြီးတဲ့တတိတာ၊စေချောင်းတာ၊ရုပ်ရည်ယူပကားအစအဖက်ဖက်ကနေပြေဆုံးလွန်လာတယ်။တနေ့ကျရင်ဆရာဝန်တယောက်အေဂန်ဖြစ်လာမယ့်အာမန်ခါလိုလူတစ်ယောက်ကိုသူမရှိနေမိတယ်။သူမကအညာတရဘန်လေးပါ။အညာတရဘန်ကတော်ဝင်ဘန်နဲ့အလံဝေးလွန်လာပါတယ်။အညာတရနဲ့တော်ဝင်ဘလို့မှမအပ်ဆက်ပါ။အချိန်နဲ့အရရက်ကိုနားလည်မိပေမဲ့နှလုံးသားရဲ့စီညွန်ရမှာတခဏတာလေးပဲဖြစ်ဖြစ်မွေ့လျော်ခြင်းမိတယ်။သူမကလည်းလုံမပြိုလေးတူပေမို့ရင်ခုန်ဆိတ်လှရှာတတ်ပါတယ်။မိန်းကလေးတို့ကမတင်မဲတက်တဲ့ပညာတက်ခုကအလိုလိုပါလာတာမို့အာမန်ခါရဲ့ညှို့မြတ်ဝင်တွေကစကလုံးတွေကိုလည်းသူမဖန်နိုင်ခဲ့ပါတယ်။ငကူကမှရိုင်းနေနဲ့ဖြစ်ချင်နေတဲ့သူမရဲ့စီရင်ကအာမန်ခါရဲ့အပြောနဲ့အကြည့်ရကြမှာရောကြပြောင်းဝင်နေရပါတယ်။အခုဆိုအာမန်ခါနဲ့ပတ်သက်ပြီးတော့သူမစိတ်ကူးလေးပင်ရှင်းတတ်နေပါပြီ။
Manap Yamana ma Aman Kaga, Zilama Sani Me Surajao, Tumaga, a Gangzon Wisong Yu Chebio, Mibu Kop Yanyang Tina Day, Tuma Jinujin Koyano, Ema Epionai Mamalalu Twinim Yare. Tumaga Ngerungalo, Epo Bio, a Saube Komendu Mahoto Rajao, and Engeli Ilayame, Jilan Sani Bare, Dinido, Karanita, So Sizwa Noni Kevare. အေးရဲမှာစိန်ခံမနေတော့ဘဲနဲ့ထားပြီးတော့သွားတိုင်းညနာတက်ပြီးတော့ရှင်နေဦးတေရအိမ်တခွင်လုံးတန်ပြန်သွားအောင်တန်ရှင်းလုပ်ပါတယ်။ပြောင်းလဲနေတဲ့ဂျန်ကင်းကိုလည်းဝင်လက်သွားအောင်တိုက်ပြီးတော့မှကျွန်းလီကားကြီးကိုလည်းတထည့်ချင်းတိုက်လိုက်တယ်။ အိမ်မူကိစ္စတွေပြီးတဲ့နောက်ပြီးတော့မှလမ်းဆန်းသွားအောင်ရေအေးလေးထုတ်လိုက်ပြီးတော့မနီယာကော့ပြန်မိဖို့တိုက်ထားတဲ့ရှင်ဘုံခါတိုဝန်းဆက်စင်းဖြောက်ရောင်လေးကိုဝတ်ဆင်လိုက်တယ်။အသားရေလေးကတဘာဝအတိုင်းဖြူဝင်းပြီးတော့ပြည့်တင်းနေရမို့ဆင်းလို့ရောင်ဝန်းဆက်လေးနဲ့တိတ်ကိုလိုက်ဖက်လုံလာပါတယ်။ပအိုးရေရေလေးပေါ်မှာရှင်မတောင်နဲ့တင်းတင်းလေးကိုဖြစ်တယ်လို့လိမ့်ချလိုက်ပြီးတော့နတ်
bi sore a tine, mibo gamba go gula gale day. Sawebu ma tiny epiza, tumaga, pipia the lay, coffee beganeo, coffee guago nebi o, monio, pipishio tabi lay day. Pipia, coffee down in eh. Manapia no, pian lily pitwang, mohinga ten, simpy me. Tuma take up your shrimp domi day, pipia dido de kama of your bugeba. Okay, pipi, manapia to meet a council of yon season tabi bame. Tumaga, went that I have your library. Pipia, coffee go tango nongo dabi o, mongo, sari so in the saga, tato library. Nidani, coffee net monzi besorole, pipi nyingu mabo. Tumago and Yanawa, a man or tenet a mumujoya ao, a mumu piantuit and ali. Tuma, teni pionio lila yaome. Pipio tenet a mumujoya ao, lojuya omelo, say tema de metalai day. Tuma a tweet so net, zetinly sway beyot tolaro. Tuma is eating lego, and now gunny second is sway lay barri. Tuma lampia dobby or lady lay door, amen kaga, he did in it. B, zeting agame. Shawari, nga kai nai mare. Biwa. Tumane du, zetinly o loose way tie in it. Tumaga lello layare. Dioma, amen kaga, zetinly a pine yato barore. Ne dinipo lare like a. Niunga mo dribo, nama person a pobam launo. Razule nga, new dream abo. Nauda, nga by misa de u. Mosa lai ba. A tree sat a little tamalai bo. A tree? Ili, never mammy yola. Go do try a mo dream a look your tirely. Oh. Mola Sabala, a tree semelo tamalai bo. A tree? How dearly never mammy yoda. Nga gong do trellushin mong dream a look your tirely. Oh. Never mammy yomala. Nga ron in ever the lushin a gong no mammy ye. Como ma coco be your apioni jetta. Siasa denizima, mong cuckoo sara. Debimbo at the yet outy jala out, the yezo be your jouda. Be your now say sony arm a soba will link yora. A gong no me. Tuma Azanio, the candana the diabi Aman Kaz out, Tuma Tinu Pioshan Domi day. Aman Kaga, the Tataniao GPO, Sisuili Pioniaz out, Tumaga, Aman Kay Nana Ketato, Beta Ling Nitinibari. Tuma say no golo, Nini Mizin Tibari. Now, Ela Machinelli, Nah Shadda day. Eri Kamaro, Shadwala Dua, Tuma Tibari. Pemajinole. Eri Tiarong in Yea Dime, Pian Yu Ninian Lodali. อ่าบะมาจิโลเลยจิรามจิอายะเบเนอะมาเวมะคันจันเนาะเลยอจุ้ยแม่ถ่าไล่เมนาวดอมางาเนอไส้จิปิยอจุ้ยเปลี่ยนดอมเมอ้าแม่คันเนาะไปซ่าเลยฮะเนบาซ่าจันเลยอ้าแม่คันเยอเมโกตุมากางลีมอปิยอซินซ่าแห่นจิวินเนเปเปมะแนกก็เปียวเรมอหิงาสรเอาตริยาตวาปิยอมอหิงาซ่าเมจาสุอโตเวโหนาเลยอมอหิงาสั่นชิเยลิอะลาตอซ่ายาเอลุเปียวปิยอตุมาละกะลีโออ้าแม่คันกะไปบันนานายซวยชาไล่ปาเร ตุมากะชะแอนลีဖြစ်သွားပြီးတော့လက်ကလေးကိုအနေငယ်ရှုံးဟန်ပြလိုက်တော့မှာအော်ဆော်ရီငါရှောင်းသွားတာအခုချိန်မှာငါနင့်လက်ကိုဒီလိုမျိုးဆွဲခွင့်မရှိသေးဘူးလေအဲ့လိုမျိုးအာမန်ခါရဲ့ဘာလို့လို့အပြောကြောင့်သူမရှင်တစ်ခုလုံးရှင်တင်းဖိန်တင်းနဲ့တုံခါသွားတယ်အာမန်ခါကတော့ဘာမှမခံစားရတဲ့အလားသူမအောင်ပင်အလားပါဆုံးပြုံးပြသွားပါသေးရဲ့အာမန်ခါကရှေ့ရနေဦးတည်ပြီးတော့တောင်းနေရကြောင့်သူမကအာမန်ခါနောင
ာလိုက်တယ်။အာမန်ကအခုချိန်ကြီးတစုံမှမစားသေးပါ။အာမန်ကနင်မစားသေးဘူးလား။ဟွန်းနင်စားတာကြည့်ချင်လို့
ငါ့ကိုနင်စားသလိုမျိုးပဲပြင်ပေးပါလားနင်မလုပ်တတ်ဘူးလားသူမကရုပ်ရှင်စွာမေးလိုက်တယ်မဟုတ်ပါဘူးနင်လုပ်ပြီးတော့စားကြလို့ဒီတော့မှသူမကလည်းအာမန်ခါကိုပြောင်းပြလိုက်ရင်နဲ့သူမလိုပဲပြင်ဆင်ပေးလိုက်တယ်အာမန်ခါကတအားတော့တပေါ်အကြိုက်ကြတော့လိုက်ပါလေငါဒီလိုပဲနင်နဲ့အတူတူအမြဲစားခွင့်ရကြတယ်အာမန်ခါရဲ့အမတ်တမဲအပြောကသူမနှလုံးသားကိုအလဲထုတ်လိုက်ပါလေ အာမန်ခါရဲ့နင်ငါ့ကိုအဲ့လိုစကလုံးလှလှလေးနဲ့မဖြူစားပါနဲ့လားဟာဟမ်စားလေလက်ခတ်ဘာဖြစ်လို့လဲအဲ့ဒီအခါမှာငေးကြည့်နေတဲ့သူမကပြပြတလေးနဲ့ဟမ်ဘာမှမဖြစ်ပါဘူးဘာမှမဖြစ်ဘူးအဲ့လိုပြောပြီးတော့မဟင်းငါကိုငုံသွားလိုက်တယ်ဒီတော့မှစိတ်နဲ့ခန္ဓာကိုယ်မကက်တဲ့သူမကတီးသွားပါတယ်ဒီတော့အာမန်ခါကရေတခွက်အမြန်ဆုံးယူပြီးတော့သူမကိုဂရုစိုက်တိုက်ပေးပါတယ် သူမသိကိုကြီးနူးပြောရှင်သွားရတယ်လောကမှာသူမကိုသိပြီးတော့ဂရုစိုက်ချင်တာပေးခဲ့သူလည်းရှိနေပါသေးလားလိန်မပြောနဲ့လိန်ပြောရင်အဲ့လိုပဲအစာစားလို့ရှင်တီးတက်တယ်အဲ့လိုလဲပါဇက်ကဖွားစီဖွားစီလေးပြောသေးတယ်နင်မဟင်းငါကြိုက်လားအရင်ကတော့မကြိုက်ဘူးအခုတော့စားကြည့်တော့လဲကောင်းတာပဲပူဇက်ပူလောင်လေးနဲ့အရသာရှိရဲ့ဟိုဟိုလေငါမနဲ့ပြန်မဟင်းငါချက်မှာသိလားနင်စားခြင်းရင်လေသူမစကားတာမဆုံးသေးပါစားချင်တာပေါ
ทีหลังเราเลยฮะเนี่ยมันเป็นเพียงเพราะว่าไปสั่งเอากันในสั่งงานอะไรกันไหมเนี่ยทารีเราไม่มีที่ทำไปจะเกี่ยวงานเลยเนี่ยโน้ตที่ฮาวาเลยที่ไม่อยากเยี่ยงเราว่างานเดี๋ยวจะส่งเนี่ยโน้ตตันเลยจะเกี่ยวเราจะเล่นสิไปงานเนี่ยโน้ตที่ไม่อยากเยี่ยงเราฮะเพราะว่าเรียกชาวนาเนี่ยเลยไปเลยงานเราติดตัวเราบอกว่าใช่ละอ่ะได้ไปไม่ใช่ละฮะงานเอาตะกุยมาเนี่ยเนี่ยโน้ตแบบนี้เนี่ยเนี่ยไปลูกคนด้วยเนี่ยมาชวนเราไปอ่
Chamari, Kamali than at Tolagiri, Tinas Yazagaloni Edward, Tuma Tinu Pioshan Domi, Aman Caro, Mondi Dine, Tuma Tepe Matiroba, Me, Pinny Lay Damianaya, Bale, Sisu Dwala. Nia again, Quetalono, Sima Compiadora. A dream at her like, Napians are mumming on it to his Matilla. Again, all? Hm. Eria Kazama, Tumaro Nia, Pianto Jimmy Tavaro. တင်းမြင့်ဆုံးပေါ်မှာထိုင်နေတဲ့အာမန်ကာကိုသူမအဝေးကြီးကလေးကလမ်းမြင်နေရပါတယ်။သူမကစပိန်ကိုအားသွင်းနေလိုက်ပါတယ်။အာမန်ကာအာမန်ကာကိုပင်အော်ခေါ်လိုက်မိတယ်။သူမရဲ့အော်တန်ကြောင့်အာမန်ကာကလက်ကြည့်ပြီးတော့သူမနာကိုပြေးလာပါတယ်။ပြီးတော့စပိန်လက်ကင်မှာချိန်ထားတဲ့ဆွဲခြင်းလေးကိုဖြုတ်ယူလိုက်တယ်။ငါအတွက်လား။အင်း။ငါလည်းနင်းတဲ့အတူတူဆာမလို့ထည့်လာတာ။အဲ့ဒါဆိုဘိုးကောင်းတာပေါ
ကျွန်တော်ကအမန်ခါကိုပြန်လိုက်ပါတယ်ပြီးတော့ဂျိုင်းနေကိုတဆင်ပြီးတဆင်ထောက်ကမုတ်ဖက်နဲ့ဟင်းကြီးကိုရောမွေးလိုက်ပါတယ်ပြီးတော့အမန်ခါကိုပြန်လိုက်တော့အမန်ခါလမ်းယူပြီးတော့အပါတရဆပြလိုက်တယ်သူမနဲ့အမန်ခါအတူတူမျက်နှာချင်းဆိုင်စားနေမိကြရင်လည်းအမန်ခါရဲ့နှစ်ဖူးဆက်မှာချွေးဥကြီးတွေတွဲခိုးလာပါတယ်သူမကအလိုက်တီးတီးနဲ့ရေပူရရေတစ်ခွက်ကိုငှက်ယူပြီးတော့အမန်ခါကိုလမ်းပြ
မမျက်လုံးလေးညည်းပြီးတော့ရှက်သွားပါတယ်။နင်ရှက်နေရလား?အရင်ချက်ဖို့ကောင်းတာပဲ။အာမန်ခါနော်။ Sorry ပါ။ငါနဲ့ကိုရီစားစကားမပြောသေးဘူးလို့ဆုံးဖြတ်ထားတာ။ဒါပေမဲ့ငါနဲ့ကိုအရင်ချက်နေရဘယ်လိုလုပ်ရမလဲ။အာမန်ခါ။ Sorry Sorry ဒီပစက်ကလေးထိန်းလို့မရဘူး။သူများကျွေးရလဲစားသေး။ပြန်ရုပ်သိမ်းနေဟာအခုမပြောသေးဘူး။ညချမှာပဲပြောမယ်။အာမန်ခါနော်။ဘာလဲဟာလူ့နာမည်ကိုပဲစွတ်ခေါ်နေတော့တာဘာလဲချက်ချင်းအပြေပြီးတော့မလို့လားကဲဟဲကဲကဲသူမကိုရွှေနှောင်းနှောင်းနဲ့စနေတဲ့အာမန်ခါကိုအသေးရလာပြီးတော့ကြောကုန်းကြီးကိုတပုံပုံထူရလိုက်ပါတယ်အာမန်ခါကလည်းရှောင်းရင်ပြင်းရင်နဲ့သူမကိုစနေပါသေးတယ်သူမကအာမန်ခါကိုလက်သီးစုပ်ကလေးနဲ့လိုက်ထိုးတယ်အာမန်ခါကရှောင်းနေပြေးတယ်အာမန်ခါကရှောင်းပြင်းနေရကနေရုတ်တရက်ရက်ပြက်လိုက်တာကြောင့်သူမကကိုရှိန်မထိန်လိုက်နိုင်ပါအာမန်ခါကသူ့ထံကိုအရှိန်နဲ့ပြေးဝင်လာတဲ့သူမကိုလုံးလေးကိုဆွဲပွေပြီးတော့ထွေထားလိုက်ပါတယ်သူမရုတ်တရက်မို့ကြောင်နာသွားရတယ်။ရင်းနေလဲတလက်လက်ထုံရင်နေရမို့တံမာတဲ့လက်အစုံတွေကနေခနာကိုလေးကိုဖြည်းဖြည်းလေးယုံထွက်လိုက်တယ်။အာမန်ခါမလွတ်ပါပိုလို့ပင်တင်းကျက်စွာဖတ်ထားလိုက်ပါတယ်။ငင်းငင်းနေပါ။အာမန်ခါငါခနာလေးပဲခနာလေးပဲ။ယူကျိုးစွာပြောလာတာကြောင့်သူမငြိမ်နေလိုက်တယ်။အဲ့ဒါငါနင့်စီရအကျွေးတောင်းတာ။နင်ဘာဖြစ်လို့ငါ့ကိုသုံးနှစ်လုံးအတွေ့မခံတာလဲ။ငါကတော့နင့်ကိုလွမ်းလိုက်ရတာ။တကုံနဲ့ရှင်မနာတောင်တော်တော်လေးကိုခီးပေါက်နေပြီ။နေကငါ့ကိုရက်ဆက်လုံးနေတကုံကကြွားလုံးထုတ်တိုင်းရီးစားမရှိရဲ့ငါငြိမ်ပြီးတော့နေခဲ့ရတာနင်သိရလား
Wagaliu tibima wapilo joji tales on intila. Naya bawa apaisario, neo call tatalo, quenpio malai. Amenka, naniaka lavi. Baloniaka dale. In ari chine bio, shine later than we. Shyly, arasuing up, put down petabi ma bo. Amenka no. Tumaga, sheshene, casses a little light down, do up yellow baby or. Hm, casine lighter. Tumaga, Amenka latiani, luminate, Savita tainigoda, gouting be or. Sabin legal, leg up, yemi puma, Amenka, Tumas vinciani, be a libari. Say so doala. Tumap yamatiba. Say so in it, young women be now, pure, say so doala. Tumap yamapina, ma. Shingo dani, if you will be a bio tramatala nia, below tainto yamalis ramatina noba. Amanda gate or. Tuma tupu mudra, same as so me ba. Shadwalu wave ya day. Tao same as so babu, look amanda piamala. A lozoe, tumane tua papia dwali malay. Say so re lulise bio pila yale, tuma de gabe, lamp heavy or mama hoba. Tuma yenema. มาแม่ตีไหนเอาไหมจะยังนี่เกเรงาเปียโนไหมฮะทั่วลาราจานี่บีนี่งาเอาใส่โซ่ตัวลาลาลูกอาแมนข้าเนาะงาเปียโนจะนี่บีย่าใจงาฟงเสมอนี่ฟงไก่มาละตัวมาเทียบกันไก่มาละมาไก่ละมาไก่เลยยิ้มจิ้วไม่เอ็นชิมางาเนี่ยแม่เอาจะเจาะเจาะอ๋อคนนี้มาเว้ยไอ้ลูกเปียวมาเหรอตัวมากะตัวมาเอ็งสบายหน้ากูไล่ไล่ไปเอาคอเด็ดเด็ดแล้วแค่แต่งสูบเอาไล่คอเด็ดเด็ดแต่กูยังกูตีย่าตัววารี เอรี่ดีอาร์เอสเอโก้ชัดเจนเพียบเพียบอยู่งาตัวเราไหมนี่ฟงไก่มาละทีลูกมาฟอว่ากันเลยเซซันโอลีเพียบอยู่ตัวแลมเฟย์บีบาร์เองตัวมาเปียงแลนด์เช่าลูกมาอัจฉริยะก็สิ่งกันเลยเนี่ยลุลุนี่บาร์เองตัวมาหน้าเรนและแค่แต่และแค่แต่สูบอยู่แค่ขอดังโอจามีได้จีนสวาบิ้งเปียจะได้อาเมนไข่เอฟยงจีจีอุ่นยังไรเนี่ยอายุนี้ลุลุนี่บาร์เอง ด้วยมือเนี่ยเปียเปียวตัวตัวมาเข้าลิโก้ลิเป็นส่วนขยันไล่ไปเองย่ามาดูทุกภาพเปียวเวลาเรื่องแต่งสู้เจ้าตัวมาเข้าลิสักคะแนนไม่ตัวเปียวฟงก็เก่งไล่ไปเองแล้วก็เอ็งชิมังอ่ะเป็นสีทาทาเลยเนี่ยลาเปียวเท่าอยู่เนาะเอ็งลูกเปียวฟงกูตัวเปียวเปียวบีชาเปียไล่เดอแมนข้าเจ้าตัวมาจะขนาดลิสีสูไล่ไม่ได้เอ็งเอาเอ็งบอกเจ้ากูยี่จีจีเปียวเชื่อเวเนอสันไล่ได้ ถ้าเกิดว่าผมมาที่ทาร์เรนซีนี่จะซีโก้เล่นยังไงอะไรเจ้าตัวมาจงไล่มีบารีแฟนซีโอจะกลายเป็นการหนีเที่ยวอยู่เปียอแต่เช็คใช้ไม่ได้ตัวมาตีก่อนเนี่ยแต่ตัวมีบารีตัวมาโอ้กิ้วใส่จะน่าเปียอาแมนเขาเลยเจสุเตมีตัวบารีแฟนซีเลี้ยเอาใจมาซาลีจะสั่งเนี่ยทาร์เรนเจ้าตัวมาเสียงเวทจานี่เที่ยวเปียสากาลิวพยานไล่ได้แล้วแค่ชุดเดออาแมนค่ะ สั่งลงตัวลีโก้ยูยูชิชิลีทาร์บิเม่ตัวมาเย็นนี้ก็เลยจ่ายสั่งทัวร์มูเปียนคงทัวร์ไปยอดเลือกช้างกูมาเลยตีชามยังไงยังรักกันหรอตัวมาไม่วันนี้ก็จีนูไลนี่เรียกเที่ยวไปตัวมาโอ้คงอาจจะเรียกเที่ยวปอนซีเรียอาแมนไข่เอ็มยองลีนี่จะน่าจะว่าที่จะได้อาแมนไข่เอ็มยองลีนี่ก็ตัวมาจะไปอายุเนี่ยมาสมมุติอายุนี้บารอเลยงี้รู้กันหรอซาโตเรอาแมนค่ะอากูรอซีจังได้อาแมนค่ะน้องส่วนเสียเวนจีอาแมนค่ะ อาแมนค่ะยังปองยี่เดียวตัวมาไม่มีปองพอพี่ก็ไม่ยอมเลยมีเลยอาแมนค่ะแต่จีนาร์เนี่ยเอ็มยาที่ยังยิ่งจะลาวิโอโกลงโกเดชูสิเดียงเลยลาลาเลยลูกตัวมาบอกจีจะได้อาแมนค่ะยังจีเนี่ยพยองลีดีการ์โอโฮรงอาลูเว่มาพยองเลยเป็นนุชุเซ่เพียบไปอาแมนค่ะจะกงยังลูที่จีจิมเข้าไปเนี่ยอันนี้พยองเฉินจีมอนีปีโอดูดการายโอเล่พอยพยองอาซวาสั่งจะไปเม่ตัวมาบอกรอจะมูทูจ้าซวานุญญาจะไป โฮรงเรียกอาแมนไข่จะนำมือกูตีมาพิวเกมีไปไหมเงยตีนั่นลงตาเนี่ยตุยเซมิโกมาตุยเฮเกว่าตัวมาเวเนนี่เจนิมาโรมาตีมาตาจันยูตีตีตาเนี่ยเจฟอาเป็นเนตินสีเด็ดอาแมนไข่เอเชโกตัวมาเปลือนนั่งลงตาเนี่ยเงี้ยแสงเวมเลยชิมาลางเงยกับยังกูจูเผาชนิดตัวมากะชิดละหอสีเวลาเจมายังกะจูเดนชินเนนิบิพยาไป ตัวมาหนึ่งลงตากันเลยอาแมนไข่เอเชโกจูจูเงี้ยเล่นตลอดตัวมาบอกว่ากันเลยอาแมนไข่เมียตาโกดาวตาเนมีวารีเจ้าตัวยิ่งสั่งสุดเลยนี่กงก้าเอ็งเอาผิวเจเน่ส่งตัวมาพิจารณาด้วยตัวมาเอ็งเอาผิวเจนสุดเลยโอฮาร์ยันเนตเบโกอาแมนไข่เนี่ยเชนเดียบิโอเซกูกับบารีมาเพื่อเวนิมีวารีอาแมนคาโลเซียเวลังที่เอาโกตัวมาว่ามาเลมัตเชียจะจำมาชีบ้ามีตาสุบว่ามาเมียตากันคิดเกเรตัวมากะอาแมนคาเนดาเนี่ยเอาเทกับบาร์ดิสเอาเคเมสุย ตัวมาเยาว์ว่ากันอาแมนไข่เอชดีเน่ตายาสูบีลาเลยไหมอาแมนข้าก็ที่สาวปีเด็กจะกบาลีเดียมาหนุ่ยทวีมุ่งพี่เน่ตัวมาลงจงอีเจนเปียวเฉินซวานียามาโกเซกูจิโยเน่นาเก็บว่าลีโกอีเจนซวามีนียาวารีตัวโตอันยาจราเป็นลีตัวมากะยูเน่ยูเน่เต็นเต็นนิทานลาจารีอาแมนไข่ตายวันกุโรจามีวารี
ตัวเองไม่อาแมนเขาเองจะได้ยาตัวมาโก้ข้ออาจจะได้ไปเลยไม่รู้ตัวมาลงวันก็ยังจีนไม่มาเลยตัวมาเนี่ยอาแมนเขาโอ้จะตัวบอกว่าชาวตัวพิจารณาหมาโร่ตัวมาโร่จะตัวนู้นส่งสิยานี่ยากะเพราะว่าไปสักตัวเป็นจีเอาไปพิจารณาเลยจะตัวเนี่ยส่งตัวเนี่ยเช่นนั้นก็ตัวมาก็จะตัวเย็บข้องเลยก็มีเรื่องนี้ยากะก็ไปจีนทำมุดคุปพิจารณาเลย จะดูเรียบเรียบตัวจ้าโรตัวมากาเลยอาแมนเขาแม่ลูกจะลงในเอพิอาสุขเขาโอเคเดี๋ยวอาแมนเขาเลยตัวมากูเล็กแค่ลูกจะสนุกเขาโอเคจ้าวเลยแม่จีจีเขาจะเข้ามาจ้าตัวเปลี่ยนใจเข้ามาลีในมันโชว์เอาเนาะอืมเข้าไปไปรอเข้ามาลีจีเลยเปลี่ยนมาจีเอาเนาะอืมพาเอ็งเลยเอ็งจีไปพี่อ้อนี่เอาไปแต่ส่วนเล็กเขาเก๋กว่าแม่ลีตีนเอาด้วยเลยเขาก็แม่ผมเสียไม่ช้าหน่อย มันชอบมีดูแลลาลีดีนะกูป้าตัวมารอที่อาเจ้าตัวสวยนี่อะไรบ่ตัวมาก็ขังงอเลยเปล่าเลยเจ้าก็มารอตัวก็ตัวมาเอาพยองไปอ๋อชีวิตจะใส่จีนี่ไปเลยป้าจีอะไรเชื่อเสียงกันหรือจีอะไรบ่ว่าเช่นไรเชิงงูดูเรื่องเชื่อเสียงกันอย่างมันจีมาไปละตัวมาพี่วะแม่จีมาลาลูป้าเลยต้องวิ่งตัวมันหรือละที่เด็กเขารอตัวมาเปลี่ยนมาพี่รอบ้างเจ้าเบ้ตัวชีวิตอ๋อตัวมากูลงเลยอยู่จงเพลย์ไปเลย แล้วเขาก็ไอ้ลูกเลยมันน่ารู้สึกกันเลยเนี่ยแม่ของเขาเฉยตีเชือกผูกกันเอาไว้ไอ้ลูกเป็นเนี่ยเชือกเนาะแต่ตาลงแต่เก๋ป้าเลยแล้วเขาก็มายองลูกละที่อ่ะแล้วเขาก็เปลี่ยนชุดเดินหน้ามันนี่อ่ะละแล้วเขายองจีจะมาเลยกันจะมาเอาไม่ยองเยอะหรอวะแม่ชาพี่กินกันแน่มาแล้วเขาก็ต้องยาลีเลยไอ้ต้องยาลีโอชาพี่กินกันแน่จะบุชีสองพี่อันนี้จะไปมาบ่แม่เฉยๆแล้วเขายองมาเลย แม่เนี่ยแล้วแค่การชุดตัวเรียบเพี้ยนี่เยอะด้วยแล้วแค่พาวมาเลยแต่ยามมาเพี้ยนเนี่ยแม่เนี่ยแล้วแค่ที่เอาหัวเดียวยองยองจีจีเนี่ยเช่นนี้จะเป็นวิบวับทำไมแล้วแค่การจะมาเอาเจ้าเด้อุปมาคงประกาศตั้งนานตีปีอ่ะจีเนี่ยลงเนี่ยแม่รู้ยังตั้งวันอ่ะบ่แล้วแค่การอ้างยังเป็นกันเลยแล้วแค่ยังจะพูดอะไรอีน้อยเนี่ยเป็นอะไรมีบารียาตาตาไม่เดียวมันเงี้ยจะพูดเลยแล้วแค่สวยนี่เอากูตีบี เพราะว่าเอาตีไปอ่ะลีน่าเซนซาไปอ่ะจวนเลยแล้วแค่กูปูเชิดตัวมีตีละแล้วแค่กูเนี่ยวิ่งมาเจ้าหนี้มาละกูรู้ว่าตีเชจ่าเนี่ยเชิดตัวเรียบเชจ่าจวนกูรู้ว่าดูมาคุยลงไม่ยากไหนมาอู้กว่ากูแล้วแค่กูตีเชจ่าไปดูเรียบคุยแล้วแค่ไหนกูไม่แค่ไหนมาอู้แต่จริงๆมากูแล้วทำไมมึงกันเลยแล้วแค่แบบพี่เสียไหมแล้วแค่กูชงมากูแล้วแค่กูตีเชจ่าไปยังไงกันเนี่ยเชคเฮียรามูกูยังไงมาเชก้าไม่จวนนี่บ่าวีกว่ายังไงกันเนี่ย เฮาเดี๋ยวเลยแล้วแค่การเราไปตีมาเลยกูฮู้ร้องเรียกแล้วแค่กูเช่นยากูบอกว่าเนี่ยชีพยอดเพียวไหนเนี่ยแล้วแค่กูบอกว่าเรียกจะเอาเทตัวมึงกันเลยไปแล้วแค่ตอนนี้กูบอกว่ามาจะส่งตัวตัวไปเอากูอยากชี้ซาอูเลยแล้วแค่เลยดูดูว่าไปแม่แล้วแค่อยากเชื่อชี้ซาอูบ้ากูจีเนตัวอีกว่าฮึไปเลยกูว่าอาจารย์เนี่ยรู้จีเอแล้วแค่กูจะชี้ซาอูเลยมั้งแล้วแค่จะเลยกูว่าชี้ซาอูเลยไปพิเศษจะไหนเลย อะไรมาคุรุปวารียาอูพิพานเนสุพีมาบ่ติงโลบาจิอาเวเอชมาโรกัวโลบาจิเจเนกัวสวยนี่อ่ะกูเนี่ยมาดูยาจีเนเดจูมาแล้วเขามียาจีซายาตัวบีลาโลติลานี่เนี่ยแล้วเขากูมีโนเอริสวยนี่สิเลยกะปูบิอาจีได้อะคุมาเวกูจีเนอร์โรเลยกูเก็บปูแล้วเขากะเตกูเชฟูกาวนาเวกัวไอ้ลูกพี่อ๋อตัวแล้วเขากูมันไม่ต้องใส่จีเนียเนยตัวนี้ยาวจามาสกัดตานี่ยาเตยสีตัวเลย เชื่อตัวเรศวิเมลเลยแล้วแค่แต่งอ่ะพิวสันลีโม่ตัวเอจิสุสุโกชลามีวารีอารมณ์มีมันจริงเลยเนี่ยหลานเลี้ยชาบิโอกังงงตัวบารีในยุคพี่ลีเนี่ยปู่ลีดีเจบิโอกังงงมีหลานชาตัวรอแล้วแค่แต่งกูตัวเตยบิโอมีโนตัวยารีแล้วแค่กูจีองลีไม่จีเอวตัวมีเอาซาโรเมจายเมกูว่าแล้วแค่ยี่ซาอูสุโรแล้วแค่ปาลีเดียตัวไปมันไม่ติว เชื่อว่าลิซูบิโอตัวยิ่งแบบจีโก้และที่สุดเลยเนี่ยทุ่มเงินเนาะตัวมันยังเล็กเลี้ยวตัวแพงสวยหลายปีอ๋อกูนั่งอุลีนั่งคุยพิมพ์มาเลยตัวยังแต่งตัวโดนเจ้าตัวมันนั่งลงตาเร่ไล่กันยัดตัวที่ยี่จะลาวารีตัวมันเล็บชาลีดีอีสัตย์ที่อธิเชนีคงในมีวารีตัวเลยตัวมันไม่จีเยาว์บ้างตัวยังเชนคงแต่งจะจริงจริงกูเลยตัวมันนั่งลงตากะจานียาตัวตัวมันยังเชนคงแต่งในกูเลยตัวมันกูไรไม่ทิ้งชุดไหนน้อบ้างกูคุยพิมพ์มาแล้ว ชุดตัวเย็บบางอย่างนั้นบูดามาที่เราถ้าจะคุยเรื่องนี้อาแมนเขาเองเขาอยู่สิ่งเกลียวเลยตัวมันไม่ใช่ไม่เยี่ยนเลยเช่นตัวมันเป็นส่วนแขนซ้ายยาวไปตัวมันกังวลมาแล้วกังขามาแล้ว
Tumaga Matamaye Pibio, Nathan Ide, Amankaole, Mayetiele Koti Lide, Ati the Kumaligo, Amankaga, she will show as our sighting in it, Tumaye Bebet Babimogo, Shukanemi Amwe to Libari, Tuma Tego Shinkongayare, Eri Anna Uligo, Tuma Tatalo Minanoma Hobau. အချိန်တန်သောအိမ်ပြန်ရစမည်ဆိုတဲ့အတိုင်းအချိန်တန်သောအာမန်ခါကပညာရေးဆက်တင်ဖို့သူမတို့မျိုးလေးကိုခွဲခွာသွားပြန်ပါတယ်။တိတ်ချင်နေကြတဲ့အချိန်မို့တယောက်နဲ့တယောက်မခွဲရနိုင်ကြပါမိမဲ့ဘဝပေးအချိန်လေးဆိုရဲပညာချက်ကြီးတစ်ခုကြောင့်ချက်သူတို့နှုတ်ကတက္ကနာတာခွဲကြရပြန်ပါတယ်။စေးသွားတိုင်းလေအနောက်ကတကောက်ကလိုက်တဲ့အာမန်ခါကိုသတိရမိသလိုအေးရဝန်တိုင်းလေချက်သူရဲ့အပြုံးကိုအမှန်ရစမည်ဖြ
လေးတွေတောင်ကြွေကြရပါသေးတယ်။ချစ်သူကိုလွှမ်းရင်းနဲ့တန်းတားရင်းနဲ့အချိန်လေးကုံသွားလိုက်တော့ချစ်သူပြန်လာမယ့်ရက်ကိုပင်နီးကပ်လာပြန်ပါတယ်။ချစ်တဲ့စိတ်လွမ်းတဲ့စိတ်ကြောင့်သူမကအရင်တော့လိုတော်လက်ဖြက်လက်ခြင်းပင်မရှိတော့ပါ။တမိုင်မိုင်တတူတူနဲ့ကြာလာတော့မိရီတော်ဒေါအင်ဒရီပင်သတိထားမိလာပါတယ်။နေစမ်းမအောင်လက်ခတ်တဲ့ညီကိုကြည့်ရတာအခုတလောတမိုင်မိုင်နဲ့ညီဘာဖြစ်နေရလဲ။ဘာမှမဖြစ်ပါဘူးတော့လေ။ညီကောင်းကောင်းနေနော်။ညီတဲ့င်းကိုငါကြားတယ်။ကောင်းလေးတယောက်နဲ့ရှုံနေရဲဆို။အေးညီသတိထားပါ။ညီကြောင့်ငါတို့အိတ်ခါမကြခြင်း။ညီလိုမင်းကလေးမျိုးကအစင်မရှိဘူး။အလီနတော်ကောင်မျိုးနဲ့ပဲရှုံမှာပဲ။ညီကြောင့်ငါတို့တိတ်ခါတွေထိပါလာမယ်ဆိုရင်တော့ဟွန်းသူမမျက်ရည်လေးတွေလဲလာပါတယ်။မန်ကအလီနတ်တော်မှမဟုတ်တာပဲလေ။သူမစိတ်ထဲမှာအားပေးနေမိပါတယ်။အိမ်ခန်းတစ်ခန်းလုံးကိုရှင်းထားလိုက်။ဆောင်းနေမှုရာတွေအစခက်တသက်ဖြစ်ပါစေ။အားလုံးအကောင်းတွေကိုပဲသုံး။အဲ့ဒါလာမှမဟုတ်လားတော်လေး။အိမ်သားရောက်မှာဒီနေ့ငါရောင်မအငယ်လေးရောက်လာလိမ့်မယ်။ဟွန်း။ရှင်မနာရှင်မနာရောက်လာမယ်ဟုတ်လား။သူမတိတ်ကိုပျော်ရွှင်သွားမိတယ်။သူမရှင်မနာနဲ့မတွေ့တာနှစ်ပင်ချီသွားပြီဖြစ်ပါတယ်။ငယ်ဘဝတုန်းကတော့ရှင်မနာနဲ့သူမကအိတ်အတူစားအတူနေအတူတဘူးဘူးတွေ့တွေ့ပါတက္ကသိုလ်ကျောင်းသူဖြစ်သွားပြီးကလေးကရှင်မနာကိုမတွေ့ရတော့တာအခုချိန်ထိပါ။အခုချိန်ဆိုရှင်မနာကအကြောင်းပြီးလောက်ရောပေါ့။သူမတိတ်ကိုချစ်ခင်တွေ့တာခဲ့ရတဲ့ရှင်မနာရောက်လာမယ်ဆိုတာကြောင့်သူမတိတ်ကိုပျော်ရွှင်နေရပါတယ်။သူမအထွေထွေမှာတော့ရှင်မနာရောက်လာမယ်ဆိုရင်ပြင်းစရာမကောင်းတော့ဘူး။အရင်တော့အကြောင်းတွေကိုပြောမယ်ပြောမယ်ပေါ့။သူမစိတ်ကိုယ်တွေကပေါ်ပါလန်းဆန်းပြီးတော့ပျော်နေမိပါတယ်။အရင်ချိန်မှာအိမ်ရှိဘက်ကကောင်းဝန်တန်ကြောင့်သူမကောင်းမတ်သွားရတယ်။မနာရောက်လာပြီဆိုတဲ့အတွေ့နဲ့အတူအိမ်ရှိဘက်စီကိုပြေးထွက်လာမိပါတယ်။မှန်ပါတယ်။နောက်ဆုံးပေါ်ဝယ်စားရည်နဲ့ကော့ပြန်လှပနေရဲ့ရှင်မနာပါ။မနာသူမဝမ်းသာအားရနဲ့ကျုံအောင်လိုက်တယ်။ရှင်မနာကသူမကိုကြည့်ပြီးတော့ဟဲလက်ခတ်တန်ပြေးဖက်လိုက်ကြတယ်။မနာနင်အရန်လာလာတယ်နေလည်းအရင်အားလိုဝါလုံးလုံးလေးမနေတော့ပါဘူးတောင်းတောင်းဖျောက်လေးနဲ့ကြီးလိုကောင်းလာပြီဒါပေမဲ့ကိုလုံးကိုပေါက်လာတာမျိုးကအခုခေတ်မှာအသုံးမဝင်တော့ဘူးဟာဟွန်းဟုတ်တယ်မြို့ပေါ်မှာဆိုလို့ရှိရင်ပိန်ပိန်တွယ်တွယ်လေးတွေကြီးပဲလေကြည့်ပါဦးနေငယ်ဝတ်ပုံစားပုံကြီးကလည်းခင်မရှိလိုက်တာအဖွားကိုပေါက်စားကြနေရပဲအဖွားအိုတောင်မှ model ဖွားဖွားမဟုတ်ဘူး Asian ဖွားဖွားဖြစ်နေပြီအဲလိုပြောပြီးတော့မနာကတသိမ့်သိမ့်ရှိနေပါတယ်။မနာကသူမကိုလှောင်ရည်နေပေမဲ့သူမရန်ထဲမှာဘလို့မှမခံစားရပါဘူး။သူမနဲ့မနာကဒီလိုပဲငငယ်ငယ်ရာပြောမနာဆိုမနာလေး။အဲ့ဒီအချိန်မှာဒေါ်အင်ဂျရီကအေရန်နဲ့ဝင်လာပြီးတော့ဟမ်ရွှေရောင်မလေးရောက်လာပြီလား။အလဲငါတို့ရောင်မပြန်စားပါလား။ဒီတိုင်းဆိုမနာနဲ့လိုက်ဖက်ညီမယ်ထင်တယ်နော်။ညီရမှာပေါ့သမီးရောင်မတွေပဲဟာ။မုံမုံနဲ့ပြောဆိုပြီးတော့ပွေဖက်လိုက်ကြတယ်သူမရင်ထဲမှာအောင့်မြင့်နေအောင်ခန်းစားလိုက်ရပါတယ်။မမေကိုဆိုဒီလိုလိုက်လဲတကင်းမရှိခဲ့တဲ့မနာကဒေါ်အင်ဒရီအပေါ်မှာတော့အတိုင်းထက်အလွန်ပိုနေတဲ့ယောက်မှလက်ခက်တန်ဘာလုပ်နေရလဲမနာရဲ့အိတ်တွေကိုတဲ့လေအမိန်ဆန်ဆန်မူမူနဲ့ပြောလာတဲ့ဒေါ်အင်ဒရီရဲ့အတန်ကိုစိတ်ထရမကြည်နလာပေမဲ့အမိန်ကိုမလွန်ဆန်နိုင်သူတူနေပါမနာရဲ့အိတ်တွေကိုတဲ့ပြီးတော့ပြင်ဆင်ထားတဲ့အခန်းသစ်ထဲကိုပို့လိုက်တယ်မနာကတော့ဒေါ်အင်ဒရီနဲ့အနစ်နဲ့အလားလားကခင်မင်ခဲ့ကြသူတွေလို့စကားဖောင်ပွဲပြောဆိုနေပါတယ်သူမကမနာရဲ့အိတ်တွေကိုအစီအစဉ်တကျအနေအားချနေချိန်မှာမနာကအိတ်ခန်းထဲကိုဝင်လာတယ်မနာကအမွေရထူထူကြီးပေါ်မှာပလက်လန်ချပြီးတော့လက်ခက်တန်နင်လူဖြစ်ရှုံးနေတိလားဟမ်ဘာဖြစ်လို့လဲဘာဖြစ်ရမှာလဲတက္ကသိုလ်လည်းမတက်ဘူးလူငယ်စစံလွတ်လပ်ပေါ်ပါမှုဆိုတာကိုလည်းနင်မခံစားဘူးလေငါတောင်ဆိုရင်ဒီတယ်နင်းနဲ့စကားပြောရတာတိတ်ပြီးတော့ခစ်ရှိမှာမဟုတ်ဘူးလေဟဲ့စကားပြောရပဲခစ်ကလိုသေးလို့လားကဲကဲတွေ့လားအခုကလေးကအစမပြေတော့တာရှင်မနာကလက်လွတ်စပယ်လေးပြောလိုက်ပြီးမဲ့သူမကတော့အသိငယ်သွားမိပါတယ်ငါကြောင့်ငါညံ့လို့ငါစိတ်နဲ့မမေ့သေးရတာအဲ့ဒါကြောင့်ငါဘဝမှာဘာမှမရှိချင်နေရတယ်ဘာမှမလိုအပ်ဘူးဟာဖိဖိပေးမှာပဲမမေ့ကိုစားဝေယဝစ္စလုပ်ပေးနေရရင်ငါကပျော်နေရ
ตัวมาอ่ะโซนเนี่ยสอแต่แค่เนี่ยเปลี่ยวไล่จ้าเจ้าตัวมารู้เนี่ยจ้ามาสกัดแต่เนี่ยใส่ตรงกูมาเลยไอ้ลูกใส่เชิงกูมันน่ากับผิวเคลียร์เปลี่ยนมาเลยแล้วก็เดินเนี่ยชีสอะไรวะลิมิฮะเดียวละไอ้ลูกไม่มารอตัวมาชัดเจนแมงกูตีย่าตัววะเลยอืมใช่ไหมชีสอะไรเนี่ยทำไปอยู่เลยฟ้าเลยฮะเนี่ยสกัดอย่าเลยชีสอะไรสุดที่อยากเทปอ่ะเนี่ยตีกูชิวสวยอะไร เอ้ยเลยที่เคจิมาจะเอาเที่ยวเชื่อไปอยู่เอ้ยจะเอาเที่ยวไปชัวร์ไหมชัวร์ไม่ใช่หรอวะบุเอ้ยคิดจะโกงมีเลยฮะชีสอะไรจะทำเรื่องการจะเอาเด็กไม่ใช่เนาะฮึมถ้าส่วนนี้ชีสอะไรไม่ให้บอกเอ้ยลูกเลี้ยงลูกใหญ่วันกูดูกันเลยฮะทำไมเลยรวยเลยจ้ะอเมริกาโรเชื่อสัวร์ล็อกกามาไม่ใช่หรอฮะจะเอากูจะเอาแต่พ่อจันเนี่ยแต่นี่จะเอาไปลูกเรียจะเอาเชื่อล็อกกางเส้นแต่นี่จะเอาอเมริกาเชื่อสัวร์แต่พ่อจันเนี่ยแต่เ
င်းလိုက်တာပဲလူတယောက်ကလူအများကြီးအကန့်လိုက်တဲ့ဘောကြနဲ့တက်မိကြတာကြီးပဲလေငါတို့လူပုံမှန်နေတဲ့သမားတွေအတွက်တော့နင်တို့အမြင်မှာရှိစားများတယ်ပေါ့ဟာခက်ရှုပ်ရှုပ်လေးပေါ့ဒါပေမဲ့အဲ့ဒါပွင့်လင်းတာကွာဒါပေမဲ့ငါတို့ကမင်းကလေးလေသွားစမ်းပါဒီခေတ်မှာအရာတွေမရှိတော့ဘူး။ယောက်ျားနဲ့မိန်းမပကုံးချင်းရှင်တဲ့ခေတ်မှာနင်ကရှေးရိုးစိမ့်နဲ့ဟာစိတ်ညစ်တယ်။နင်နောက်ဆုံးလာတော့ငါ့ကိုပြောသွားတာငါမှတ်မိတယ်။နင်နဲ့တကွန်ရံ။အော်။ငါတို့ပြတ်သွားကြပြီ။ဖုတ်တော့။သူနဲ့ငါယူဆချင်းတိတ်ပြီးတော့မတူညီကြဘူး။အဲ့ဒါနဲ့သူတင်းကတင်းနဲ့ပြတ်သွားကြရော။အာမန်ခါပြောတော့နင်တို့စိတ်ဆက်ကြတော့မှာဆို။အဲ့ဒါချက်နေတော့ကပြောတဲ့စကားပါ။အာမန်ခါကတော့တကွန်ရံထက်နှက်သက်ဖို့ကောင်းတယ်။စိတ်ရှည်တီးခန်းနေငါတို့ရန်ကုန်မှာလည်းတွဲဖြစ်ကြတယ်။ဘာကြီးလဲဟဲ့နင်တို့ဇလန်ကြီးရလဲ။တကွန်ကငါရဲ့ရေးစာဦးပဲ။သူ့တော့ငါတော်တော်လေးကိုသဘောကျခဲ့ဘူးတယ်။သူကရုပ်ချောတယ်၊စမတ်ကြတယ်၊စတိုင်ဖြောင်းတယ်၊ပတ်စံချမ်းသာတယ်။ပြီးတော့စီကြောင်သားအားလုံးဘာမှပြောစရာမရှိဘူး။ငါသဘောကျမိတာအစမ်းလားဟာ။ဒါပေမဲ့ तू ကတိတ်ပြီးတော့အယူသိရဲ့တင်းလွန်းနေ။အာမန်ခါလို့မဟုတ်ဘူး။ तू နဲ့ရေးစာတော်ထားရင်ငါကဘယ်ယောက်ျားလေးကိုမှညှိခွင့်မရှိဘူးတဲ့။ဒါတရားလား။အဲ့ဒါနဲ့ငါလည်းတင်းရောဒါနဲ့ပဲသူတင်းကိုတင်းပြက်ထွက်ကုန်ရောအခုတော့လည်းပြီးသွားပါပြီမိသွားပြီဟာနင်ကလည်းရီစာဦးကိုမေးဦးရရင်တောင်မမေ့ဘူးတဲ့နင်ကလိန်နေပြီတိုက်ဆိုင်မှုရှိတဲ့အခါလေးတွေမှာတော့မပြောလို့ဘူးပေါ့ဒါပေမဲ့ဘယ်ရအောင်မှတန်းတာမနေဘူးတကူအောင်ဆွန့်လိုက်ရတာတော့နှမျောဖို့ကောင်းတယ်ဒါပေမဲ့စားရပြန်မယ်ဆိုတော့လည်းတရတရှက်ရှက်ပြက်ရပြန်တော့လည်းစီရတဝန်းဆိုတဲ့ဟင်းလို့ပေါ့ဟာနင်အသေးမကွဲဘူးလားနင်ကိုပြောပြီးပြီပဲဝမ်ကိုတူးကန်းမှာဆိုငါကတော့လူတစ်ယောက်ကိုချစ်ပြီးရင်နောက်တစ်ယောက်ကိုပြောင်းချစ်ဖို့လွယ်မယ်မထင်ဘူး။ငါကတော့အေးစေးပဲရိုးဤသွားရင်စွန့်လိုက်မယ်အသက်ရှာမယ်။ယောက်ျားလေးခက်ချောချောတစ်ယောက်ကိုချစ်တယ်လို့ပြောလိုက်ရင်ငါရှာဖြာတိတ်ကိုရတာတွေ့ရ။အဲ့ဒါကြောင့်ငါနှစ်သက်သွားမင်းလည်းငါဆပြီးတော့ချစ်တယ်လို့ပြောမိဖို့ဝမ်းမလေးဘူး။ဟွန်းဘလို့ကြီးလဲဟာ။အဲ့ဒါကြောင့်နင့်ကိုပြောတာပေါ့။အေးရှန့်ဖွားဖွားလို့ခင်ကြီးကိုမျက်စိဖွင့်ပြီးတော့ကြည့်လိုက်အောင်။အဲ့လိုမျိုးကြီးငါခင်မမိကြမှာဘူး။ငါကတော့ငါချစ်သူကိုပဲချစ်တယ်လက်ထပ်မယ်ဒါပဲ။ဒါလေသူအမနဲ့ရဲ့ရီစာကိုအချစ်ဦးလို့ပြောချင်တာလားအမှန်ပဲသူကငါ့ရဲ့ရီစာကိုဖြစ်တယ်လို့အချစ်ဦးပဲငါကလည်းသူ့အတွက်ရီစာဦးပဲတဲ့ဒါဆိုရင်တော့နင်တို့ကိုယ်မှသိကြတယ်မဦးမချွတ်မပြောစမ်းမနဲ့ဟာငါတို့ကသိချက်ကြတာတကယ်ပြောတာဟာနင်တို့ကနင်တို့ဘလောက်ပဲချက်ကြချက်ကြကိုယ်မှပဲမနှော့ငါနင့်ကိုနောက်နေရမဟုတ်ဘူးနင်မကြားဘူးလားရှေးလူကြီးတွေကချိန်စာတိုက်သွားခဲ့ရဲ့လေဘာလဲရှိရှိတော့အကြောင်းနဲ့စပြီးတော့ခြိလိုက်ရမယ်ဆိုရင်ဒီတသက်ရှင်းန်းထုတ်လို့ပြီးမှာမဟုတ်ဘူးနင့်ကငါတဘာဝကြကြပဲပြောမယ်ရီစာဦးအချစ်ဦးတွေညားကြလေတည်းဆိုတာနင်ဘယ်မှာများကြားဘူးလို့လဲအဲ့ဒီစကားကိုတော့သူမရှင်းထည့်အောင်ခန်းစားလိုက်ရတယ်ဟုတ်ပြီနင်မကြားဘူးမလားရီစာဦးတိုင်းအချစ်ဦးတိုင်းချစ်တိုင်းသာပေါင်းဖက်ကြတဲ့ဆိုရင်အသေးကွဲတယ်ဆိုတာလောကကြီးမှာရှိလာတော့မှာတောင်မဟုတ်ဘူးအဲ့ဒီအသေးကွဲတယ်ဆိုတဲ့ဝေဒနာကတဘာဝတရားကြီးကသူ့လိုလိုသတ်မှတ်ထားတဲ့ကြိမ်စာပဲရှိသာဦးရီကိုမှတတ်မှတ်လာတဲ့အဲ့ဒီကြိမ်စာကိုငါတို့အချက်နဲ့တိုက်ဖြတ်ပြစ်မယ်။အဲ့လိုဖြစ်ခဲ့ရင်တော့ကောင်းတာပေါ့။ဒါပေမဲ့ဒီကြိမ်စာကငါတို့မမွေးခင်နှစ်ပေါင်းများစွာကလေးကတည်တံ့လာတာနော်။နင်ခဏယရှိပါမလား။အချက်ကငါ့ကိုအားရင်နေပေးပါလိမ့်မယ်။ဟွန်းနင်အချက်ဆိုတာရိုးတိတ်ကိုယုံကြည်လို့နဲ့လက်ခတ်တဲ့။အချက်ကိုတိတ်ယုံကြည်လို့ရင်လည်းအသေးပိုပြီးတော့ကိုရတတ်တယ်။အချက်ကိုငါယုံကြည်တာပေါ့။ငါရဲ့ချက်သူကသစ္စာရှိရလေ။သူ့သစ္စာကိုလည်းငါယုံတယ်။ငါချက်သူကငါ့ကိုတိတ်ချက်တာ။လောကမှာတိတ်ချစ်ပါတယ်ဆိုတဲ့ယောက်ျားကိုငါမတွေ့ဘူးသေးဘူးတိတ်ချစ်ပါတယ်ဆိုတဲ့နင့်ချစ်သူကိုငါတွေ့ဘူးချင်လိုက်တာနင်တွေ့ရမှာပါဒါပေမဲ့နင်တိတ်အံ့ဩရင်အံ့ဩသွားနိုင်တယ်ဘာလဲဟာဗဟိရိဇံလိုက်တာငါချစ်သူကတကွန်ရံလိုပဲအဖက်ဖက်ကပြေဆုံးတယ်တကယ်ဟာတဲဆုံမလားဒီစကားကသူမကိုနှိမ်ချတာလားသူမစကားကိုမယုံတာလားမသိတော့ပါတေးကြတာကသူမကိုရှင်မနလုံးဝယုံကြည်ပုံမရပါ
တကယ်လို့ပြေဆုံးတဲ့လူမျိုးကသူမအောင်မချက်နိုင်ဘူးလို့ထင်ထားပုံရပါတယ်။သူမရင်ထဲမှာအောင်မြတ်သွားပြီမဲ့သူမနှက်ခန့်နေရတော့ပြုံးနေခဲ့ပါတယ်။မင်းရဲ့မြင်မြန်ပြန်လာပါတော့နော်။ညကအာမန်ခဖုန်းဆက်တာကြောင့်ဒီနေ့အာမန်ခပြန်ရောက်မယ်ဆိုတာသူမချိုတင်နေခဲ့ပါတယ်။ ငယ်တော့ကတော့သူမအေးပုတ်တဲ့အစာကြီးတယ်ကောင်းနာမှစားကြတယ်ပြီးတော့ပိုးလဲကြကြတယ်အခုတော့သူမကအရာအားလုံးနဲ့စန့်ကျင်စွာအိယာစောစောထားတဲ့အချိန်ကောင်းလေးတွေအစားအစာကိုချင့်ချင်ပြီးတော့စားတော့အသက်ကြီးသူတွေကိုရိုးရိုးကျိုးကျိုးဆက်ဆက်တော့အဲ့လိုမျိုးအစာရှိသဖြင့်ပြောင်းလဲသွားပြီးတော့ရင်ကျေးချိုထားတဲ့မိမကောင်းလေးအဖြစ်ဖြစ်ကြည်လာပါတယ် တို့ပေမဲ့ငငယ်ကသိပ်ပြီးတော့လိမ်မာရင်ကြီးခဲ့တဲ့ရှင်မနာကအရေးကုန်ခွာလိုက်တယ်လို့တခြားတနာကိုပြောင်းလဲသွားပါတယ်။နောက်ကြမှာအိတ်တဲ့နောက်ကြမှာထားတယ်။ထလင်ထခြင်းတချင်းတန်ကိုစုညံစွာဖွင့်ပြီးတော့ချက်ချက်နေတဲ့အင်ကြီးပေါင်းမိတွေနဲ့ကိုကရကစားတယ်။ပြီးတော့ကော်ဖီနဲ့မုန့်စားတယ်။ဖေဖေကိုလည်းမူနဲ့ချွဲပြစ်ပြီးတော့တမျိုးမဟုတ်တမျိုးအမျိုးမျိုးပူဇာတက်လာတယ်။ဖေဖေကလည်းမ
Aaron tengah muri neta nita cala kiri tu maga. Dario tubio ameng eroba. Tu malay kansa jane bemo tekati emaro tiada soal kansa awari. Shemanaga tu mago naya sini pose new pujane cima bo. Pipine jolly doye nena tapi lulai cengu tiwa ya cara shemanago. Tu mak pamya suraga taya malay. Shemana tekati lai eme tu mak sukanya bio pinai do malay.Shemanaga, Takati Yama, Tumau, let it again, King him in Minster Santa the Lu, Takati Yamale, a sea party of loop, your sister Santa Bari. Mana up the Antuakanima, Panadio, Taipi Yaramu, she would so tired Longigo, Shopi Yaramu Rulu, Elo Tinimazo, Tuma Tego, Tingis or Kanza Bari, Tamuriga, Tolly Ule Lupini Taba, Tabime, Shemanao, Lupi Yaragaro, Tego, Tony no Nelo Timmy Bari.Tudo, tuma atenaizo mana si digo cune biyo, tabarau pujin zon tami bari. Dini cedu netu yaro mamu tuma garo, tetua lansan zone sasa tami objen seni dalo, mana garo ayamu ma, shuru shijane ayang ni zepi bari. Tuma enshi masih poni go lejen ni zema, fomi tenjau kau kain lay bari. Hello, lekhe, ma aku biasa ni ale. Enya, asal si dia apa kane pengi ale.Ayah kahani li, aku bayar dah. Laka ku jangan luan eh, aku laka ku duit je nih. Laka le mau jangan luan eh. Ku yang bayar dah ini. Laka zila mama lah. Ku zila sah ni malay. Biar laka ku luar dia ni mesti bayar me. Laka tadi ku anak dah mesti lah. Betul eh. Duit roti mahu. Laka sejen cici juga no. Ku laka dua laka sah ni jual kere. Tengke? Ku sah ni mana? Laka mian zon tua lagi. Ku laka ku duit je lah ini.Tuma tegu biar semua dah tua bari. Tuma cedukah? Tuma tegu biar dua jenama biar li. Tuma ini lalu tegu lansan tak biar. Lansan tua orang jemput cula biar. Akang zon wisari ko, rite wisari de. Mana mah mubi orang jemput kado wisari ne? Asal kong lani ye tuma ye pon ye jau. Tuma cina tua ni la, cuci sesuai biar li bari. Sejeng aku suai biar cula sama. Hey, Emily, seku cune biar seni ye tuma ga. Yaudi ye mau lansan tua bari. Lansai dah mai ye.哼，什么到那里有得你啊喂？阿拉将好的讲你啊，说你啊来听呢。来看，来看国民那样咯，现在嘛，像我遇见多少呗？来看像哪嘞？像遇见比较有用的哪嘞？来看过山上的七边挺有吃的。来看个对哪里咯？过谁没吃着呢？阿妹，这样多谁没吃了吧喏？都阿苗伯妈长大这样啦，苗伯妈朝哪里的包包里呢？爸嘞，给我等稳住阿啦，我住包，爸老住阿妈嘞。哥啊，等我做事情啊！来看臭钱的庙，哥啊看有钱呐。那嘛，臭钱老奶说不要么认为呢喏。哥是你撇的爱卡啦。对，把你们那么对，我那看好。把嘞，谢多啦。我谢把呢，等你再来看看，哥是你老阿妈为哩。对啊，姨姐姐那漂亮爱卡嘛咯，都嘛人呢嘛，路么么样进入来米巴嘞。好嘛，对啦，来看这来上呢。阿里卡咱嘛，都来听嘛，跟他的一头酒，都嘛特地漂米多嘞。爸嘞，俺娘一辈，那可没有吃着，俺一路走路没好碰着。那可一路表了高兴没高，高了俺吃着嘞。对面那一家弟弟的大牛家端肉嘛，对面俺弟先生表不要，来上桌一杯嘞。那可也请一大杯，俺一条菜不要够干个没，那可连你嘞没。家里的账对面没有吃你伢拉包，没有阿姑嘞，用几嘞得吃的，
အဲ့ဒီခဏလေးမှာပဲမန်တာသူမနာမှာရှိနေမယ်ဆိုရင်သူမဘဝကအရှာအလုံးပြပြဆောင်သွားရတဲ့ခံစားလိုက်ရပါတယ်။မန်ကသူမလက်ကိုဆွဲပြီးတော့သူမတို့မျိုးလေးကနာမည်အသင့်အသင့်ရှိရဲ့စားတောက်ဆိုင်လေးတွေကိုဝင်သွားပါတယ်။မန်ဘယ်လဲဈေးသွားမယ်လေ။လက်ခတ်ကိုကျိုးပြောထားရတယ်လူတယောက်နဲ့မိတ်ဆက်ပေးမလို့သူအထဲမှာစောင့်နေရဲ့။အဲ့ဒီအခါကျမှသူမမန်ဖုန်းထဲမှာပြောထားတာကိုတတိယပြီးတော့ပြောင်းလို
ตัวมันเนี่ยเนี่ยเช่นไรมาท่านนี่เรียนรู้จีไรไม่ได้ฮึจะคงยังนี่เงาไม่มีตาเว้ยจีจังแม่ถ้าว่าจังจูมาพี่ว่าเลยแล้วแค่กูเอ็งเอาสิจังรู้ป่ะอามันค่ะไม่อยากได้กูเลี้ยววันนี้เลยกว่างั้นเชื่อตัวจะแค่ตานาพี่สิจังรู้ป่ะไปเลยตัวมันน้ำเลยนะน้องสาวพี่อะไรเจ้อะไรข้าจะมาจะคงยังก็ได้กูเสียสามมือชีเรียบยองเลยเนี่ยจีกงลีตัวเชื่อตัวเนี่ยไม่ใช่เป็นมาลูกพี่ว่า เฮ้ยงั้นสุดว่าแล้วแค่แต่แม่ลีดาร์โรเมนจูเบียวท่าเดินหน้าบอกว่าแล้วแค่แต่ในงานเนี่ยตีเนี่ยวิดาเฮาไปยังเขาบ่าวไม่เอาเอ็งเอาตัวสิจันรู้ป่ะวักลีเมนตีละล่ะเลยอเมรู้มั้ยวักลีสูเว่ารู้เงี้ยว่าเนี่ยไอ้รู้เว่คนนี้จ้าลีรู้เนี่ยจะมาเนี่ยทำไมเปล่าวักลีเว่ในยามเนี่ยเนี่ยจ้าเว่เชื่อมันอะไรที่อยู่ยามนี้เอ๋ชินี่จะคงยังยันน่ากันที่จะมาอยู่ที่ยันที่ตัวเลย ตัวมาเปลี่ยนเลยค่ะที่กองเปลี่ยนตัวเลยไหมอากูลองที่กองที่กูปาลาวมันให้ข้อแก่ยาละน้ากองมาลีเนี่ยไม่ใช่ไปไหมพันยาสูบยาข้อแก่ยาแต่เราที่กองตีเปลี่ยนไล่ชนะมาเขาบุกูเปลี่ยนงานนี้มาปาสิกูเปล่าตัวเลยไม่ติวลูกที่อากูด้วยจันลาลูสูบยาไล่ไม่สูบยากางงานไล่ละเฮียไม่ด้วยจันเลยรู้ว่าไม่ดูเลยงานนี้ดูตัวไม่เลยไม่ด้วยจันเอาไว้ก่อนด้วยเลยพามาทุเรามามาเขาด่า ป้าพี่ตัวเปลี่ยนอะไรก่อนที่ที่ไล่ลาไปยอมมาป้าเลยไม่ด้วยจันนะเชื่อมันอารมณ์เขาเราเบาเนาะงาเชื่อมันเอาใส่กงเลยใส่เยอะเดี๋ยวส่วนไม่ตีจงมาอะไรข้ามารอตัวมากะนี่เบาเนี่ยมันอ่ะไปหาบุรุษพี่จ้าเลยงาเราหน้ามันเลยเบามันน่าเปลี่ยวเราเลยติดติดจ้าซีจีจิโร่ไม่เอาเนี่ยเป็นอะไรมาเลยวะกะเลยเนี่ยเตยอยู่เราเนี่ยคู่เลยอยู่เลยโหรว่าเลยอยู่เลย งานนี้อุตริยาวะเลยนี่เราพี่เก่งพี่อยากช่วยทำอะไรมีความรู้ว่างานเป็นเงินจะมาไม่ใช่งานนี้โหรว่าผมว่าเก่งเลยแบบนี้อย่างนี้อ่ะเช่นข้าพี่อยากเล่นตัวพี่เนาะเนี่ยตอนเย็นๆนี้เนี่ยล่าลาบีอยากเหรอแต่งานเชิดตัวเนาะแม่ได้แต่พี่ไม่ได้วันนี้กว่าตีวะเลยจ้ามาสู่เลยติงนานี่ลาบีตีละแล้วแค่แต่อะไรรู้อะไรจ้าตัดที่อะไรจ้าอยู่นี่ได้ผมพี่เนี่ยงานนี้ต้าผมมองลาบีตีละ สาวงานเนี่ยแม่ไม่ตีบ่าวตีลูกเราตีก้าวงานเปียชดเลยตีละเงี้ยเงี้ยรู้อะไรเนี่ยคงมามาเมาอินเลยเช่นตัวพาพี่เลยมาเลยพาพี่เลยไอ้เนี่ยสาวงานอะไรอย่างเปลี่ยนดีเลยเฮียไม่เห็นสาวพี่ว่าเลยพี่อยากชี้ดีตีละเสียสาวเต็นโรนี่ฮะคงเอากูกังโชว์พี่ว่ามองคู่ใจเลยน้าสาววักลีมหัวตัววูเลยเสียงพี่ละไม่เท่เนี่ยเลยตัวไอ้แดงพี่ว่าละเฮียไม่เลยพี่ว่าเลยกว่าพี่อยากชี้ดีเลย กูเรียนสแลนด์เรียจังตั้งเงี้ยจริงๆพี่อยากเรียนส่วนเลยเฮียเอาตะโกนแต่รู้ไม่รู้จะเรียนอะไรบีเลยเมนที่กังวลอยู่แก่ยังไรเลยฮึอาจารย์บอกดิเฮียเฮียเมื่อเงาไปเจ้าดมในนี่เลยไม่เอาพี่เอาดีอะไรตุ้มยาจะคุกคุกพี่อะไรเนี่ยลองเลี้ยพี่ดีพี่จังเนี่ยสีกว่ากันไม่ขอรู้ยังไรโซไม่แม่พี่อะไรฮึนี่น้องเลยตะโกนอาจารย์บอกดิเว้ยเงาก็ยังมาอาจารย์พี่นี่จะเอาไปเลยเฮาล่ะเนี่ยเลยพี่เอาเลยพี่จังจะเอาไปเลยเฮาบูล่ะเ
ตัวเราเนี่ยเราเองเนี่ยไปดิบ้าเรื่องมันไม่ติดอยู่ตัวส่งงานที่เราเรียนเราตัวมาไม่ฮู้เนาะเน้นชิจิว่าขอตัวมาน้ามาเน้งงูมันนี่เนี่ยแต่คงยังเนาะรู้จิเราชูดีดีเนี่ยเป้าใจก็อยากได้เปลี่ยนอะไรไปเนี่ยเลยปุ่มเป็นเรื่องเปลี่ยนอะไรไปชอบเห็นเลยชอบเลยบ่ฮะแต่เจ้าตัวเราเงาจนส่วนเนี่ยดูเรื่องสุดแล้วไปแม่ตัวเนี่ยเนี่ยเส้นมันเยอะกว่าเป้าก็อยากได้เปลี่ยนอะไรไป อะคุมาว่าที่ก้อนเอเชียนตี้อะแล้วแค่กูมาตัวเข็นรถสั่นยาว่าแต่ในโรงนี้ลูกที่ก้อนชอบอยู่ในกองหัวกูเลยตัวละงาป่าวว่าเราที่มีอะไรส่วนเปลี่ยวแล้วเลยงาเกี้ยทาราลูกพ่อพี่ห้อยในเผาลาบยามีไอ้ลูกมิวอาแมนค่ะก็ชอบเผาเด็กกามาโร่ต้องยาวตาชิมอมีลายใจอะคุเจมาโร่แล้วแค่แต่เดียวตัวบ่าวเลยไม่ตัวไปอ่ะอ่างเงี้ยมุดเงี้ยมุรีเลยล้วนเส้นตีเดียวก็มีเทปไป กลิ่นเจ้าโลจิมอเปียชนิมิเร่ตัวมาดิลมาเปียวาราเปล่าจ้าตัวไปเลยงี้เงี้ยรู้งาเจ้าหน้าริโกตาสัญญาเปลี่ยนเจ้าสุนีย์เด็กคนยังเจ้าตัวมาอัตตันลีดีทัวร์อังเป้ชินิมิบาร์เร่ที่ลูกเปียชนส่วนนี้จะเจ้าเด็กคนยังโกเชื่อมนากะป้าจ้ามันเนตยาเรลัยสุราตัวมาเย็นมาเบฮีรีพิจตัวบาร์เร่
ရှမနာပဲဆိုလို့နာလားသူမမတွေးနိုင်ပါလက်ခုပ်ဆိုတာနှစ်ဖက်တီးမမိရတဲ့ချိန်ချိန်ချင်းမို့ချိန်မိကြတဲ့အချိန်မှာလေရှမနာတယောက်တည်းတစ်ဖက်သက်လွန်လာတော့မဖြစ်နိုင်ပါဒါဆိုဒဂုံရန်ကောတပိမဲ့ဒဂုံရန်ရဲ့အခုပုံကသစ္စာမေတ္တာကြီးမပြီးတော့ချက်သူကိုပြောအောင်ထားမဲ့ပုံမျိုးပါဒါဆိုသူမရဲ့တော်လေးရှမနာလွန်လာပါဒါလေတစ်ဖက်သက်ဆိုတော့မဖြစ်နိုင်ပါ ပြီးတော့ရှမနာရဲ့မျက်ဝန်းတွေမှာတကုံရန်ကိုစိတ်မပြတ်သေးဘူးဆိုတဲ့အရေးကိုတွေးနေရတယ်။တကုံရန်ကိုမေ့ပြီလို့ဘယ်လောက်ပဲကြေညာနေပါစေ။အချက်အချောင်ပြောတဲ့အခါမှာရှမနာရဲ့မျက်ဝန်းတွေကလင်းလက်နေပြီးတော့အတိတ်ဘက်တစ်မျိုးကိုစောင့်နေတယ်လို့ပါပဲ။သူမအတက်ပြောနိုင်တာက ရှမနာနာမည်ပြောလိုက်တာတောင်ထူးပြီးတော့စိတ်ဝင်စားဟန်မပြတဲ့တကုံရန်ရဲ့ပုံရိပ်ကသူမအတွက်ဗဟိတိတပုတ်ဖြစ်နေပါတယ်။သူမဘာမှမတွေးတော့ဘူးညံ့မမီတော့ပေမဲ့တကုံရန်ကိုတွေ့ရတာကြောင့်ပျော်နေမိတာကတော့အမှန်ပဲဖြစ်ပါတယ်။ချက်သူကိုတွေ့ရတာကြောင့်ရှင်ခုံမိတာထက်တကုံရန်ကိုတွေ့ရတာကြောင့်ပျော်ရွှင်မိတာကပိုကျင်ပိုနေပါလိမ့်မယ်။တကုံရန်နဲ့ရှမနာကိုပြန်လဲအဆင်ပြေစေချင်တဲ့စိတ
di be shimanaga, yodiya twilayare to go yan zhao, pama mpyo nai di be, chao ani wari, tuma twilaya wari, to go yan abo mpya ta nai di re shimanaya etsete uwa, to go yan garo, shimanao mimienze, to pego miena lue dori, to go yan yaloniga, shimana abo, te biyo isa loni wari, hansang biyo be, lai leo polo mpya ba, tagale, ngengegrega, te biyo hemelo de de, to go yan yan de kubeli, tuma aluyani get abo, Amen Kagaro, so in Bubani at Yonine, Tumao Saiti Lavare. Tenara, they say Taukaloni Ramo, Tuma Nato Doyavare. Though we may, Tuma Artin be all. Manao, Natsadune may set him look collara. Nintadu Abdule Lakada. Manaya and Mia, the cuckoo Matina Niala, Machuze Niala, Atendone, Kerpianide. Tumao Mileta Pipime, Nyongaro, Dagoyan Tangani Makwaba. Dimali. ငါချက်သူကအမှန်ကားပေါ့နင်းအံ့ဩသွားလားနင်းကိုအံ့ဩစေချင်လို့ငါတမိမပြောခဲ့တာငါနင်းချက်သူကိုအမှန်ကားဖြစ်လိမ့်မယ်လို့ထင်မထားဘူးအမှန်ကားမဟုတ်တဲ့တခြားတယောက်လို့ထင်နေရရှင်မနာအတန်ကတုံရင်ပြီးရောအကွဲတန်ပေါင်နေရေစကားဆိုနေတဲ့မျိုးဝန်တွေကလည်းအတန်မပါတယ်လို့ခက်စင်းစင်းရဲ့ပါသူမရှိမှဖြစ်ပြနေကြတဲ့သူတို့တုံရရဲ့မျက်နှာအမူအရာတွေကြောင့်သူမကဘာကုန်းမှနားမလည်နိုင်ဖြစ်နေရတယ်သူမမသိ
ဒီနေ့ချက်တဲ့မှာမတွေ့ရပါဘူးသို့တော့ချက်သူတွေဖြစ်ခဲ့ကြဘူးပါတယ်ဆိုတော့တကောင်ရံရဲ့ရှမနာကတော့လူစုကိုရေရဖမ်းနေတယ်လို့အခုမှတရားခံကိုရှာတွေ့သွားတယ်လို့ねတကောင်ရံကိုရှမနာကဆူရဲစွာစိုက်ကြည့်နေခဲ့ပါတယ်တကောင်ရံကတော့သူမတို့တောင်းရောင်းလုံးကိုကြော်ပေးထားပြီးတော့တကောင်ရံရဲ့ညနာဘောကအရေးတီကိုသူမမြင်ရပါဘူး သူမကိုလိုက်လေတကင်းပြုံးပြဆန်းအောင်တဲ့တကောင်ရံရဲ့အပြုံးလေးဖြောက်သွားမှာကိုတော့သူမစိုးရိမ်မိပါတယ်လက်ခတ်တယ်ငါပြန်တော့မယ်နေ့ဦးတော်တခါရင်နှုတ်ဆက်ပါတယ်ဟွန်းတဆူနေရန်ကုန်ပြန်တော့မယ်ဆိုတဲ့သဘောလားသူမကပြူတူတူလေးမိလိုက်တဲ့အခါမှာတော့တကောင်ရံကသူမကိုစင်နာစွာပြုံးပြပြီးတော့နေပါအောင်လားတကောင်ရံရဲ့ဘာလဲနေကငါ့ကိုမခင်လို့လား အဲ့ဒီအခါမှာတော့တကောင်ရံကအတိတ်ပဲခေါ်ရခဲ့တဲ့အပြုံးတစ်ခုနဲ့သူမပခုံးလေးကိုစုပ်ကိုင်လာပါတယ်လက်ခတ်တယ်နေကငါဘဝရဲ့အပိုင်းစားတွေအောက်ကထော်ရကျိုးလေးတစ်ချောင်းပေါ့အဲ့လိုသာခက်ဆွေးဆွေးပြောလိုက်ပါတယ်ဒီအခါမှာတော့ရှမနာကခနဲ့တဲ့ရည်တန်းနဲ့ကင်တွေတဲ့ရင်တော့ကျိုးတစ်ချောင်းအတိတ်ပြီးတော့တန်ဖို့ရှိပေမဲ့မကင်တွေတဲ့ဘူးဆိုရင်တော့ကို့ကိုပြန်တက်နိုင်တဲ့လက်လ
ตัวเจ้าบ่าวเฮ้เนี่ยนู่นอะไรเช่นเจนี่หาวงานเนี่ยนู่นเปลี่ยนไปว่าเส้นพีซีเลยมาเลยอ่ะเอ้ยอาจีมาเนี่ยมวยจะเก่าเนี่ยจู่เลยกูที่ไรเนาะเชี่ยกงยีกันเล็ดดูเปลี่ยนบทเวมาเลยเจ้าเสียเฮาล่ะเสียสุดเลยอุปมาบ่าวใครนั่นเปลี่ยนเปลี่ยนอะไรได้เลยอ๋อล่ะมาหน้าล่ะฮ่าฮ่าไปลุยยามิวมาอ๋อล่ะลูกขวาเลยไปลุยยามิวมาหน้าลูกขวาเลยจนเราไม่ตีลูกจะเสียเราเชี่ยพี่อาจารย์มาเอาโดนเชี่ยมาหน้
ဒီနေ့ချက်တဲ့မမလေးတနဲ့ထွက်လာခဲ့တဲ့ဂျင်းနစ်ရာစကားလုံးလေးအတွက်သူမဂျီနူပျော်ရွှင်လူတယောက်ကလူအများယူအကန့်လိုက်သဘောကြနဲ့တက်မိကြတာလေတကယ်စီတနာနဲ့ပါမထမပဲဒီလိုတွေဖြစ်ကုန်တော့ငါတောင်းမှန်ပါတယ်တကယ်ပါအဲ့ဒီအခါမှာတော့အနှိုးညွတ်တောင်းမှန်ရဲ့လက်ခတ်တန်းကိုတကုံရံကရှင်ရှင်လေးဟန်ဆောင်ပြုံးပြပြီးတော့နင်းစီတနာကအတိမပြူပါရယ်နင်းစိတ်ကူးမရင်မှနဲ့လက်ခတ်တန်းမြင
အမတ်တကူမှာစုံပြီးကြတဲ့မင်းဖြောင်းနဲ့ကြောင်းရတော့ဘယ်မှမစုံနိုင်စရာမရှိတော့ဘူး။အဲလိုမျိုးလေးလေးနဲ့ပြောပြီးတော့သူမပခုံးကိုပို့ပြီးတော့ကြောက်ခိုင်းထွက်ခွာသွားပါတယ်။သူမတို့အားလုံးကိုကြောက်ခိုင်းသွားတဲ့တကုံရန်ကြောင့်သူမရင်ထဲမှာနှင်းသီးနှစ်ယောက်ခံစားရပါတယ်။ဒီတစ်ခါကြောက်ခိုင်းသွားပုံမျိုးကသူမနဲ့နောက်ထပ်မစုံကြတော့မှလို့တကုံရန်ကိုပဲသူမကနောက်တစ်ချိန်ထပ်မတွေ့ရတော့
Taji bang lying, the going and the cave, no matter, eh? Digang the lana lalong, he may be over your chatting. Taji bang la, Pizza Damata di Bene. Like Heather, never lose him a gumption yale. Pazan allowed down to Miato Melon, Tazan yale. Nature do not make Kentara, Amencano, the going am hobu. Shemanae, Canadian Suswezaga, Tumane Amencao, Nelonzen Song Dwasi Bari, Amencaga, Shemanap Yorago, Pama Metalai the Lokion Bido. Go Dale Lagabe, Digan Sompia Bilusian, Roma Pienegam Hopuli. Amencao Takai Mesa, Nigurin Tota Dibala, Nitaino Yan Yamabo. Palulunya Lune, Erisagaga, Tumaule and Nitong Dwasi the Low, Amencaole, then the Yap Padwasi Gavari. အဲ့ဒီစကားတည်တည်လေးကြောင့်သူမတို့တောင်းရောက်ကြမှာတိတ်ဆိတ်သွားတယ်။တပင်ကြီးစီကလေတိုးတန်တက်တရားလွယ်လို့ပတ်ဝန်းကျင်တစ်ခုလုံးကတိတ်ဆိတ်နေခဲ့ပါတယ်။အဲ့ဒီအချိန်မှာရှမနာကအာမန်ခါနာကိုတိုးကပ်သွားပြီးတော့တိတ်နေတဲ့အာမန်ခါရဲ့ကော်လန်စာကိုပြန်ပြလိုက်ပြီးတော့နေအရန်ချောလာတယ်တိလား။အာမန်ခါအမြဲတမ်းကြည်လင်ရှင်များနေရဲ့နင့်မျက်နှာကိုငါသဘောကျတယ်တိလား။အဲ့လိုမျိုးတစ်လုံးချင်းပြ
Kau ni cecok dia aku, cecah lu piala ya. Ngasa piala tiada tu ya. Ayo piala buat si mana ya sekali kau tau. Tuma nari ma cecah caya mina raja. Cecah tu tuma soin tu ya le. Kesi dia desain ni tiada ni ya si mana ya Maya kau ni tema. Cecah yang tuan ayam la. Tuma si ma tuma cecah tu cah la le. Tepo cah lu piala ka pada poli. Tuma bapa ma tuin ayam la. Ame ka, ni ngau ni ada ku lagi kubi mula. Ngah lekhan ni biasa sih dia. Emily, apa cerita lagi dano? Nau lejuh ya meluri be. Ngah di dekali kuni tami apa no? Lekhan tu, ni lu kubi apa bang ni ha? Ngah ye ti kisah sih lu. Oh ngah biar lu sih mau cut doa ma, mau cut yang ngah jauh lu. Ni bang, ni kisah belau ye ti ni lu le. Ye ti ya boleh, ma thare payu di doa juga me hau. Nau ni doa juga ya bang eh. Macam aku bayar doa jana, tapi so ni hanya doa boh. Lagi ku lagi bahaya ye, mana aje jilo ni mah boh. Yang so mah fungsian ni, lekak fungsi mana? Tengen o? Asal ni cari tu malu cedun ugu, si mana ga? Mana lo mesu zizwa sayji ni barai? Cedu teh ni amiyaro mah aman kaga, si mana bego lezi boh cah doa barai? Keh dek doa me? Lekak yang cah lo si fungsian mana? Ayo lo mew pi kenzwa pi doa diri. Sebenarnya ziarah itu naya untuk dusi biar cuit doa jari, aman kahne semanago, tuma ngaji biar jahe kebari, tuma dini semua biar semua, bahu memandi meyi meyang kanzamu ne, cewi ngingai ne mianjang, ayo le pianjang zik mesiwang, dajamu tepen cie ma, thai ne mibari, tuma cewi ayo ne ma pungi dega, cijen le biar piluani re, tuma yene ma le bahu memandi bene, nenen didi kanzani yare. Tuma kanzah ni yara mami me, baca kanzah ni yara le surat pima cuit ya ma. Bapa mami dia, tuma yene ya kanzah cedek cugu, pisha sensi yene, demi sumbo ma, munguji tani mibari. Adi cima, tuma nau nasi ga, atas sudan kapin pingu caya lu leci lai sema. Teguh ya, ni pih, tuma sekarang lu sen atau bari? Aman kane semana cuit lai dah ngadu ye. Oh, ngane ubi siapa silu lagi ya? Balai, shop. Ayo biar biar Lisa kalau tu bila balai. Balai, ngah Lisa ni phone number ni, ni warna ni je cino. Kan saya lu sih pun cina kalau, wen kan cina cino wah, alu mew cini mah ngah phone selu yare, ngah phone mew ni me. Balai, tu mah nama ni nama, bahaya balai. Si mana ni ngah, nanti dah lau cedu ni pihke buai, ngah si mana ajar gang gang dia. Si mana ngah ajar no? Tiba-eh, ngah ada mah piala bau, tu sih mah piala di sekarang eh. Kanzah ya lono sih, dia yau yau sih pun lah ya mah kanzah jaga nenek terdahat ada. Yo, yuta wa, tangan Lisa ke? Ngah ni o fungsi mah mahupu. Erika malo, dekong yang ngah piala mari,
lina de a day bay dem yon eva. Nene ngane dwezi ya, did ka nao son le pia to nane. Tu da ni ga, a gwe bio chao dwe go mare. Eri dango tu ma jane ma, ba chao ao mien ang kanzani ya rale, a pi ma po ba. Nga neo nao son li ne wen kan ke zane le kata. A man o nga diyo piana ra neo dwezi lo ba. Eri za ga ga, do de piao gwe lulu li so vime, tu ma jane de kulong piang san toa zi bare. Now, Doma, the fee fees in a tila gay. Now, do you put me a mingle, Dema? Nay, a few zins only a shoot as on, hands down, mook gains on me. As you are all, Nay, I in Emma, whip out glee ball, time may, Nay, I cook she and Lani. Amanca gang on Marie, Nele gang on Maba. Amanca, Neo Yancidis rang a talkane. Digong ya, who long rea cooting deep near my name. Do you near mingle, Lure, Pioboni or Nah, Nelo Timatagera? Baby. ငါနင့်နာမှာအမြင်နဲ့တငယ်ချင်းဖြစ်နေရည်တည်နေမယ်နော်ကျေးဇူးပါပဲငါ့ကိုခင်ပြီးရတဲ့ကျေးဇူးတင်ပါတယ်ငါလေးအရန်ဝမ်းတာတာပဲတိလားငါ့ကိုလောကမှာဂရုစိုက်ပြီးတော့ခင်မင်ပေးမဲ့လူမရှိတော့ဘူးလားလို့ထင်နေရသူမကဝမ်းတာလုံးအားစီသွားပြီးတော့ငိုတန်းပါစီနဲ့ပြောရဲအခါမှာတော့သူကငါနင့်ကိုအမြင်နဲ့ခင်နေပါတယ်ဟိုးလုံးတွေကခင်တာပါတိုက်ဆိုင်မှုရှိရင်လည်းတတိရတယ်နင်လိုအပ်တဲ့အချိန်တ
Matiu, I lo in no mapianzin lo. Eri camaro, de goyanga, dumago, ham papali, pion bio tilavare. Bio, dumagaligo, papali, picanai bare. Alas, sora, no genium bio pioratane. Nea sale lare, lule lare. Neo mianayaro, nayene machin eat an ave. Nemia wunia, pamana, mamma yao, de go yoshine. Look at them. Neo miaroma, yama make little yet lasro, ball in lare. Ne amanka, de chitavilla. Amanka can go mare. Nanging a rungria, but two ma amaza gave the low, till him a tea gave. Nea, they be your mana did a danga di bare. Luria, tinning at tinkaya, say the borari, say guyan yolins at the piano the other day. Luria now, shima or guayamava, they be your mana di a lupio jare. Ah, mana matida bau, dang honey de lunidaba. Nea, bibis on a lupillo, elo you satara bo. Bibis on eh? Hola, I ran in no ten when ya. Ludiama, bibis on eh, so I'm a shoe. Avila mahoa male. Nea tendare, yo tore, pina dore, bio si tanda. Now we all say on oji at Udedo dali. Nea ludiani ave, Pazama piso amale. Ne, but do ma amazage bura, timatige bura, the bawata ware. Namale, luetta shivare. Mayana and bullo dita petra, luetta bo. Akuma piale dobi. Ludiago let tensi deni the low, ale tadanibi. Ne tensi a lua loca in my she the yella. Pale, see I went yola. Mahobu, das obdule. Ne. Nao? Nea may ma be dare. Ero nga tensi ye. Bio nga amankau, de bio a dare. Nantinia amankata dawae. Dao ninyanomia bao. Arizaga de conolo, dua, bama matopianova. Pion bio dani lai barore. Nea pioni matilo gana di la de gonya. Daso nga amhem pioni amavo. And the heavy city that lonely men swing out, Luria, as you look your gong jamabo. Name a yulanga dinia, eh? Tomorrow, ne out, the yago de anti piot, pion sisi lady me like tare. The gong yanga, the money at two, subbing jin shin and be up yangere. Toma take up your gay abare. The gong yane, the little subbing jin shin be your maniara, palamia tatwa gave abile. A curole, tomaga, horongalo, be piange, tatro, canzaya la biamare. The going yanga, horungalu, tumago, sagato do di pio bio, lebiamatoro bene, yalta yatriali barigo, pio bio, she need a barri. Tuma bilima, sabini in it, she's yari pio bio, she needed to go yango, tumaga, base only tini yavare. Tuma eri itin lego, te bio memo, come yavare. Tenwati lipo melo to go yanga, a sagrea to pio tarajao, tenwago yatomago, tuma swing buba mide. The going an action bio, dilobe, sabin sin in tene. Dilo dreamy light or Aman carpo, Tuma diabamala. Aman cut phone some messerad out, Tumaga, phone to your net ni light day. Jinita ma, Managa, very memory, phone it again when sunny bian the day. Shimana dina, tingets and ego, phone salo, bina omala, matina nova. Detain so ye, Aman cut phone corny la bilo, Tuma tati nevi me, phone out, Shimana down Amaniva. Pina male, dinima, dolina pibiga, TV tinita bio, Tumama, maluta, malunda, tinny, tinny body.
Tanya ni long eh lo di ne nepan long ni kaya ni tu maga ngai misa pula wari. Tobi me cedu ga fongsa me lup jauh tarajau tu mak nyol ni wari. Setanai tu tuare adi semana ga fong pula lup mabi nai dewa. Adi ikamaro tu mak miasi ga jinsa larajau ekane owingeri. Di cini marole mana fong kau ni romah mahu pulu le tripio si cale cah apa lai mili. Mana yau do tu mak teh sozwa tani ye semana jau tu mak tego eh otaya wari. Hmm.Mana? Ni ni orang ego ego la. Ni di ni si matuan ni orang, hmm? Papi lu le. Di ni ngan ni yang mana si tuan lagi? Saja ni hilang sih le, wujud apa? Piah ye? Di ni mac tutu senang bala, bawa ipi kau mili. Mana ni ya? Aman kah fongsa tu ye? Hmm? Hau la. Hmm, tu fongsa je cina ni ego ni bili. Anak ni ngan ni macam ni lu ego tuan bili lu mana ipi orang lagi? Hmm? Hau la. Tu bapa tuan di le? Hmm hmm.ไอ้ลูกตาเปียเปียพี่บีร์มันน่าทัดตัวอะไรเดย์ตัวมาเย็นเอ็มมาน้องชิดตัวว่าเดย์ที่ลูกแม่ตีนตัวมาสาวนี่รับบอกอะคือรอตัวมีอาศัยแล้วมาสาวนี่อุ้มมาล้างสูบบีร์ตัวมาเย็นเย็นดูจีมีบีเม่ไม่ยิ้มไม่ยานเอ็มตัวมาเตะบีร์มันแม่สาวนี่มาที่นี่มามันน่าเนตโตลิกาสีตัวจ้าเมลุสโซลารีอะคือรอตัวสาวนี่เกมเมสเวนดามาตัวมาเนตจีนเอ็มมาบ้าหูบังตัวมาชัดตัวเนตจีกุญยาบอกจ้าเป็นลูกเจนเพียงยามไม่ตีเนตอาจารย์แค่นี้มีว่า
ก่อนหน้าสวัสดีเซนตัวจ้าวเลยโอ้ตัวรู้จักยันนั่นเลยสีตัวเรื่องเวสากะเจ้าพี่ลาปานีวารีตัวมาด้าเข้าไม่มีเลยบ้างตอนนี้เนี่ยมันน่ากะสีตัวรักกะเต็มใจเลยบ้างเจ้ายังลาจ้าเลยตัวมาเต็มกูเอ็งเอาตัวมีเลยตัวมาด้าสูจะนายเล่าดอกในสงจัดดีมาหอบบ้างจะส่วนตัวนี้เนี่ยมันน่ากะตัวมาแทบจะลุกขึ้นมาบอกลุกที่นี่มีดวงมาเลยสีจันเนี่ยมาป้ามาป้ามาลาเวเนี่ยห้องลังจีพี่ลาจ้าราเจ้าตัวมาชี้เจนตัวบารี ตัวเบเมยี่เจเนสิโกเอออเมนจะมีเจงาเลทูนายตัวบารีแม่มารีดออินดรีเอชเมนาเยเนอจูอาเมนคาบาปาลาเกราจังพี่เจดออินดรีเนชเมนากะสกาวริโกชุนชุนวิอาบยอนิจามิเมอาเมนคาการอเอเนอุมยาสิกซาบิโอจิเกนตามอชาปินิยาโกตัวมาไลกาอโกเอเลียนิมยานิยาบารีไทม์มาอุโกเอเอซิซิโปทีนี้เอมามันน่าสาอุนุเขาเสียชัดเลยซาบิมาพี่เมนอโอเคแอนดี อะไรเจ้าอุคุมนากะเอ็งบอกว่าเนี่ยสั่งอะไรเนี่ยจังตัวเลยดออินดรีก็อาจจะแค่เชื่อเนี่ยอ๋อตัวเวอุคุเวก็โก้ตัวขอร้องมาแล้วที่มาเอเดปาลายเลยเอเดสุราจ้าอุคุมนากะแต่เซิงโก้จีได้เจ้าชิมุนตันยันเนี่ยยุติเชียจ้าแต่ที่มาจูบยอดเขาเนี่ยพี่ได้เจ้าอาเมนค่ะจะทุกข์กูอีเลยอุคุมนาเร่กูโก้ยจะมาหน้าเอตังเงี้ยเจ้าซีจังตาอาเมนค่ะเร่เขาแก่ขมยาตัวยาวเว้นตาวาเร่ ชุดที่สวมนุ่งใส่ได้อะไรใช่ไหมดออินดรีก็เก็บผู้พิโอกูโก้ที่ยังไม่ละตัวพี่อ่ะไปอยู่ไปเช่นอุ้งยันนั่นเลยอืมอะไรก็ไม่สวยเว้ยอาเมนค่ะกูยันนั่นจะอุดรต่อตาลีอ๋อเฮาล่ะที่อะไรวันตาวันเอกว่าไม่พี่กูยันนั่นเนี่ยอุ้งตีขึ้นจาระกว่าตัวตาเสียงจังจันนี่เลยรู้ว่าพี่เขาพูดเลยก้าวหน้าก้าวหน้าลูกเมื่อสัวเอลูโตยาร์เอกว่าอุ้งตีพี่อ่ะอายาร์เลยลูกเรนเนี่ยมันน่าตั้งเงี้ยจันนี่ละ เขาเด็กกูก็จีเอ็มน่ารู้ยังกูมาเกลี้ยยังขึ้นจ้าเลยเก๋ๆๆไม่สุดเลยเพื่อบีจ้าวิสระน้องโซเอ็งเล่นเวทชนายมาเลยเขาไปละเขาเก๋อเจสุดเดมาเลยลูเลียพี่ยาจะไปวิสก้าพี่เลยตีเย็นจีอาเบกว่าอุรอไม่เอาตัวจ้าตัววิกว่าไม่นัวสวยจีมิวจีเจสุรสก้าพี่เราสักตีพี่เราเส้นแดงสีพี่เราเย็นจีจ้าละอุนเนตบาร์เอ็มไม่พี่ยาเราไม่เอ็นจ้าวชิมวันกันพูดเราไม่ส่งนายมึงเฮ้ลูเราคู่มาเวทด้วยบุรอเลยไม่อาจจะอุดเดตอมิวเซสุรอ
say me jinjabula. In a rare amiadil obesuro, need any babi. A maso, Sagate be your minas of your machine ukomanaga, Aman canema, Sagarishan show winny kebari. Aman caro yet me dazu shenwaga, pibigo, a la lemon and arrow, to my and omi bari. Tipon daiso yin, to my Aman caro yet bawashiga, blumu pilamale. Look at that. Do Andre ye, then Suzu down, to my adri lins and dabby yaw. Shin dolly. Tima edel, Manasa dreame, I'll not send the dinner like. Tilo Anna Pia Kayaraga, to my address same hobby may, Tetu Shimamo, to my shadowami bari. Dodo, to my god, bomb at dime, Bama Pitalo hands on be all, mom where he go, send it up in some idea. I'll not send them Pima, egg and shima, you used to lead ya be all. Okay, I'll not send them Pippabi. Thing is, while you need to do yet than illegal, I'm a Kayanema, near a Cynthia, delighted Allah, not in Doyabari.
အလုံးရှိမှာရိုးကျိုးစွာရည်ရည်ချက်သူရဲ့ပုံရိပ်လေးကရှင်နေတိအောင်အောင်မြတ်သွားစီပါတယ်။လက်ခတ်တန်တီလည်းမိသားစုဝင်မယ်လေး။ပါကြောင့်လက်ခတ်တန်ကိုမှမိသားစုမဟုတ်တယ်လို့ပြစ်ပယ်ပြီးတော့ဆက်ဆက်နေကြတယ်လေဆိုတာသူနားမလည်နိုင်တော့ပါ။အဲဒီခဏလေးအတွင်းမှာပဲလက်ခတ်တန်ရဲ့ဘဝလေးကိုသူနားလည်သွားမိပါတယ်။အင်ဂျီရဲ့အရှင်သခင်ဖြစ်တဲ့နဲ့သူမလေးကအလုံးရဲ့ရှိမှာရိုးကျိုးန
ตัวเองก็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 ตั
ဒီနေ့ချက်တဲ့မမလေးတန်းနဲ့ထွက်လာခဲ့တဲ့ဂျင်နက်စီယာစကလုံးလေးအတွက်သူမဂျီနူပျော်ရွှင်မှုပျော်ရွှင်မှုတွေပျောက်ဆုံးကုန်ပြီးတော့တင်ရင်ရင်းစက်မှုတွေအစားဝင်နေရပါတူတဘောပေါက်စပြူလာတယ်ပြီးတော့ဘဝအပိုင်းစားတဲ့ပင်ကြီးအောင်မှရောက်တဲ့ရရာတွေပြောပြီးတော့ငုံနေတဲ့လက်ခတ်ပါအဲဒီချိန်ကလက်ခတ်ကဘာဖြစ်လို့ဒီလိုဝမ်းပန်းတနေလာငုံနေရတယ်လဲဆိုတာသူတဘောမပေါက်ခဲ့ပါ လက်ခက်ကပုံကြီးချက်နေတယ်လို့ပဲထင်မှတ်ပြီးတော့လက်ခက်ကိုစားကြင်နောက်ချင်တဲ့စိတ်တွေပဲများနေခဲ့ပါတယ်။တောင်းမှန်ပါတယ်ချက်သူရဲ့အခုလိုမျိုးနှိမ်ခံနေရတယ်လို့ထင်မှားခဲ့တာပါ။ဒါကြောင့်သူမအရိချင်းကတဲထန်စွာငိုကျွေးနေခဲ့ရဲဆိုတာသူ့လုံးဝကိုသဘောပေါက်သွားပါတယ်။တဆက်ထဲမှာပဲချက်သူလေးရဲ့ရှေ့မှာမမမမရက်ပေးချင်တဲ့စိတ်လည်းဖြစ်သွားရတယ်။လက်ခက်တဲ့ညီစည်းသွားလိုက်အောင်ဟုတ
ตัวนี้จ้าเหรอสวยวันนี้เป็นยังไงสิเชียงลิ้วกันไปอ๋อเชียงชาวตัวนี้เล็กแค่แต่เจ้าตู้ยี่มาหน้าจันตัวยังไงตู้อาสาวสับไปอ๋อสาจันสิไม่ชีโร่ไปเนี่ยตู้มาหน้ากูตาเช่นท่าไล่ตัวจันมีโร่เลยตัวนี้เนี่ยวันพ่อไปอ๋อสาตัวนี้เจ้าฉันอยากจะมาสู้ราจับเชื่อพ่อมีเรื่องสิ่งกูตาชนในไหนไปเลยเล็กแค่แต่ชาวตัวนี้เนี่ยจ้ารู้มาตัวเขาขังงาทายไปอ๋อฉันเอาคุณพี่วางไปเอ้ยโอเล่บ้ามาไปอ๋อท้า ทั่วลาลาเลยจะวิ่งไปลุสิบปุ่นจะมาสู้ลูกบ้ามูดามาปานลิงกามาช่วยเนี่ยชิมวันสวาขึ้นทางไปอ๋อเปลี่ยนกันเลยเด้ชิมันน่ากันตัวฉันว่าที่ไล่ปุ่นที่พี่อ๋อเนี่ยมีอะไรตัวอะไรเนาะมีนายมาดีเอตัวอะไรสักเอาคังคังตัวเบาๆไปอ๋อแม่ใครท่านน่ารอดท่านน่าเสียไปเนี่ยตัวที่นี่เล็กแค่แต่ชิมพี่นายมาไม่หอบกูตัวจอเอ็นริโอตีเจ้าด่าลีเนี่ยเปลี่ยนลาลูมาไล่จอเนี่ยไม่เจ้าลามาตีใจ อะไรสักการสูงนั่นเองตู้ชิลันนี่ก็มีเจนมีโร่เองเจ้าเบสเชมันน่ากันลองตัวลูกชิ้นนี้เดียมาดีเองเจ้าเล่ตู้กี่ยูมาใส่ไหนมาอากูใช่มาเชมันน่ากูเล่ตู้สักการเปลี่ยนเจนสิไม่ใช่บ้างเชมันน่าเอ๋ขณะเจเดจีแต่เจ้าเชมันน่าตั้งแต่เจนยูดาวเบสรัวตู้ตัวบ่ปังตัวเองมันนี่ยาตู้ฟงเสดอฟงไก่ในลูกะและแค่แต่มาหอบเพนเอเชมันน่าเป็นยังไงตู้เนเน่ร้องแข่งยาแค่ตัววารี ตัวฟงที่เราใจคนเนี้ยเขาลุ้มยาวบาดเจ็บใจลุ้มไม่ได้เข้ามาหรอกเชื่อมันน่ากับฟงมาอาลุ้มลุ้มเข้าไปเปียกเปียกพี่เก๋เลยและแค่กาเลยเอบีโม่มันจะใจสีเลมาสั่งลิเมลากเกลุเวมาทำมีเก๋เลยที่ลูกก็มาก็มาเรียบเช็คกันยังเลยแต่กูติดตาวารีแต่เชื่อมันน่าจะไม่รู้เดี๋ยวสัวกูว่าตัวที่ดีจีเนี่ยอันตัดแค่ไหนจะเป็นเช่นไรตัวฟงคนนี้แสดงมาจะกงอ่ะเอียร์กันเลยตัวที่พี่เก๋ดีเอ๊ะเปียกเวมีเดลี เมนูเชมันน่ากางกางอินเดียไปอยู่ไหมเมนูนี้เอาอะไรเนาะแข็งซาไปอยู่ไหมงาเชมันน่าจะกางกางตีเลยไอ้ลูกเปียกเกี่ยวอะไรคือเราเชมันน่าจะกางกางตีนี่จะเกี่ยวยังไงเพียงตัวบีโม่คือเราจะนู่นนู่นเนี่ยเชมันน่าเป็นเนี่ยเอาแค่ไหนอะไรแข็งซาจะก้าประตูเชียงพยามาเลยมาเล่นจะเป็นเนี่ยตัวอยู่ลงนี่เนี่ยเชมันน่าจะตัวมันเชื่อมยี่ลีแข็งซาอะไรตัวเชื่อมยี่เนี่ยชาวนี้มีเซนตัวเชื่อใจอะไรเซจินจิโอช่วยอะไรและแค่แต่งาตัวมีเงินเอาตั
ချင်းလေးကိုလမ်းဆွဲလိုက်ပါတယ်။ရုတ်တရက်ဈေးချင်းအစွဲခံလိုက်ရတာမို့လက်ခတ်တန်ကကြောင်နာနာလေးဖြစ်သွားတယ်။မနေ့ကကိုဖုန်းဆက်သေးတယ်။လက်ခတ်အိပ်ပျော်သွားပြီတဲ့။လက်ခတ်ဆောင်ပါသေးတယ်။အရန်အိတ်ချင်လို့နာနဲ့ sorry လက်ခတ်ကိုဒုက္ခပေးတယ်လို့ဖြစ်သွားတယ်။သူတို့နှစ်ယောက်ကြားမှာစကားသံတွေတိတ်ဆိတ်သွားရပြန်တယ်။တကွန်ကလက်ခတ်ကိုနှုတ်ဆက်သွားတယ်လို့ပြောခိုင်းထားတယ်။အော်တကွန်ရန်ပြန်သွားပြီ။တကွန်ကတိတ်ပြီးတော့လှုပ်ဝက်တယ်သူမနေ့ကတိတ်မှိုင်တယ် VR တွေလည်းတောက်တယ်သူတခုခုအရန်ခံစားနေရတယ်ဆိုတာတိတ်ကိုသိတာတယ်ဒါပေမဲ့ဘာလဲဆိုတာဘလို့မမေးသူမပြောကိုစိတ်မကောင်းကိုကခေါ်လာပြီးတော့သူ့ကိုဝေဒနာပေးတယ်လို့ဖြစ်သွားတယ်တကွန်ရန်က VR တွေအမြဲတောက်နေကြလား
อืมมาตัวบ่าวอะไรจังเปล่าบ่าวจะคงยังปองอ่ะตีกูทุ่งซันนี่บ่าวเองลูกอืมอะไรเล็กแค่ยังเปียบไปเล็กแค่กาตัวมันนั่นเนี่ยจุ่ยไปไล่จ้าวอืมอะไรเลยมาหูเล่าบ่าวอะไรจะเสียดีตาเล่าไปบ้าไหมเช่นเนี่ยเชิงกูมาเล่นจิโร่ไปใจใส่มือชี้ยันจุ่ยเปียนี่จ้าไปเลยตีดอมมาใส่เล่าบ่าวจุ่ยได้เลยตุ่นนี่เอากาจิโร่ไปอันนี้สักหน้าทุ่งนี่จ้าบ่าวเอาละตุ่นนี่เอาไปสักการ์ยาจุ่ยไปจะมีมือชี้นี่จ้าตุ่นรู้ไ
ตัวนี้เนี่ยนี่ก็ชินเลยกูดังน้ำเลยนะอุ้งลีตัวนี้ยาวจังมาแล้วแค่ตัวมันตีนั่นเนี่ยพี่ตั้งนานเลยหรอใช่ไหมเธอเนี่ยพี่ไหนเนี่ยตัวนี้ยาวชัดตัวเลยพี่จ้าร้องว่าจะกูยังมันเอาตีชิคเข้ามาไปเนาะอะไรหรอกูมันตีอยู่ทำไมกูใช่มาหรอใช่มันเอาตีชิคเจ้าหรอจะเข้ามาเยี่ยมเพื่อนบุหืมไปรู้เลยอะไรจังเปล่าบ่จะกูว่าตีไปเอาเลี้ยวไปเลย เชื่อมันน่าล่าเลยตัวเดียวจ่ายฮีซ่าจ่ายไปรู้เลยสบายก็จ่ายไปรู้เลยสบายก็ได้เมมเบอร์เลยน่ารอตัวนี้เอาไปยาไปรู้นี่ตัวเลยไม่ติดฮีซ่าพี่ตัวจ่ายไปเลยตัวฮีซ่าพี่จ่ายอะไรไปรู้เลยไม่ติดนั่นเองสิ่งนี้ตัวเลยจะกูว่าเลยเชื่อมันน่าคอยตัวจะมาตัวเลยเชื่อมันน่าเลยตัวจะเนี่ยกางนี่เนี่ยตัวจะเดือดเลยกูรอตัวนี้น้ำเลยไหนมูน่ารอตัวนี้เอากระป๋ามาห่อตัวนี่เนี่ยสกันนารีเทล่าจ่ายน่ารอกูตีเลยอะไรตัวนี้
yaoli. Teruah nenek orang tua zaman no, kuda so lakukan yang kau lulusin, sih kau melawe. Padu aku yang membiar ni lulu, tu bawa rabio. Kau yang nenek lakukan dia outer drama konten bida warga, tercah beti yang mau lulu miao. Tu biar aku, aku biar a, kau lakukan dia outer ubeh cema. Kau yang jin kong dani a, tercah nenek membiar nenek lakukan lakukan yang mini a. Hmm, bovi, macam la, macam yang lain orang jili, tu lama imau.来看看，哎，刘苗来，现在对车铺讲哪位？巴黎的尼耶多路线，各地在哪啦？没呢，巴黎县里啦。没些巴黎，那我得请教人，个子你老王嘛，巴黎。没呢，巴黎没路啦。没哦，来看个，来车嘛啦？巴黎没上路啦，没上也酷呗，来看哩，来车不要等巴黎来没？自家不要人指标呢，都伢一日要办那天要你比。哦，好大位，哎，刘表比哦，慢啊，看俺哩表来巴黎。ไอ้ลูกเอ๋ก็ว่าเล็กแค่ไหนจุยามเอ๋สูรุ่งเช่นเอชาอาลูไม่ตัวเรียที่อยู่เล็กแค่กูเชิดอ่ะน้ามาเช่กูรับเปียโนไอ้น้าไอ้จุยตัวเอ๋มาเข้าเนาะอ่าสูกูเปียโนไหมเนาะน้าหนีมาเอ๋อุลาเลยไหมอยากมาจีเอ๋ปามียาตัววิลีไอ้ลูกแค่นั้นไอ้เปียวไปอ๋อเล็กแค่ไหนจุยามเอ๋สูรุ่งเช่นเอชาอาลูไม่ตัวเรียที่อยู่เล็กแค่กูเชิดอ่ะน้ามาเช่กูรับเปียโนไอ้น้าไอ้จุยตัวเอ๋มาเข้าเนาะอ่าสูกูเปียโนไหมเนาะน้า
ตัวมาจีนูพี่ชวนลูดีเซดีจะพ่อพ่อพี่ปองนี่ว่าเลยงาดีนี่อาแมนคารุเองแบบกูเลี้ยตัวเลยเยอะดีเยอะเท่าไรมันน่าจะสกัดตัวมาโก้ตรงนู้นสี่เกี่ยวเลยอาแมนคารุเองตัวเรียติดตัวกันนะเว้ยงาเลยตมีเนี่ยพี่เนี่ยตีหน้าเราเว้ยไอ้ลูกท่านเนี่ยเว้ยสกัดลงเนี่ยงาเลยสิบวันเด็กตัวเป็นยังไงด้าสุรอตัวอย่างอุจิปิจายเลยอาแมนใครพ่อสูงาไม่ใช่มาตัวยันตีกันมาเว้ยเลย ตัวมานาเรียมาปองลงที่อาบจะปองไล่ตัวสุญญ์ตัวเองมูบี้นี่ตัวมาเอาจีบีเอาเชื่อมนากะแค่เตะเตะชีวาเลยอาแมนค่ะเลยไม่สู้บ่าวพออีตาเวนายเลือกเก่งชีเอตัวอาตีฉันตาบงยาเลยเอ็งจี้อาฮีทานี่อาเวขันขันนานเลยเอ็งนายอาลวานเลยตัวตาตาเนี่ยเชื่อใจจาระตรงนี่อาเวแต่พี่พี่เนี่ยอาแมนเขาตบหัวจาระบีตัวเล็กจะกงลูเวพะพะกับพี่ส่งเลยจะกงลาวจีไม่ชอบไปไหมพี่พี่จะยุ่ยชีเอ อันนี้เป็นเรื่องจริงเลยนี่ยาเลยแต่ไม่รู้เลยสวยสามุชินี่เป็นเนี่ยพี่เอาอาแมนค่ะจะน่าจะได้แต่ก็ไม่รู้แม่มาหน้าไม่ใช่ยูเชนเองงาสโอเรียแบบพี่รู้อาแมนเขาแต่ที่มาทำมีเกี่ยงเลยน้องรอดองยาจะลาบีเชื่อไหมนะก็สกาวปอบปอลีเนี่ยชาพยาเต็มเปลี่ยนไปไหมเชื่อไหมนะยังสกาวเราเนี่ยก็โหเตเรติโกที่ใครน่าจะตีเกี่ยวอะไรจันทร์ใจเลยสักเอาไว้สักเป็นเลยลูกจ้าลูกมาจะพี่เนี่ยว่าเลยเชื่อไหมนะยังสกาวเรียก็ปากูยินยอมนี่
ตัวมาเชื่อตัวอาแมงเขาตัวมาอยู่จีเร่อาแมงเขาก็ตัวมาเอาใจเชื่อใจสวาเลยตัวมาตีนี่เร่เชื่อตัวเนื้อจามาไม่ยอมจีมูไม่ติงกับพี่มูรีเน่แต่ที่ยารีมาท้าเดมาอาแมงเขาเลยไอ้ลูกเบ้ตัวบอลเลยเนื้อสายยามหกผู้ลูกตัวมาอยู่จีไล่ไปเลยไอ้เกลือดาเชื่อมันเอาใจเชื่อเอสโอรีย่าใจมาบอกตัวมาลูกดาวเขียเขียเสียจะเนี่ยพันจีจูซานีบอกมาลูกบ้างตัวมาสวยมีบารี
ရှမနာတိတ်လာလို့ပါဒီလိုဆိုရင်မိရာကစတူရဲ့တက်စာကိုမယုံကြည်ရကြတယ်ဆိုတဲ့အသည့်နဲ့အဲ့ဒီမချက်မရဲစိတ်ကိုချုံနေလိုက်ပြန်တယ်အာမန်ခါကရုပ်ဖြောင်းတဲ့စီချောင်းသားပဲလေရန်ကုန်မှာအာမန်ခါចောင်းသွားတဲ့ရင်သူမမျက်နှာမှာမဟုတ်ပါရှမနာထက်လာရတယ်အများကြီးအာမန်ခါပုံဝင်ခြင်းမှာရှိနေနိုင်တာပဲဆိုတဲ့အတွေ့ကသူမကိုအားအင်းနေဖြစ်စေခဲ့ပါတယ်ဒါကြောင့်လာလို့ချက်တာမဟုတ်ဘူးချ
ตัวมาโรคเวชานายออกมาเลยแต่สายเนี่ยพี่นั่นนี่ตัวมาโรยเช็คกับบาลีได้กูบอลูแอนดี้มิวก็ใจเอาลานายออกมาเลยอาจารย์สิ่งที่บอกลากันเลยชุดตัวก็ยองจีมูสุรานี่เนี่ยจบใช่ไหมไอ้ลูกตัวเนี่ยเจนันนี่มีบาร์เลยไอ้ตัวเด็กกูจะพยองนี่เนี่ยตัวมาโรเชื่อมันอาจจีบีโอเฮ้งูโตจีเอต้าพี่เอาตัวเราไม่เข้าบ้านเนาะอ๋อลูมีตัวอะไรจ้าเชื่อว่าเวลีจีไรบาร์เลย งานนี้ไม่ใช่อะไรก็ได้เนี่ยแม่แม่พี่เนาะไม่เลยเนี่ยจะกูอ่ะบอกลูกแค่จ้าเลยเชื่อมันนายเอ็มเอก้าตัวมาโก้สั่งตรงไลน์ตลอดเชิงพี่ตัวสีบาร์เลยเนี่ยพ่อสูรุอะไรมันอ่ะจะกูว่าฉันก็มารู้ว่าเนี่ยจะต้องใช้มือชี้ใจแต่แค่ตอนนับยอดจะลงเนาะเนี่ยเป้าก็บลูเลยลูกเราตีจริงตัดตาตะกูยังเอาบ้าเลยเนี่ยปีที่เจ็ดตัวละตัวมาอะไรสักเรื่องพี่มาพี่บ้างแม่ตัวลูกเว็บเพจเอง เนี่ยงาอู้เวกเรียดูดูนี่แกจะรับไปเนี่ยงากางกางนู่นยาร์เลยทุกทีเจ้าคนนี้เป็นแบบนี้เนี่ยมันนี่งากางกางพัฒนาเลยจานี่งาตัดสุดสวยแบบนั้นเนี่ยเช่นจะเราเช่นเราอย่างเลยงาแม่นี่ชอบอย่างนี้งาเราเช่นเนี่ยใจเย็นใจเด็ดไม่ใจไม่ใจผู้เวเช่นนี้มันชีวิตใจแม่งแค่ไหนเนี่ยแม่งค่ะงาจะดูว่างาแล้วจะพูดยืดทางให้จะดูเนี่ยงาไอ้ลูกมาพิจารณาเนี่ยพิจารณาพิจารณาสุดเลยลูกจะไม่พังอยู่งาสิ่งมันจะเอา งาเราเนี่ยเนี่ยใจไม่เปลี่ยวไหมใส่เทียนชิ่งเอาเลยใจไม่เปลี่ยวมาแข่งสาหน่อยผู้คนเลยเลยไม่พิจารณาเลยแต่ยาร์เองมันจะยาบุลุตรวิตรงสายนี่อะไรที่ยังมีอยู่เลยเชื่อมันได้ไม่ได้มาไม่ใช่เลยเนี่ยอะไรเจ้าแม่งาเลยตัวเนี่ยตอนนี้ที่สาวทางเลยลุยยาวป่ะงาผู้คนเลยเลยเว้นเข้ามาเลยงาจะกูยังเห็นเช็คเข้าไปเลยอะคุณรองาตัวเต็กกูน่าจีเลยตัวเต็กกูจะกูกังสันเลยตัวอาจารย์จะคู่เร็วไปเชื่อชื่อเร็ว งาอุจจาระมีอะไรท่าจะเล่าเลยตัวเบ็ดเต็มไปเกล้าพะลูตัวมันยังมองตัวไปอ่ะแค่อันลีมีอะไรเด้เนี่ยยี่สิบต่อท่านเนี่ยชุดตัวแต่ช้าไม่งั้นเลยเจ้าแต่แค่ตอนนับย้อนสูงเนี่ยเนี่ยใจมันละตัวมันก็ตัวสั้นๆเลยเนี่ยไม่ใช่หรอกอ่ะแม่น้องงาเช็คกันมันกางเกงเบาค่ะงาลุ้นเลยบอกว่าจะนี่จะเนี่ยคิดไม่มีเวลาเปลี่ยนเส้นเลยเจ้าตัวลอยเดือดลุ่ยเชี่ยวชาเลยเจ้าตัวเนี่ยชั่วโมงนี้มาบ้าฮึ่ม ถ้าสุนัขตีกันนะบ่ตัวเงาตีเช่นนี้แกไม่สวยงางาเพราะว่าจะคุยลงพี่เลี้ยงเองเนี่ยนัวไปรู้อีเลยแม่น้องตัวเงาที่นี่ดีจริงที่ชัดเจนรู้จะเข้ามาเป็นเบี้ยวหูตัวมาตีกูเอ็งเอาตัวไปเลยแม่น้องงาตัวตีเช็คเขียร์แล้ววะตัวเงาลาเร่ชัดเสียก่อนเนี่ยตอนนี้ใจเล็ดเช่นนี้สบายอ่ะแต่ผมเลยไปเก็บบุญมาเฮ้เนี่ยเลยจุ้ยเข้าไหนจ้าอะไรเนี่ยฉันรู้ไปบ่ อะไรก็มาแล้วเชื่อมันนายมีนาก็ไม่ยอมจะคุยเรื่องจังเกี่ยวกับอะไรชุดอุจจาระบัวมาป่วยเลยแพทย์เนี่ยเนี่ยสุราลพิจารณาเลยฮะตัวงาบอกตีกูอีสระเนี่ยยังลงนี่อะไรแค่สามมือแม่เลยสักลงนี่อะไรบางจะคุยเรื่องมาเวชีเฮ้ยลูกชุดมีจ้าละรองงาเป็นเราที่สิบยี่ละมั้งเลยรองงาตัวช่วยไปอยู่แต่ช้าเก่าเนี่ยตัวชีมาตัวเฮียเลยแต่มาตัวงาต้องเว้นจูมาลีงาตัวต้องเว้นจูมาลูจันลูลีงาเอาเกี่ยวใส่จะลาลูกบ่ใช่ไหม งาเทนท้าตลบเพี้ยมลาไปเนี่ยตัวงาจะกำลังเจนใจอยู่เนี่ยทุ่นน่ะเจลีงาตัวเต็กกูสีน่าตัวเลยงาสีน่าสงสารงาเอาแต้มบุ๋มไม่ชี้ให้ไม่มาเลยงาลูกแค่เชื่อชงมิงเกลียวยี่สิบต่อทามิลูตัวเต็กขาจ่าเลยงาดิลูปงจังตัวเย็นเนี่ยมาไม่ใช่ไม่ชอบปงยี่กับโปลาบีเลยจะนี่ใจตัวเย็นเนี่ยมิงเกลียวตัวตัวช้าไม่เลยตัวเย็นบอกว่าไปสาวกับจูเลียสาวสวยเต็มไปอ่ะคือที่ทบีเอ็กขาจามาแต้มบุ๋มจะเอาไหนเชื่อใจไม่เลยฮึอะไ
ကျွန်တော်ကလည်းငါ့ကိုအကန့်လိုက်တဲ့ဘောကြနဲ့တက်မိကြတာကြီးပဲလေတကုံးတော့လဲထိုးနိုင်မယ်ဆိုရင်ငါဘယ်ရောက်မှမစိုးပိတ်ဆက်ဖို့ဝင်မလေးဘူးလက်ခုပ်ဆိုတာနှစ်ဖက်တီးမမီရတဲ့ဘယ်မလိုက်တန်တပါဝါကြစားပြောရမယ်ဆိုရင်နင်လည်းတကုံးရဲ့အဲ့လောက်ပြောထွက်လာအောင်ဘလို့မျိုးထိနေရလက်ခတ်တယ်နင်းချစ်သူကအာမန်ခါနော်အတန်အေးဆက်ဆက်ကြောင့်သူမစကားကိုတဝက်မှတင်ဖြတ်ချလိုက်တယ်တကု
จะกูว่าไอ้เราแจ้งจบได้รู้ที่เราดอมเข้าเปล่าฮึนี่บอกมาเราเข้ามาบ่ไอ้สกาบาลีไอ้สกาเย่หน้าใจเป็นกูตัวมาไม่เย่ที่เย่ลีนั่นยังไรยาไปไหมแล้วมาแข่งจะมาตัวมาเนี่ยจะกูยังบอกมันน่าเย่อันยันในผิวเส้นสีจะไหนนี่ว่างาสวยมิวตัวลุชเด้แต่ไงจะได้เอาลุคเข็นเลยทำไมงานนี่ว่ามองเลยฮะงานยี่เย่ท้ายยาวจะนี่เอาลงวะนี่น้ำมาข้าซานี่จะลุลี แค่ยี่ลีเปล่าไรเด้เชื่อมันนายแต่งอ่ะเสียจริงยังไรเด้เนี่ยปีเปลี่ยนแล้วมาเลยตัวมาอย่างนี้มาเลยป้าแม่ไม่ใช่ยาเลยอัดวิมิวส์เนี่ยโชว์เช็คคะแนนมีมาเลยเชื่อมันนะก็อัพยังอัพยังเงี้ยไปหรอแล้วแค่แต่งก็อินเทอร์ไวท์ชาวปีนี้ไรเด้ต่ออินทรีก็เลยอัพยังตัวนี้ยามอ่ะไอ้มาฉันจะอุลิตยาอัพยังแล้วแค่แต่งเลยเชื่อมันได้ว่าแค่นี้อารมณ์นั่นตัววิแล้วแค่แต่งมาจุยยาว่าใครนี่สู้แล้วแค่แต่งอ่ะสีตัวจริงอ่ะเล
kuku kain thalo la, dale ma pia nai, tuma trisa sali ne, chansa ulio me lai do, laka tan sabi ne pian toare ele, tuma ga, tanya du bibi, kang gong the bo pang toare, laka tanga, a tang pia tama shi bene, a pian toare sugare ga, ama kane dribu alo yin, the ta fama ma pia nai ma, daso tumaro penia o toa zarale, thruni op ma duini zarale, tuma ti chansa senza ti lai day, tuma ti chansa senza mi ne pion lai day, ညုပ်ပင်ကကိုကိုပင်ကြီးရလွဲပြီးတော့တခြားဘဲမှာမှမဖြစ်နိုင်ပါဘူး။သူမချက်ချင်းပဲစပိန်နေပြီးတော့ထွက်ခဲ့လိုက်တယ်။သူတို့နှစ်ယောက်ကြားမှာသူမဝင်ရှုပ်ချင်တယ်။လက်ခတ်တန်ကိုသူမစိတ်ထုတ်ကပေးချင်တယ်။လက်ခတ်တန်ကြောင့်သူမစိတ်ထုတ်ကရောက်ခဲ့ရတာရှင်နေမစံအောင်ပဲဖြစ်ပါတယ်။ဇဂုံရဲ့ရင်ထဲမှာလက်ခတ်တန်ကနေရာယူထားတာတိတ်ကိုထင်ရှားပေါ်လင်းလာပါတယ်။ဒါဝမြင်သိနေရတဲ
ตัวมาเปล่าไปไล่ๆๆๆซะๆมาสิลักษณะตันโหมามิงลีเตียวโลเมียนนี่ได้อาหมันคาจองตัวมาก็ญงซีซีเนี่ยดอดาพี่ยาเลยไงๆก็ไปยามะซูโลจินย่าอยู่เกเรตัวมาก็อฉิเยเนี่ยมาลักษณะตันโกลงๆจิอชုံไปย่าเราเมเรเลยตัวมาไม่จินน่ะไหนมาตัวมาก็ละละกุกุอชုံไม่ไปแต่แค่แต่มิงลีเตียวโมอโจชิอย่างตะคุกุรอเลยามาจินน่ะไหนมั้ย အနေဆုံးသူမရှုံးခဲ့မယ်ဆိုရင်တော့အဲ့ဒီအရှုံးနဲ့မှာတယောက်ယောက်ကိုဆွဲခေါ်သွားကြနေနောက်ဆုံးသူမနာကျင်ကြည်ကိုရမယ်ဆိုရင်တောင်မှသူမနေတူအားလုံးကိုလည်းဖြိုလဲဖြက်စီစေကြနေသူမမဟုတ်တဲ့တခြားသောသူတွေဖြိုရှင်ချမ်းမြေနေပြီးတော့သူမကတော့ကြောင်ထဲမှာနေရီတုပ်ပြီးတော့ကြည်ကွင်းနေရမှာကိုတော့သူမမရှုစိမ့်မှာသူမထင်ထားတာတိတ်ကိုမှန်သွားတယ်ကိုကိုပင်ကြီးအောင်မှာကြည်နူးဖြိုရှင်နေက
งานนี่อบยาลุไรชานี่ยาเนี่ยจีมาโอแต่ลายแบบกูเลจีไรจะเข้ามาหรอฮะมันน่ะเนี่ยโน้เวบยอนี่ลูกเบียมันเลยงาอู่เลยบยอรีวิงงาบ่าวแล้วแค่ลูกเบียรีย่าเจนอ่ะเนี่ยเลยยี่ซาทลายดอลีใจแม่งาอีจารียาเนี่ยเรางาอบยอมาท้าในจาวูงาเลยเนี่ยยี่ซาลงไปเลยไปรู้เลยฮึไม่ยาหรอกงานเราต้องเล็กแค่จวดและสั่งไปบีดอวีเล็กแค่แต่ไอ้เล่าสาวงานเนี่ยเสียจะเสียเปลี่ยนทางเมย์ส่วนอ๋อ อดีตบ่าวจีไม่ได้สักคำว่าตัวมาพามาไม่พีดได้ปะน้ำมันนี่เนี่ยเชื่อไหมนะแล้วแค่ก็เอาจีเทนเลี้ยงไหมอาแม่ข้าก็ยี่จีเจลีเปล่าเลยเด้เชื่อไหมนะยังมีวันนี้ก็สูชาตาวานีบีอ๋อตัวมาโก้จะอยากแข่งแฟนในเดลูจีซูซูเนจีนี่เลยจะแก้ส่วนอ๋อเนี่ยเป็นมาละเชื่อไหมนะก็แค่ที่ดีเบียเปล่าชาเลยเด้ตัวมาก็โชว์เอตัวโม่พามาไม่เปล่าจะไหนเอาไหมมูบี้ยันนี่มีบาร์เลย ดาวูอาแมนข้าก็ยังไม่ไปอ๋อตัวมาไปคงเลี้ยงกูพี่เนี่ยสอนแต่งเพลย์เด้ไปอ๋อตัวมากลางเลี้ยงกูตัวปาลีเนี่ยพี่เจนที่ปุ๊บไปอ๋อแล้วแค่กูงานเฉยงานนั่งดาริอาแล้วแค่จะอยากเทนเด็มพี่ดาวีเขาเดี๋ยวน้องแล้วแค่กูแล้วแค่ปาเมลูเปียวทารามันไม่ยาวเนาะอาแมนข้าเอ๋ชุดตาสองตัวเอริสกาตันเลี้ยงกูเชื่อไหมนะยังนั่งดาริอาแล้วมาแค่มาแต่สั้นๆตรงยันส่วนเนี่ยเป็นนิมิเลย อาแม่ข้าพี่ตัวเมียกูยังต้องส่งขยุนี่เล็กแค่แตงกูตัวมาเนี่ยเพียงแค่ลาบีอ๋อเล็กแค่แตงยันเล็กแพ้กูตัวมาเชียงกูจะอ่อนสวยยังไรไปเลยเจ้าตัวเยี่ยมหูเล็กแค่แตงอ่ะเชียงพี่สาวเล็กจ้าตัวยันเลยเอริกามาโรอาแม่ข้าโดดตาโดดตาไปเลยใช่ไหมนะนี่เป็นลูกอะไรด่าเลยโดดตาเนี่ยแค่เอาไปเลยไปอ๋อเล็กจ้าตัวเล็กแค่แตงกูกูไปเอาทุ่มไปเลยเจ้ใช่ไหมนะนี่ตีลูกลาบีเนาะนี่หนูว่างาใช่มาเดินเพียบยันนี่จ้าเราโอ งาลูกอาลูมีมาเก้าบาริพี่นี่จ้าลูเลยมาตีอยู่กว่างาใช่มาเนี่ยหนูไอ้ลูมีมีมีจริงใช่ไหมนะนี่เป็นลูกพี่นี่อะไรงาลูเนี่ยหน้ามาเลยเราแล้วแค่แต่งาเชิดตัวเลย
งาเชนป้ามาเด็ดเนี่ยโนบิโอชิอะไรงาเชตุนี่เนี่ยงาตั้งเงี้ยจะสวยแก่มาเวชีเองงาเชตุเนี่ยงาเป็นลูกเวนี่เนี่ยเนี่ยไม่ใส่เนี่ยงาเตะอันอะไรเช่นมันนะตัวมาโอเคเซนเซนจีบิโอจะลงเจนบีบีตาตาเปล่าเลยอาแมนใครโดนตาสกาวริโกตัวมาไม่จ้างเวนอบังอาแมนใครโนพิอากะตัวมากูตายเสสวาเปล่าสุดทรัคเคบิเม่และแค่แต่ปอมาร์โรจะน่าไล่ดาวะ เป็นอะไรตัวเล็กๆจะน่าจะแค่ตัวเล็กๆไม่เป็นหรอเอ็งยี่บอกมาแค่ยี่เนี่ยตีว่าชอบกินดีกูข้าชอบเป็นนี่ดีเลยเอรีนี่เว้ยงาตัวมาตัวใหญ่ดีกูแค่ชอบตัวกลมๆแค่ซาลายาเลยอาแมนข้าจะน่าทำยังกูตาเนี่ยไงลีเนี่ยแค่ยูนี่เด็กและแค่แตงกูตัวมาโดนตาช่วยอารมณ์ลูกตาเป็นจงจันลาเลยตัวบีเม่ตัวมาเนี่ยแค่ลีดีกันหรอพี่งชื่อจอนเอ้ ทีนี้ไปมาหรอแล้วแค่แต่ในเชมานายเสสสัญญาเลยอีสัตว์ตัวเดียวเชมานาในอาแมนข้าจะมาเลยสิ่งตัวยาวไปเชมานาก็คุยตลอดเองกูมาลารอราจาลูจิรุเป็นไม่นิ่งจาวไปเชมานาตัวเปล่าเลยจานในเรื่องตัวบีสระตัวตีไปแต่จังเลยตัวเสียมาเก่าเพียงไม่ไปอารมณ์ยังในแคมเพียจะแล้วแค่แต่งอ่ะตัวเชตุเลยตัวเชมาตัวเชตุโอปอดเองจีนในนารอตัวมาแค่ไม่ยันในเพียลีบีโดนในเปล่าเลยเชียวว่า แมนอ๋อตัวเมงลี่ที่เอาโก้ไอ้เล่าที่มาพิจารณาตีบาร์เอ้ตัวเบเม่พิจารณาเขาพิจารณาบีโม่ตัวก็ลิลิชูบีดาในไรปาร์เอ้เชมานาตัวเองก็ช่างป้อมมาจากลาลอนาจาลูจีเนเป็นจะโดนลิโกเชนีนีบาร์เอ้เชมานามาเย่เช่นจะคุยเล่าชินีที่ก็รอตัวชิจูมีบาร์เอ้ลูกกาก้าป้าวยาแค่เดี๋ยวอ๋อจอลันทาร์เอ้ตัวยาจอบพิจารณาอย่างเย็บเสียพิมาเชมานาส่วนในเมเวทันีบาร์เอ้แต่ก็เชมานาเย่เช่นจะคุยเพียบาร์เอ้ อากูด่าเชมานาไม่ยอมด่าจ้าบีโม่เอ็งมาเลยนิ้วมิชิลูซาจาร์อ๋อดูจีดีเอสนาอายาเชมานาโอ้ขอบตุลาเกียบาร์เอ้ตัวมารู้เองอยู่ยาวดอและแค่แต่งมาตัวยาวะและแค่ไปดอเลสุราร์อ๋อตัวก็นิดเดียวพิวพิวไม่มีดอเวเน่เชมานาโกด่าเอียขอใครเนสุพิวลาขอเกลอเร่และจะเช่าโลเชมานาก็ทุ่งเส้นสวาเบตีสินิเกบาร์เอ้เชมานาก็คุโรจิยูที่ยังเลยตัวเบียนอเล่ตัวมันนิดเดียวมาเชมานา sorry เนี่ยบอกมาสักการ์เปล่าเนี่ยฉันจะรู้เพี้ยตัวเลยไอ้รู้ตัวปะใช่ป่ะเนี่ยงานเนี่ยไปไม่อยู่วะงานเราเนี่ยต้องแบ่งแต่มาดีเองานเนี่ยอาณาลงโลกเป็นเพียงเพราะมันทำไม่ดีหรองานเนี่ยชุดตัวเนี่ยจะมาเน่าเชื่อมีเราอภิโอเคอะไรเราเนี่ยดีเจ้าเกลอเป็นแกมาเนี่ยสิเทมางาเป็นแกมามาชิมในเกลือเลยไม่เข้าบ้าเชื่อมนายาเนี่ยไอ้รู้เราไม่ทุ่ยติง งาไอ้ลูกจุ้ยมีอะไรที่พ่อว่าจะว่าเอ้อากูเราเนี่ยเนี่ยดอกข้างลูกมันเลยทำให้ฉันตาลูกลาคอหราเวลีนี่ห้าข้อจะลงลงมาไม่เข้าด่าตอนนี้จังจีเบลไม่เข้าเป้างาเล็กข้อจะลงบ้าอะไรส่งงาหวานตามาวะจะเกี่ยวสูแม่จ้าเนี่ยปมอยู่ในพี่นี่เชื่อมันน่าจะตู้เย็นในมันมอตัวยังเลยเชื่อมันน่าดีลูกปมจะแค่อีพี่ตัวละตู้จังลูกเลยอ่ะพี่มาเกินตลูกแค่สายมีพี่อ๋อเชื่อมันน่าอู้สกามีอะไรปลูกพี่ว่ามันเป็นไม่ได้ไหนเนาะบ้
ตัวมีดาวสุเนชิมนาก็เสียใจตีกูปาลุเนอาลองก็ตัวเล็กจะกาชาพยานีเดดเองอากูรอตัวเด็กคนพยามาตัวคนตาเปลี่ยนพยานีเยชิมนาจ้าตัวเสียก็ตีกูเอาพยานีมีเองอากูรู้จักพยานอเลยชิมนาโก้ยังนัวลูเบตัวตลอดเลยก็เลยพิเศษจริงๆเองเองก็ไม่ยอมตาจับวิพิเตชิมนาโก้เองทาริกาในเลดเก่งโจโจจาราจ้าตัวเป็นเลยเป็นไปยาวตัวตลกขันซามีเอง ตัวมีดาวสุเนชิมนาก็เสียใจตีกูปาลุเนอาลองก็ตัวเล็กจะจ่ายเชิมนาเอาชะจ่ายตัวสวยมีบารีตัวมีดาวสุก็เล็กแค่แต่งวัวเชิมนาลูกจะไปจับบัมลาสราโกวะยันนี่ไปจ้ารอตัวเชิมนาเอาเปลี่ยนปุ่มเจนิเซ่เพื่อการตัวมีเนคคนใหม่ยังวิ่งกว่าเลยช่วยจ้าโก้จะจ้างบุตรลูกบารีที่ลูกกิซามิริมาเพื่อมาอะไรตัวตัวฟินิจามุแต่เบียร์ทูซามาเพียงมีบ้าตัวเต็งทาราจ้าวิพีเดสังเกตนิยังจิโก้ทุ่งไรเด ที่สังเกตุตัวมันเสียใจวิพีดาจ้าคิวเวตัวยามามุสิสินิมีเดสังเกตสักคนโน้ตจีไลบีอ๋อกว่าลีเน่ชาวนิยาริโกเจนิเซ่เชื่อมันงาตุนามาลายบีอ๋องาคู่เชิงที่ดิลูสังเกตุได้เข้ามาสิบูงายังสิบูเจนาเบเชื่อมันงาไอ้ลูกพี่นิยาโกเป็นนามาไทยนี่เป็นพวกกะจ้าตัวบีอ๋อแต่ไม่สังเกตสิจิไลตัวลีที่นี่ดิขนาดลีอ๋อเป็นเราจ้ามันลูกเข้าใจในไลเข้ามาละ ขนาดไปลงสงจ่าละลีนายบอกโอ้ยอย่างนี้สักขนาดเปลี่ยวเปลี่ยนเนี่ยเช่นเปลี่ยนละมาแล้วที่อย่างนั้นเนี่ยจะรู้ด่างอ่ะลีนายจะไม่รู้เปลี่ยวละฟ้าเลยแล้วก็ที่อย่างนั้นไม่เข้ารู้ละแต่จะไปไปก้าวเนี่ยมันตอนไหนลุงเอาใครนะบอกรู้ตัวแล้วจะรีบไปเลยแต่ไม่สังเกตุก็งงมองลุยยาวเลยไล่เข้ามาเลย
เออไอ้รอตาจะพอเลยยาตัวเราบ่ไอ้ลูกนี่จะจะมาไอ้ยันนี่เดียวตั้มมีเช่นมันนะตาเอาใส่กางเกงมันนะตั้มมีรูเอลูมาคอมาพยองในสโลเชนลูจีเดียมันนี่จะพูดอีบาลูลูลูเน่พ่อว่าก็มีแต่ตลบพยองลาวารีตัวสังเกตเอาทุกตะลงกูตัวมาแทงแลมไปลาราจ้าตัวมาก็แลมอยู่ไหลไปอ๋อตัวนี้จะสังไรเดย์สังเกตเอาเด็กข้ามมาสีบุเกราจ้าสังเกตเอาทุกเลมมาสังเดย์อ๋อเอาทุกกูน้าเปลี่ยนจีสังทารายเดย์ดาวอามันก้าก็ยี่เจเจเน่อามันจะพยองเปลี่ย
ตัวอ่ะไอ้ลูกเปลี่ยนเลยจ้ะเชื่อมันน่ากะตัวคาลิโอพี่จีก็ปาลูลูเนี่ยสานิดีเลยตัวลี่เอซ่าบอกยาตัวก็เจ้าสาวมองเนี่ยยาวฮันนี่มูทว่าจะลูกพี่นี่บ่ได้ลี่เรียกยันตัวว่าเป็นเจ้าเราไม่รู้ทางข้างซ้ายเนาะอะไรเนี่ยที่เขามาสีบุลูบ้าเนี่ยสานาชิเมสเวงก็เข้าไปทางไหนลี่อะไรสูเอลูมาพี่จงตัวอ่ะไอ้ลูกเปลี่ยนเลยจ้ะเชื่อมันน่ากะตัวคาลิโอพี่จีเป็นเพื่อนเราบ้าได้ เดี๋ยวอ่ะไอ้ลูกเปลี่ยนเลยจ้ะเชื่อมันน่ากะตัวคาลิโอพี่จีเป็นเพื่อนเราบ้าได้เดี๋ยวจะลีดยาวเนี่ยดีลูยินนี่นี่ไม่ไล่จ้ะตัวมาเย็นเนี่ยมาอันนี้มันตีเนี่ยแข่งซ้าจะจีตัวเวลาอะไรตัวเป็นแม่ตัวมาเนี่ยแข่งเนี่ยอ่ะสังกูชมยาเจ้าอินีบ้าได้แล้วนี่เดี๋ยวเนี่ยพี่อ๋อตัวเวจริงๆเลยเนาะพี่อ๋อตัวหลานนี่จ้าเลยมาช่วยอยู่แต่แกอ๋อตัวหลานนี่ใจไหมอะคู่งานรู้ตัวตัวนี่อะไรตัวอยากบอ
ကောင်းကြီးကိုနောက်လည်ပြီးတော့အာမန်ခါပြောလာတယ်အာမန်ခါနဲ့သူမှအခုလိုနိနိကကနေရတော့လေသူမှအာမန်ခါကိုနှစ်သက်မိတယ်လို့ပါသူပေမဲ့လက်ခက်တန်ရဲ့မျက်နှာဘေးကိုမြင်မိရကြောင့်ဂျီနူးရဲ့စိတ်ကလေးကလှုပ်လှုပ်လွင့်ပြဲသွားရပါတယ်အဲ့ဒီအချိန်မှာပဲဆိုင်ကယ်ဆက်ကတုံးကနေထိုးရက်သွားပါတယ်ဟမ်ဘာဖြစ်တာလဲအာမန်ခါမသိဘူး အဲ့လိုပြောပြီးတော့သူကတခါပြန်ပြီးတော့ဆက်ကိုနှိုးကြည့်ပြန်နေဆက်တန်ကကျလို့ကျလို့ကလွဲပြီးတော့ထွက်မလာခဲ့တော့ပါရှင်မနခဏစင်အောင်နေဆက်ကဘာဖြစ်တာလဲမသိဘူးမစည်းရကြလို့ဒီကောင်ကြီးကဖောက်ချင်နေပြီတွေးစကြလေးနဲ့ပြောပြီးတော့သူမကဆိုင်ကယ်ပေါ်ကဆင်းလိုက်တော့သူပါလွှားကနေနေအောင်ဆင်းချလိုက်တယ်ဒီလိုဆိုင်ကယ်ကြီးနဲ့တိတ်ကိုလိုက်ဖက်တဲ့အာမန်ကကိုသူမတဖန်ပြန်ပြီးတော့ငေးကြည့
ตัวนอกันนี่ข้าก็กลัวเลยไปตัวเกเรสังเกตุสนุจิไลกว่าลีเน่ฮอลล์ดีโลโลไลเน่ซึ่งเวลาจะเปลี่ยนเรื่องอาแมนขยับปงก์จีกังลาวารีสังเกตุเปลี่ยนเรื่องกูอาศัยอารมณ์ลุช่วยซาลีรีเป็นนัดเช่นสมัติจันนิวารี ผู้อายลาโลเทนเอ๋อพอวิจัยเกี่ยวกับพี่อ๋อสังเกตุว่าพี่จะไล่เด้อเวทาลาสามยามเอาเลยชอบพี่อ๋อเนี่ยเข็นเดียวพี่จะไล่เด้อน่าดูสังเกตุพี่ไม่ยากรู้จักทุกตัวเลี้ยงใส่ไอตัวเรื่องมาเลยอันนี้เรื่องวิชาเด็ดเอ๋อพอฟงเอ็งยี่กว่าชอบไล่เด้อเอริกามาโร่จะมาจังใครเนี่ยจะตาลงจีริกาเอ็งยี่สุดจะพิลิจามาพอมาไหนพี่ไม่อยากเทนตาปอลาเลยอากูโลกูจะเอ็งยี่ลีเนี่ยจะเปลี่ยนเอาเลยอาแมนคาก้าจะกงยันลูเบต้องพยายามตาเบ เอ็งยี่บอกว่าเรื่องนี้เนี่ยจะเปลี่ยนเอาเลยอาแมนคาก้าที่โลดเต้นเด็กขนาดกูมีปัญหาทำไมแม่ตัวมาไม่ช่วยแกบ้างอาแมนคาก้าน่าสงสังเกตุพี่สิริโก้จะคุยเจนพี่อะไรไปหืมอาแมนคาเนี่ยเปลี่ยนจะลุล่ะเนี่ยจะนอนยาวอะไรแต่งานเปลี่ยนนี่จ้าวะสอรี่เวชมันนะงานนี้ขอลาไปอยู่ดูข้าไปตลอดพี่ตัวเลยอ่าเนี่ยเลยงานรู้จักมาได้เปลี่ยนจะมาลุบ่าวงานไล่ลาเราจะมาเนี่ยจีจูเจนี่ไม่ดีอ่ะ สังเกตุพี่มันไม่ตีบ่าวฮะใครดีลูกจะเข้ามาแล้วมันไม่เปียกผู้มูเล่ชอบด้วยไหมสังเกตุเขาไปยาลีมาหูลูกเสียงดีใจงั้นรู้เองเปียกยังนี่แล้วบีไอ้ลูกมีมาชี้เด้งเกะเปียวลาบารีใช่ไหมนะเนี่ยลูกจงนี่ลาลูกเสียงไล่ตัวอะไรเนาะหืมพับพี่ลูกเลยสังเกตุเป็นมูชอบตัวลูกเสียงเนี่ยแล้วบอกมาไอ้ไล่ตัวลูกพี่นี่มาสู้ลูกเลยถ้าสู้เนี่ยอ๋อที่มาสังเกตุเสียงเนี่ยพี่สิริอะไรเปียกทั้งเลสายเลย งาอยากจะรีเวยยิ่งไม่จีบเอาฮะพี่ตลอดไอ้ลูกยาเลยงาเลยผู้ไม่ตีความตีเนี่ยชัวร์ลีมาเนี่ยมาป้าเวเนี่ยไล่ไม่เอี่ยบเอาฮะป้าเวพี่เป็นเนี่ยแบบนี้ไหมใช่ไหมนะเนี่ยไอ้เราที่พี่อยากมาแค่ป้าเนี่ยอ่าเนี่ยตัวสิบปุโรไอ้เราสงอาพี่อยากมาบอกเนี่ยงาเอาแต่กูจะกันสิบปุไปเอาตัวมากะแข่งงอเลยพี่อะไรป้าเลยอเมริกาเวลูจงชี้แกงเลยตัวมากะไล่ตัวลูกจีไม่ใช่ป้าไม่อยากพูดเรื่องนี้มาตัวมาจะอยากเทมันนี่ได้
ตัวมาก็ลูดวาลูลาตาชิโลการ์ตัวมาโก้เจนจิลูดอมเมปองปองนิโลบ้าง
มูซงซงชกตัวรอป้องเว้นจันเลยมองไม่ตัวเลยอะไรอย่างไม่ชีโร่ราจ้าตัวก็สังเกตุสมบูรณ์เอาไว้เนี่ยจะทำอะไรบ้างเลยงาก็มองลาร่าเนี่ยเอ็มยาเอซีซีพี่ลาบิโอตัวมาก็เล็กๆไปทำอะไรอย่างเลยเจ้าตัวตรีพิมีตัวบิโอสังเกตุมาเต็มท้ายตัวเนี่ยบอกว่าจะเก่งกว่าตัวอยู่ก็ตัวมาเอกูบอกว่าเรื่องชงไปเลยเด้ แล้วอย่างนี้ไม่ปีวัวตัวเอามาตัวมาก็จีนูซงพี่นี่เก็บไว้แล้วเราตัวภาษาคู่เป้าตัวเรามันตีบ้างสังเกตุว่ากูเพิ่งไปเอาแล้วน้องชาวพี่นี่เลยเด้ฮะจุ๊บีป้าป้าจุ๊บยาเลยมีเจลีอารมณ์มีผู้ยาเนี่ยสังเกตุมามีเจชินี่เอาเนี่ยพ่อพี่ลูกสาวยี่เดียมันตีอะไรเลยที่มีเจก็จ้าวิลีเอเจียงอาดิลูเบลานี่จ้าลีเอริกาจ้าลูเชงอาเรามาจะกว่าไล่สินี่จ้าเสร็จแล้วสุริยุยยาอย่าเอามีเส้นที่เจนจ้าเลย งั้นเราเสร็จคู่ต่อจีจ้าโลที่มีเจ้าคู่เช่นดิเชนี่อ่ะอากูรู้งั้นเราเนี่ยเอาตัวจำบูชีอะไรนะบ่ไอ้ลูกพี่บีอ๋อติดตัวชาวดีกูสวยก็มีผู้ไล่ไปตัวเราต้องมีอากูตัวมากะยิงแต่สว่างทันจีนี่ไล่ไปยังก็นั่นล่ะนะเอ็มยังตัวมากะไอ้ฉันอะไรใช่ไหมนะนี่ไอ้ฉันนี่วิธีไหนนี่มีเข็มจีมามาพี่ตัวลูกไอ้เจี๋ยละฮึ่มไม่ไอ้เจ้าบุอะไรสูงอ่ะปกคลุมมีพี่บีอ๋อละไอ้เลยละงั้นใช่เลยจะขาดเดียมางั้นยังลงบ
ตัวเองเอาเดี๋ยวจะทุลุ่มเดินยืนสูรีเลยสิเอ๋งาไม่ยืดยืนเนี่ยพี่ยังจะเวียนนี่เดินเลยไอ้ลูกพี่บอกอาแม่ข้าก็จะกงยังกูที่มึงกันพูดในบ้านเราเลยตัวมาก็รอไอ้เล่ไอ้ฉันนี่บีโม่ตัวพี่เรียกใจเมย์ตัวพวกเขาเลี้ยวเข้ามีมีมีชาในบ้านเลยที่เรามาอาแม่ข้าเอ็กโก้เดินนั่งก็ตัวมาหน้าเขาเนี่ยจะเวียนอะไรตัวมาที่ลูกเลี้ยงยาร่ากูพี่ช่วยตัวมีบ้านเลย ตัวมาที่ลูกเลี้ยงยาร่ากูพี่ช่วยตัวมีบ้านเลยไปรอตัวมาเกิดตัวมาเลยเอ็งเอาตัวมีเลยตัวมาก็พี่ยังยังเลี้ยงอยู่สัตว์ทากเรออาแม่ข้าสุดเลยกางจะชอบเลี้ยงที่เราที่เนี่ยตัวมีลูกบ้างอาทิตย์ชุดเดือนเดือนเจ้าเชื่อมันน่าเอี่ยวตัวไปสุราตุตีได้จริงเชื่อมันน่าก็เอี่ยวตัวไปพิจารณาเจ้าตัวพวกเขาบอกมาจะยังเลี้ยงมีทากเรอตัวมากางเลี้ยงตัวก็แล้วเนี่ยเขาพ่อทิ้งทารายจริงอาทิตย์จ้าลาโรได้สิชาวตัวนี้ลูกน่าเจ้าต
tuma jinan swane. Nyeni lai mi baare. Tanyalo nyeni biyo eni jadi piya. Tuma nyao ni mi bime malo te ba. Aman ka no dwama solo ba. Tuma no bi te me ja ba. Alin yao jao aman ka ba no la kere. Tuma ro niyao tiyao go tiyao jiyene shami toa jare. Aman ka ga alin yao ne ya la bi mo. Sanke ho sa piyo pien piyane. Tuma ne aman ka ja ma. Saga da no se tong ni baare. Te me ja lai ba. Sanke piyan lo bi doare. Tuma ne du wanda ayane sanke bo ta lai jare. เต็มใจว่าช่วงเงี้ยลิ้วเจ้าตัววารีเอ้ยลิงอ่ะเองกูเล่ๆตัวนี้ยาราโม่มาเทมเป้จันจ้าตัวยาเปียเนี่ยยันนี่จะมาเกี่ยวกับว่าว่าบีบีอ๋อเปียงเกจารีมันนี่ยาเอเคอาร์เนี่ยจะเดียวเจ้ามารอสังเกตอะไรไม่มีนี่ตัวตรงเงี้ยทุยตัวเปียเนี่ยตัวมันเนี่ยอาแมนก็มาทำเป็นท่าเวชิมิไลจารีสังเกตดูคู่บิดคู่เสียจีเอ้ยเปียนี่เรนี่ยาก็พิมพ์มาพอว่าน้องส่งซีอูโก้คนไหนเด็กเข้ามารอฮะดูข่าวเว้ยฮึพับยังรู้เลย สิบเอ็ดตัวละพลุลูกจำเลยอะไรมากว่าจ้าละเว้ยโหเลยมันนี่ดีเลยเว้ยเลยมาฮะนี่ตัวตลบอยู่เองเนี่ยจะยังตัวเห็นเนี่ยดีลูกไหมงาจ้าเลี้ยวเลี้ยงชาวตัวอยู่สี่ตัวอยู่ไหมเนี่ยที่มาสั่งเนี่ยงามันนี่เยอะมากเลยมองหน้าไหมถ้าส่วนนี้มาไล่เข็มละอ๋อวิ่งงามันชอบไหนเราผู้ถ้าส่วนเนาะสังเกตจงสั่งอยู่สี่เมียข้ามาเว้ย แค่เลือกเบี้ยวเบี้ยวสังเกตจงสั่งมาเลยตัวเบี้ยวไม่ต้องส่งตรงชาวตัวเลยคุยเรื่องจังจะมีมาพิจารณาจะมาพิจารณาบ้างแต่ในเวทีนี้เอาอะไรนี่มาดูเรื่องจริงเอเซอร์นายอยู่ใจอย่างมาเลยวันนี้ยาแต่ยาพิจารณาเก็บบีบีโม่ตัวนี้เอาก็มาทุ่งสนอตัวว่าไปที่เอาก็ที่เอามีเนี่ยเอเบี้ยวตัวอะไรจ้าเลยที่นี่มาโม่เฟลี่อะไรจ้าลาลาโม่อ่ะพอวิจารณ์กูเนี่ยเอาตัวดูสั่งอะไรจ้าเบี้ยวจะนี่เรื่องตัวมาโก้ตัวยังยิบบ่าวช่วย
ငါရောက်ကြလေးပါတူတူလေးဖြစ်ပြီးတော့ပြုံးနေလိုက်တယ်ခီးပင်မန်လုံးနာကြောင့်သူမတို့နဲ့ရောက်ခဏချင်းမှာပဲအိပ်ပြောသွားကြပါတော့တယ်အဲ့လိုနဲ့နှညာအိပ်ပြန်တော့သူမတို့အိမ်ပြန်ရောက်တဲ့အခါမှာတော့မမျော်လင့်ထားတဲ့ပြဿနာတွေနဲ့အထက်လိုက်ရင်ဆိုင်လိုက်ကြရတယ်လူကြီးတွေကသူတို့နှစ်ယောက်ကိုခိုးရလိုက်ပြီးသွားကြပြီလို့ယူဆထားပုံရတယ်သူတို့နှစ်ယောက်ပြန်ရောက်သွားတော့ပြုံးစီစီနဲ့ကြို
ตัวเชื่อมพยาบาลจูซาบีเม่พิจารณาการเทนทาราทักกูปูจิลาวารีอันนี้ดูดูโลชินิจาร์เอตุรุนยาโกเล่ลูจิริกาชิงานิจาร์เอลูเทนทาบงยาราจาวปลุมาโกเชื่อมพยาโลเมียราบังตัวตัวอยู่อนาสาตัววารีเชื่อมพยาโลเมียร์เอโซมาตัวมาชะตุชิบาร์เอลูเบพุ่นพยาไลจาร์เอจาวเวลูจิริกาโตตาลิไลทรัพย์ยออันนี้นามาเบมติจาร์เอตุชะตุโกพิจารณ์พยาชงชาจาร์เอ เจนี่มาลาจาวและแค่แต่มาลุเล่ตัวเสบียงมาเปลี่ยนเจ้าบ่าวลูจิริการ์ตัวเนี่ยเชื่อมนาโก้และใช้ยาเมลูเบ้จะพัฒนาเมนชาร์เอตัวเจ้าและมาขนาดมาตัวนี้อยู่ตามผิวสนาตัวอุติสมาแต่เจ้าตัวเชื่อมนาและมาขนาดบุลูเปลี่ยนเพื่อไปยาตัวสวยทูบาร์เลยแต่ยาวจ้าพี่ว่าไม่สกาลอะไรเลยไอ้นารีอาลูยองยันสังเกตเห็นจ้าเลยเพื่อไปอุสวยตัวอุสวยเนี่ยตัวเต็กกูเอ็มอตัวยาเลยเพื่อไปที่เราดูตาทว่าจ้าแต่จริงแต่ข้ามมาไม่ตรีเก็
ตัวนี้พิจารณาไปเลยลูกตัวเปล่าเวชเชียนจะว่าเลยลูกจีรุยก็ไม่ยอมจีจารอบ้าตัวเชียนจะเป็นยังไงรอพี่เบียสักครั้งนั่นแหละลีเนี่ยตัวนี้ก็ลาบารีเมนูเรียวท่าจ่าเอสวะงานยองจีจะไปท้าบารอยาวจ้าลีที่ยองเนี่ยตัวนี้นั่นยาวเล่าเจ้าตัวบุเรเชียนมันน่าจะตีเขาเมนท้าว่าไม่ลีงานรู้มีตาสัวที่มีมันนั่นแหละลูกเนี่ยนี่ล่ะงานรู้ตาจ้าเวเมเรสวะมิวป้องเว้นเสียพี่เอามาเลยมาแค่ไหน แต่งานรู้ได้เขาที่ป่าราเวจิมังอาตาไม่เอาเยาจ้ากองที่เอาเพื่อสิจันเนี่ยพี่ยอดเชื่อมันน่ะเนี่ยมาไม่กี่เดียวเมนตุยกองได้เขาเงี้ยเดนเนี่ยไอ้เหลือจะลงเจียนเปล่าเลยพี่พี่เยสกันเจ้าตุยเห็นหน้ามาคุยทัวร์กูมาเลยพี่พี่เปล่าเลยสกาวรีกาเลยได้กูแม่ลุงนี่ยาเจ้าตุยสาวที่ยามเอตัวยาเลยว่าจะคู่มาเพื่อนสาวลุงมียาตัวเจ้ากันบ้านนั่นจีเดียวเปล่าจ้าตัวยาวาเลยพี่เดนนั่นเนี่ยพี่เชน่าพาวอุซาไปยามเลยสุราตุมาทวีตจ
ตัวบาลูยามเลยมาวิ่งไปจะจอบังตัวกูรังก็เป็นสาวที่ยามเอลุนี่ได้จังอพี่ก็ไม่จันทร์จะจอบังก้าวมามีน่าเอพี่รอช่วงไปช่างงูนี่เล็กแค่เต่งูตัวมาก็จีจีนน่าจีพยองพยองจีนี่เลยเด้น่ารีมารออาเมนค่ะเย่จีเลี้ยงพี่ตาเรื่องแต่งตัวกูใจเอาในมีเสวังอ่ะยาวจ้ากงปีตามาบ้างานนี้อุลัตเทมิเชมันะนั่นตีข้างามีตาสุตีเขา งานนั่งลงทานในสตรีมาบ้าตัวมาอะไรสักเอาใจเอกามาโรอันลงกูจีนูวันยังตัวมีบาร์เลยมาเช่นแม่เป้ตัวมาแกงกางตัวลูกบ้าอะคุโรเลยเกิดลงในเน่เงาต้องกางพิจารณาไปดาวเวทเทปาร์เลยเรื่อยๆจ้าลูกตัวมาแข่งงอเลยจุลัยมีเลยงูสันละแค่แต่งูสันมาอายาของงูงานนี้ชุดตัวเป็นสัญญาโรมาเลยอะคุโรอะเต้กูเรียกวินาวในแข่งสาบิมาละ อาแมนเข้ามาสุดสัปดาห์เช็คไปอ่ะแต่กูเราไปลุ้นแข่งสารนี่เมนูแต่กูยังไม่ไปอ่ะใช่ไหมกางพี่ไหมถ้าไปอ่ะแข่งสารไหมนี่อะไรอาแมนเข้าส่งช่วงยาลงงูไปอ่ะจะน่าจะได้อาแมนเข้าเดินหาไปใส่ฮ่าฮ่าพี่อะไรจ้ะไอ้ลูกเอ๋ตัวมาสิเทมาจะได้ไปอ่ะไม่ไปเลยตัวมาไปหน้ามาเจนี่เราตีราจ้าเอางูเสียตัวแรกแค่แต่งอ่ะกางมอลากเกวารีแล้วแค่แต่งอ่ะเสียมากางมอล วันนี้ที่ยังพิวพิวเห็นลูกพิวไล่ตีเลยเจ้าเวลแค่แต่งอ่ะจะเกะเทนตัววารีใช่ไหมกางมาพิวบ้านเนี่ยงาป้ามาพิวเปล่าเนี่ยอยากตู้บ้านตาตู้ลูลูนี่จ้าในลูกบ้านนี่อันเต้กวนี่อ่ะบ่อืมอันเต้กวนี่ลูไม่อยู่ซาบ้าจะเกะไม่อยู่แบบพิวตัวอะไรบ้าแล้วเขาสุรานั่นพัดจีมามีอะไรบ้าลูกนิ่งงาพิวเก็บไว้เลยแต่สามีชี้เช็ดตู้ส่งช่วงยาลูเลยงาป้ามาพิวเปล่างานนี้จะมาบ้า อาแม่เขาไอ้ลูกมาเจ้าบ้านเนี่ยซอรี่มันนะนี่อาจจะดูตาเราอ่ะปูชาตัวลูกพี่ตัวเลยยาวอะไรนี่น้องมิงลาไปอุรอ่ะจะไหนมามาหอบผู้เอาหน้าเลยไปบ้าไอ้ลูกตาจังมาไล่ไปเลยแต่ก็ไอ้ลูกมาแข่งอยู่บุลูกพี่ไล่ไปไม่เลยตัวมาเชียนส่งก็ที่ชาจีกวยจ้าส่วนเนี่ยแข่งจานี่ยาวอะไรแล้วแค่เด็กนี่ไม่มีดีละนี่ไงไงอาพี่ก็ยังเลยอาจจะแต่เนี่ยสิวอาจจะลาเลยเลยช่วยสิเอาช่วยลาเลยไม่สิเอาไม่ลาเลยเลย อะไรสักเอางาไม่ยานี่ลงไหมงาช่วยพี่นี่ลูกอาแม่ข้าลูกพี่ส่งในลูกเนี่ยกันจะมาส่งซีซีไล่จับบ่เนาะไอ้ลูกมิวมานากะเคยเปียกตัวบาดีเอ๋อะไรแต่เนี่ยตัวมานาเรามาเป็ดยังแค่ลาบิโอมาดูเรามากูอยากแกยามแม่นี่เดี๋ยวแข่งสารยาบาร์เอ๋ใช่ไหมนะชุดตัวเรามาตัวมากะใส่ลูกกูลูกช่วงเวทชาบิโอโง่จุ้ยมีบาร์เอ๋ ตัวมาไม่ยอมจีก็เลยชี้ซาอุริโกมาชาทากเกเรชี้ซาอุจิงซาโกเลยยอมจีตัวมีบาร์เอ๋
Kana Tewazo Zimbani Mingala Wedigo, Pita Zen Kangayara Dow, Tagoyan Tayang Lawari. Kiwiga Lagayari address, Sosa Shani Yada, Mingala Puya Masadiba. Tanyalong Gamang Lagayada, Tumia City Jinsani Bime, Tu Ioniga Lansani Wari. Attain Sony Diada, Mingala Druta Minet Rutaga, Semala Geza Diva. Tu Tinide Aman Karo Indariga, Tu Jozo the Mupuza Bio, Aman Kashiao Nyamjalai Zari. Tua Aman Kashia Kambago, the Data Labio. Through that, the young Denzabalane, a Piwa Shinid Aman Kago, Natati Snibio, two light day. Tula Dizaga, Pianonata, Aman Kayan Nakanzoma, Tuizari Pizan Gomari. Dagon, Tosama, Minsai the Lot Tosama. At the Inaro, Atanarane, Pi Dinzanova. Here, Tatuqua. Lezani Yagani, Aman Kaga, more than Pazinet Yolari. Nothing Madore Aman Ka. Mingung I shown Timia, take go Madore. Nga senza duiko mumashilo, nga nyalu ba gua. Pioyene, de goyango, do palaide. De goyanga, do pima temaju vene, cut down da jenny gavare. Maya lakatan, pioshi on tana lay melo, nga tintagera, nga marabe. Madame, nga kanzagera, ne madame. Do the dream you tala be all. Lakatan, miletima yonilo, nga atadine levian doagera. Madame lai da gua. Nga ti bare de go. เมียนเราเนี่ยงาเจมี่บาร์เองามาตีเจ้าสังเกตเอาบ้าเมียนเล็กแค่แต่ตัวพี่เราเนี่ยเต็มไปเลยบ้ากว่าอากูจะมาตัวเนี่ยเต็มไปไหนนะสุโลเมเมชี่เองตัวยังงูเดนิวตีขนาดทางไปไหนนะสุโลเลยเมเมชี่เองงาตัวเจมส์สังเกตงาไม่หงมียนี่อะไรเจ้าไม่หงงาชงจีเอ็ดก่อนเมียเล็กแค่แต่ยังยี่ดีกว่าเจ้าจันสีมาบ้าเล็กแค่ก็จ้องเว็บเป็นลิฟท์ลูกงาเนี่ยมาถ่ายเดมาบ้า ตอนเว็บเป็นลิวเมนลาลาปปานเนสกูดับบูเบลูเร่และแค่ตอนเมนเลเทมาซีชาเลชางาเอพยาจิตก่อนตัวเล่ตอนเว็บเป็นโมตะกุยเอาเมียนเล่นีบ้าบ้าตอนยังเอ็กเวนี่เอ้อแมนขายเอกสารสตอมาร์โอตัวก้าเอ็มแมกานี่เล่นโนลาตุติยาลูตอนเว็บเล่าชาลาวารีปีอ๊อปปี้ชาลาเกมีเร่และแค่ตอนโนเอ็มแบกูตัวรอชันซาอุลิจิก้าและแค่ตอนเมชิบูลูปิโอราจ้าและแค่ตอนชินาลาวเดกูกูเป็นจีเอากูก้าวอุติไลปารี แม่มาเลยกูก็เป็นจีเอามาจ้าเบบี้ออทันนี่แหละแค่แต่งกูด้วยอะไรตัวก้าวเงี้ยตาสว่างทุยอะไรไปเนาะและแค่แต่หน้าโอ้ตัวแกตัวอะไรไปเลยทุกคนเนี่ยในเช้าลาบยามีละตัวเต้กูเอ็งเอาตัวยาวไปเลยตัวเล่มจีเบเน่ตัวสุราและแค่แต่ป้าเจ้าจะพยอนายาอะไรเนี่ยกูเต้นเอางาลุยอะไรเนี่ยเนี่ยยิ้มวิ่งจะมีเรื่องเบสเวดเอาหน้าโอ้เนี่ยเต้เอ็งเอาตัวละแม่เอาวันเนี่ยฮะ แล้วก็มาที่ทำงานอ๋อสิอ่ะไม่ยอมจีนันจะกินซะยังจีดังพิจารณาเลยแต่ยังยันที่ที่นี่เนี่ยแค่ซื้อเรื่องพยอนี่แหละแค่แต่เจ้าตัวยันเนี่ยมาพูดลางสว่างแค่จะลายอะไรนิ่งเอาเนี่ยเต็มไปหมดเลยชาวลาลามาละงานเนี่ยจะซื้อจะมาเลยชาวอะไรงานนี้จะไปเนี่ยงูนี่ยังมาลาเล็กแค่ไหนงานตีเนี่ยงูนี่ว่าเลยงามงูจะมาอู้ที่เนี่ยอีกอ่ะตู้ลุลุจ้าเนี่ยงา งามงูว่าอู้ฮะโซนี่น่าจะสวนทบปองอะไรตัวมาแต่งตรงๆเลยจ้ะตัวยังงูนั่นเลยตัวสีว่าเลยมึงงูบ้าบุ๋มสุดเลยสักเอาเลยใช่แต่ตะวันเนี่ยพยอนี่ยามอแล้วแค่แต่งด้วยตัวยังเนี่ยมาพี่ไม่เซนไอโน่บ้างกูแค่นั่งลีตรงข้าวใช่หนี้เด็กแล้วแค่แต่งกูตัวสวยเลยพี่อ๋อยังจะแอบพูดเพชรอะไรมีอะไรนี่แม่วิ่งเข้าไล่สมาร์แล้วแค่แต่นี่งูนี่ว่าเลยอาแม่ข้าจะนี่งูนี่ว่าเลยงูชาไลอาอย่างงูชาไลอะไรมาเนี่ยสิเดี๋ยวมา
ไม่ใช่เว้ยเนี่ยมันเนี่ยอาโก้จะจีนเนี่ยงูพี่อะไรลอยอะไรเนี่ยมันยังยืนอยู่งาโตไปไหมอาคุมาตัวมาลุลล่าสว่างงูชายลายมีอะไรแต่ก็ยังก็ชายจีนเนี่ยงูจุนี่เด็กเล็กแค่แต่ยังกางเลยกูพ่อพ่อเลยพ่อเบบี้อ่ะเนี่ยแต่ยังเป็นอะไรเล็กแค่แต่งูแต่งเสื้อตัวบีสุรีเอกาจามาเล็กแค่แต่ยังยืนอยู่กูยันอาบอดจะเป้ามาไม่เจอเนี่ยสิเอาชูยาจะน่าสว่างโตไปเลยเด้ อะไรก็มาแล้วแล้วแค่แต่งก็เชื่อว่าเวลีเนี่ยยังยืนจานในพิมพ์เปล่าลาบาร์เลยตัวด้วยบุตรเมียพิมพ์นี่เดี๋ยวมาอะไรพิมพ์ก็ล่าส่งลูกชายมีบาร์เลยอันนี้เงี้ยเป็นตัวเล็กแค่แต่งก็ตัวก็การีมาปาลาร์เกมม์พิมพ์ยืนรู้เนี่ยเจ้าเข็นเอ็กซ์ไลท์เดย์ตัวมาก็มาซ่าเจมบุลุนยืนไปเมย์ตัวก็ซ่าเสียอันนี้พิมพ์ไปอ๋อเล็บจุลัยเดย์อ่ะคุณรู้เลยตัวมาก็ตัวจุ้ยเกมม์ก็สายเนี่ยพี่บีก็เลี้ยงเจ้าเนี่ย
အဲ့ဒီအပြုံးလေးတစ်ဝင်းကြောင့်သူအဲ့ဒီမြို့လေးမှာကြောက်ချထားသလိုနေမိပါတယ်အခုတော့လက်ခတ်တန်ရဲ့စီးချင်းကိုကူဆွဲပြီးတော့လက်ခတ်တန်နာမှာတကုတ်ကုတ်ရှိနေတဲ့လူကအာမန်ခမဟုတ်တော့ဘဲနဲ့တကုံရန်ဆိုတဲ့ခက်ချောချောကောင်းလေးတယောက်ဖြစ်နေပြန်နေတကုံရန်ကလက်ခတ်တန်နာမှာရှိနေခြင်းနေဆိုတကုံရန်မဟုတ်တော့ဘဲနဲ့တခြားလူတယောက်လိုဖြစ်သွားရပါတယ်တကုံရန်ကရေအပြုံးနေပါသူစကားနေသူရှင
ညနာမှာလေတီတဲမုံကုံမနီတော့ပဲနဲ့အပြုံးရဲ့ကလေးတွေနဲ့ဝေဖျားရှက်တန်းနေပါတယ်အချက်ဆိုတဲ့အရာကလူတယောက်ကိုပြောင်းလဲစေရဲဆိုတာတိတ်ကိုမှန်သွားပါတယ်သူလက်ခတ်တန်ကိုတိတ်ချက်တယ်တိတ်ကိုမြင်လို့ရတယ်လက်ခတ်တန်အပေါ်ထားတဲ့သူ့ရဲ့အချက်ကကြောက်ဆိုင်ကြောက်သားတွေလို့ခံခတ်တည်တံလာပါတယ်ဒါကြောင့်လဲရှင်မနာနဲ့အစမပြေဖြစ်ခဲ့ရတဲ့ထင်နေ ငယ်ရွယ်တည်းရဲ့အသိဉာဏ်ကလာရာနဲ့တတ်တာနဲ့ချက်တာကိုတည်တံ့စီဝေဖန်ပိုင်းခြားတတ်ခြင်းမရှိခဲ့တာပါမတိကြမရေရပဲနဲ့အတီတကျရှောက်တဲ့လမ်းကနာကျင်ကြေကွဲစရာတွေဖြစ်ခဲ့ရတယ်အသိဉာဏ်ထဲမှာသာပေါ်လွင်ထင်ရှားနေပြီးတော့နှလုံးသားထဲမှာမရှိခဲ့တဲ့သူကိုရေးစားတော်ခဲ့မိတဲ့အတွက်အရာအလုံးကကြေကွဲစရာဇလန်အဖြစ်သာဖြစ်တည်ခဲ့ရတယ်အရင်တော့အကြောင်းတွေကိုပြန်တွေးကြည့်ရင်လည
ชิมันเอาคุณมาลงไหนเก๋วจ้าลาโร่ชิมันเอาโก้เจ้าตัวยิ่งจะเที่ยวลงมันยังไม่ยอมไปเนี่ยอาศัยไม่ใช่แค่บ่บ่ไม่มาเที่ยวลงตามยังไม่ได้เลยแต่ถ้าเส้นสายเนี่ยตีลายยาละก็อะไรจะไม่ใช่ลูกเบลูกพี่ทว่าเลยแล้วแกลูกชิมันเอาลูกตาแล้วแค่แต่งอ่ะตัวก็ยังได้แค่เหม็นสวยเนาะตัวยานองพี่คุณลงไหนมาแม่แม่พี่ไปเลยแล้วแค่แต่ในปัตตาบีอ่ะตัวเช่นเดียวกันสังเกตอ่ะบุรี อพยพเส้นวิสังลีเนี่ยว่าคิดกันเลยว่าจีบีอ่ะจีจีชุนยังเปลี่ยนได้แล้วแค่แต่ยังปงยี่ลีดีกูตัวได้ใส่มือชีได้มาตรียานี่จะไปทันนี้รอตัวแล้วแค่แต่งกูเปลี่ยนตัวชามเอลูใส่เทมาตีทางเคมีได้ตัวเบเม่ตัวแล้วแค่แต่งตัวลายยาเรจิมาตัวก็ตีกูน่าจะในเกี่ยวบีจะเป็นมาเลยเขียนส่งตัวตั้งยังเจ็บเพียงนี้แล้วตัวตาจะจีเล็บเพียงเกี่ยวบี จะเป็นเมื่ออะไรคุยกันตัวเชื่อตัวใหญ่แต่ในโลกนี้แสดงแค่อะไรจ้าตัวมันไม่มองว่าตัวโตถ้าเป็นเรื่องส่งส่งในมันแค่ไหนเนาะว่าคือเราแกจะมาก็ตัวคุยไปแล้วว่าแต่เป็นเมื่ออะไรคุยกันตัวเชื่อตัวใหญ่แต่ในโลกนี้แสดงแค่อะไรจ้าตัวมันไม่มองว่าตัวโตถ้าเป็นเรื่องส่งส่งในมันแค่ไหนเนาะว่าคือเราแต่ก็มาหน้าจีเอลูกในเมื่อจีเอตัวก็ไม่กลิ่นเดียวนามาเต้าเด็ดกางลูกกันในยาวอะไร และแค่แต่งอะไรแต่ก็ยังได้ไม่กลิ่นเดียวในมันจูโรเบเน่แต่ก็ยังพยายามหาทางอีกนะทางยังเน่ชิมอปินี่เด็ดๆแต่ก็ยังยังอุเรดอปรีตาลีพี่นี่บ่าวีแต่ก็ยังเนี่ยตัวมันได้ใจหลุดเพราะว่าไปสัตว์ที่เป็นลีเอามาด้วยพี่จ้าบีอ๋อแต่ยังเส้นดูเด็กจีทว่าลาวารีแต่ก็ยังก็จีมิวเลียเอเดียวพี่จ้าจ้าแต่ก็ยังพยายามตัวมากกว่าเป็นตัวมากก็ส่วนใหญ่ผู้เป็นแต่ในบีพี่บ่าวีแต่ก็ยังก็ตัวมันอันนั้นเองเป็นกูมาทำตัวสิจโนบ้า แต่ส่วนใหญ่ตัวมันได้กูรู้ว่าจีอาเนี่ยจะตัวเลยมั้งล่ะตัวมันจะบูรากาโร่ยาวจ้าลีดังอ่ะตัวรู้ชัดเจนเหมือนกันเลยดีกูผิวเส้นส่งผิวสีจันจ้าดีเลยคือรอตัวมันก็แต่ก็ได้วิดนาจีเน่ไปรอจะกงยังก็เลยนั่นลงตอนนี้ลูกเบลกางลีที่ยามูตัวมันจะเรียกด้วยตัวมันไม่ใช่ไม่เรียกพี่ยาวอะไรไม่ยุ่งมาตั้งสิกูเรียกวิ่งเกเรจะมีอาสวนเนี่ยตัวมันสิกูก็มองเท่าไรไปรอผิวเส้นจันนี่กูตาตัวมันยังไม่มาเต้นทุ่นเทนี่เกี่ยวอะไ
你们表露了啦？我爱的哩，阿亲在那影片还买不？自家呢被你屏幕，他妈爸妈什么表来了吧？没偏把那红拉路表露露自家的错误，阿弟在那听从来的，他妈话爱路打扮过没事不哩？好打不？你的有要你阿来站那边呗？你阿来你有表你要不？我们那边偏那么路，你的要在干嘛不要偏麻烦呢？阿妈喏，都话沿路的路内没表姐嘛，你来开吧，拉路表来吃那片的。多多阿弟的苦啊，帮开场拉走，哎路表没出来开吧？你这边没麻烦喏？都嘛爷爷嘛，农气阳看啥来样的？这个爷爷面那个大，没没动，塞进你来的。都嘛爷爷嘛咯，没偏嘛内红啦，这个爷爷，哎路没有静静当说你来没的。这个爷爷嘞，阿伟的你阿哥苏在耍进你玩的。这个样啊，那看那个老用的老皮哦，这酷酷表现就皮哦嘛，爸妈们别找的路骗你来帮的。这个样把表弄来了，没见那边没来，那看送啊送阿你给帮的。现在嘛看啥在故事里呢？那样喽，这些年的你给帮的。来看的，这个样，那要是龙口的你个送多皮哦嘛，这个样啊乌纱皮的你呢，这排骨面啊乱多帮的。
นี่เงาสกัดคู่คู่มีอาพยศยาเจนี่ดีมาแล้วว่ะตัวมากะสวยมีตรงยันสว่างงานนี้ดีพอเลยไปเอริตันเลยเจ้าเล็กแค่แต่ฉันเจ้าลูกอาจจะอีอพยศจริงๆพี่ไม่ตัวเลยแต่พี่เมย์เอริสิโก้ทิ้งโจรายาเลยตัวดีสกัดโอ้ที่ลูกมีลูกเลยพี่ลูกมาพี่บ้างตัวฉันที่โก้เล็กแค่แต่ฉันตีตัวเลยไหมแต่ยายานี่เด็กเล็กแค่แต่ยังเด็กอะอาคุมาอนาจะขาดสิทธิ์ดังตัวดีลูกพี่เลยลูกมาพี่บ้าง อดีตยานในทิ้งโจรยาไปไหมอดีตยาเช่นเอ็มมาพังเป็นแค่ประโยชน์ยิ่งทุนีบารีทิ้งโจรยาตัวมาตัวลี่หัวเป็นแมลงบารีแต่โชว์จะโชว์จะกลัวเนี่ยมาพิโอเป็นเนตีนังใจก้าวมาเป็นน้องอะไรจะกลัวเนี่ยใจเบลตัวมาอโลโลน่าเลยนิมิตลูกบ้างโลกามาตีคารุมานารุสุเรพิญญาชัดเจนไม่ใช่เก่งก้าวมาเวลูกที่ยาวยาบวายเช่นแตงเจนสุราอ่ะเช่นเอเวมุ่ยพัฒน์แต่ในเนสุราเนียงละ อืมอ่ะเช่นไม่ใช่แล้วสันนุบอยู่มุสลามไม่ใช่นายอืมเข้าใจอ่ะเช่นกับยาวเอาเมียนซีนั่นแหละแล้วนั่นจะคู่เว้ยแต่เช่นมีตัววิโซย์ยาวน่าเล็กคนละนายเนี่ยรู้ว่าเช่นแม่ตั้มยาวเลยเช่นกับพี่ซีนั่นเนี่ยปีรอเช่นกับตายาเช่นนี่มูเลยปีเลยเพราะฉะนั้นจีนหูมูเลยปีเลยจะเกี่ยวเช่นกับตีกูพิวซินยูเชนลงเนี่ยกับบาลีจะคู่บ้าเว้ยเนี่ยมาอ๋ออะไรกับบาลีที่เศร้าท่าล่ะกับบาลีอาชีนันนี่บีบีเลยจ้าวาวี ชีมีอยากได้อุดมการณ์โลกในเมลัวชีมันเองเก๋วกบาลีอยากได้กูเช่าตัวนี้ไว้เว้นบ้าพูดถามว่าเว้นไหนมาบ่เนี่ยจะก้าวไปทาราวงาจะก้าวมาพูดยังไงรับบ่ปะพี่ลูกยองจีมูไม่ใช่เดี๋ยวบ่อ๋อตัวมาส่งอาตัวไปตัวยังไหนมาเลยตัวมาจะน่ากูจะสั่งเอาเส้นเดชีมันเองเดี๋ยวลูกตัวตัวบ่เปล่าเลยเด้แม่จะเกี่ยวตัวสูโลจังไงรับไอ้ลูกจะเป็นยูมาฮอกเกว่า ตัวเจ้าเดียวตัวมาไม่ยอมจีมาส่งยังลงเกล้าวตัวตัวมาเอาใจเชียร์ว่าเลยแต่เชียร์ลงโน้เลยป้ามาพยอมมาช่วยเขียร์อะไรบ้างเช่นไหนมาอันนี้จะโน้เลยเนี่ยที่อยู่ที่ยาพ่นอะไรเป็นลิโม่มาที่ยาไม่กันยาเขียร์ว่าเอเกลูที่ไรเนี่ยร้านยาจุ๊ยจ้าตัวมาโก้ส่งยังไรอะไรเป็นลิโก้อันนี้จะโน้เนี่ยงี้จีกุนชาเกล้าโก้เว่ตัวพยอมในยาเชียร์ว่าเลยตัวเว่ยเมย์ตัวมาโฮเดียจะชาลุที่ยาคุ้มสุดตัวมาโก้เลยตัวปูเบียบาดีเลยต
ဒီနေ့ချက်တဲ့မမလေးတန်းနဲ့ထွက်လာခဲ့တဲ့ဂျင်းနက်စရာသူအတွက်တော့နေချိုဝိုင်လိုပါပဲအနံလျာအသင်ပြီးတော့တောက်ချင်စရာလေးဖြစ်နေပါတယ်တိုးတော့နေချိုဝိုင်မှုတောက်လိုက်ရင်မူဝေလေးလန်နေမှာကိုလည်းစုံရင်မိပါသေးတယ်ဒါကြောင့်မတောက်ပဲအလားကြီးနေဖို့ဒါဆုံးဖြတ်မိတော့တယ်သူစုတောင်းလိုက်မိတယ်သူရင်နေရာစကားအချို့ကိုသူမနားလည်နိုင်ပါစေလို့ သူမနာရဲမှာငါမနဲ့ပြန်ပြန်တော့မလို့ဆိုလာတဲ့တကုံရဲ့ဆိုးနေတဲ့စကားတန်ကိုတော့အထက်ထက်ကြားရောက်နေမိတယ်။သူမနာမှာတကုံရန်ကိုရှိစေချင်သေးတယ်။သူမမှာတားပိုင်ခွင့်မရှိဘူးဆိုတာသိနေပေမဲ့တားမြစ်ချင်လာတဲ့စီစံနာကိုချိုးနှိမ်ရလုံးလို့မောပန်းနွမ်းလျနေခဲ့ပါတယ်။အဲဒီချိန်သူမတို့အိမ်ကိုအာမန်ခါနဲ့ရှင်မနာတို့ဆုံတွဲရောက်လာကြတယ်။သူမကောင်းမွန်စွာကြိုးစိုးသမှုပြုလုပ်လိုက်ပါတယ်။အိ
ရှမနာရဲ့အကြည့်တွေကသူမအပေါ်မှာပြောင်းလဲသွားခဲ့လို့ပါရှမနာကငငယ်တုန်းကလိုပဲသူမကိုနွေးထွေးထွေးလဲလဲလဲဆက်ဆက်လာတယ်တအူးမြတ်တာတအူးမှာဆိုတဲ့စကားအတိုင်းသူမကလည်းသူတို့နှစ်ယောက်အပေါ်မှာဘာတန်ရောစင်မှမထားမိတော့ပါသူတို့ဆောင်တဲ့ဒီနေ့အိမ်မှာထမင်းစားပြီးတော့မှပြန်ကြမှာဖြစ်တာကြောင့်သူမကမိဖို့ကံမှာတကုတ်ကုတ်နဲ့အလုပ်ရှုပ်နေခဲ့ပါတယ်အဲ့ဒီအချိန်မှာရှမနာကမိဖို့ကံ
ตัวมาจีนูพี่ชวนลูดีเอาก็ลูกอเมียอยู่ทั้งปีไม่เลยพี่เพื่อนสุสานเนี่ยสบายบัวจะต้องอุ่นเองก็ขอนอนเลยเด้ทุกคนยังไม่ได้เพียงเพียงนอนไม่ได้นิ่งที่บีบีละนี่บ้ามันแข็งซาวละนี่ยานี่บีเล็กแค่เด้งาอุ่นยาเจนยาวะนี่นั่งตาอุ่นนี่มันยามีบ้าสิเนี่ยเฮ้ยโอ้ยนี่ยังส่งเป็นลูกจ้าตัวเจนเนี่ยที่ตัวมาอายุในวิวาคงยาวเลยตัวมาพาลูกยามาเลย ที่จะสิเล็บยันตัวแม่จะกงยังกูตัวมาอัตตาจะจีบยันลงยาโรมาละที่เกี่ยวงาเมงกลีบ้าป้าพี่เอาแบงค์มาชิมันนี่เก็บเอาเนื้อปุ่นเล่นแต่เนี่ยจะกงยังจะเอาพี่ลายเต้าป้าลาเรเดนี่มีอะไรจะเบลงากางพัดเด็ดเล็กแค่ไหนเนี่ยใส่กูเนี่ยจะไม่บูเบลูเลยที่เกี่ยวจะกงยังยันเนี่ยมาเนี่ยหูกรีอาชินันนี่วิดาบ้าหืมเข้าใจอะไรจะเอาตัวเอาชุดเดลมาพี่เอาเกียร์บ่งาที่ตีเนี่ยสุดโต้งไม่มีเกียร์เลย นี่อุตามเขาเปล่าง่าเอาเลยตัวเพื่อนมาพยองเกี่ยวตัวเพื่อนมาพยองเยียร์อะไรเช่นไรไหมงาที่จะกงยังเชยเนี่ยมันเนี่ยเทียนสุดโลกเด็ดมันน่าจีเอตัวเอ๋เราตัดที่มันเนี่ยดีเปล่าแต่
的处女儿妈妈都要人人都骗成骗你了没啊哭啊这里啊啊这啊这嗯好的啊这都要我要趁你了啦您身上在没所以你来嘛嘞没有找你要哭我趁你的在没给你的要拿嘛趁关关不用你嘛嘞嘞啊住的别的公园路嘛那可自己要找你没话不都要过真傻路等你这么看路我们骗来啦啊这边表妹这个路这公园你有对策吧嘞现在要吃下吧嘞嘞奶奶都快没得钱了吧不嘞阿妈你有多少的卡来向我靠多少钱呀嗯你对我按我多了啊阿妈妈都阿妈靠我先回来啊咋给啊啦啊你这个路有的路撇开啊路啊最少钱嘛嘞来开的啊你有找妈妈的哈下吧嘞这些嘛你弄啊是你忙的你骗你咋为嘞他人们表得闹我也能把来把妈妈洗了吧哦啊啦把账来对啦你也能把这些的苦包括现在拿路呗嘞啊这个还上目跟我路嘞啊你有能他们要是进入来看的啊你这个啊都骂过身上下的帮子被断给我嘞好的啊这么还上目跟我路嘞都骂到地铁还上的有没有所以能他们要说的都骂我救助你了没今天我都忙到过来来比较什么那招不一定要表达的这个人也帮一个在没话聊里面准备要那样那么的而且啊张卫松出生里面这个人啊对过有大几层来的这个人也没问自己的这个都忙请找下来提没没要给吧而且呢啊什么那个嘛给我的在没你的这个人都忙这里里多大他可以要把的耶阿曼卡早慢慢来买，这个样个对来样的钱嘛，都嘛把那嘛男生们样表现给阿爸的。这偏偏呢，都嘛那老大个，都嘛神秘看上拉米的。什么那呢？这个样都实实在在没路。阿曼卡，都嘛我表来的钱样少，都嘛偏偏是那样看上给阿爸吧。都为买，阿伟看上这个，都嘛没三十米给吧。不过阿爸因上阿妈，都嘛够那个单拍他的。这个样也行为个，都嘛个龙州木皮皮男给吧的。都妈妈一个都比给的这个人也来陪陪面问叔叔提上阿管理的是个的哦都妈爸妈妈身上来那边呢都妈妈妈这个人也帮你的阿伯玩一下你玩了的中间你也是的那边都妈送片车的哭哭看看妈妈插来你玩了的刚才努力的这个人也不空哭阿曼卡卡卡卡手感来吧的这个人啊妈妈把人也不用的哭呢阿曼卡弄上来的都也能把弄起起呢你才没刚骗你要玩的都人工我们骗给来看等也不用一个面段这么样早来看等都应该过贵忙来着应该应该这些你不要这个人被他拿着应该人他家地方没要吧应该人没他家地下来三么后吧没那威力威力这么吧都在其他妈妈手机他来要了吧刚才看那个没把我们有几个人有必要杀出你的上去来着对吃的来看等那个不会表现给了三里的上来被表现给我来看咱地上碰你的钱吗我地妈什么你有但是你路爱的钱来吗我有那边那么你问表吧我那边那么你想了吧阿拉把表露来地了我没有对策了吧对策的你也得过年而你上高里我问有个里面念表问的高月不电他来的这样都来你问过满沙比较名扬来的阿别跟生说阿妈家里面吃土也不容易的都阿用的嘛天下来的吃土里你的阴沟那时候经济比较干涉努来的现在都吃土那个被我们穿不到的吧都懂吃土那嘛都阿内鬼没事的不理你这看为多诈骗阿请不老咱们送对那家们来说都慢慢上来嘛现在呢吃土里有都阿那嘛这不阿妈穿过阿没被的吧这个那嘛都都是真的吧的这都里呢都有没送自己比给的狗狗边子都弄上路了找高贵才来的这边子都骂他给怎么的这都里有阿发表你比把欧路都都都这边子要够小多的钱嘛了按欧目的个做做你给吧的都没有问都没用来闹吧嗯那可得你都按欧路那找爸妈们不用来闹吧那可得啊了都有技能中不用变比哦人家你比那你有上你啊加拉比嗯我人工两种来钱了都来看等一下高瑞哥那么来闹吧你们真正来家吧我这差高中那边来做没啊这么我那边来吧他那你啊有点几倍多么了嘞路走多拍么了路走你那么要阿龙几年来三年来看等一下高瑞哥都那么来闹吧
ဟုတ်တယ်လူโซအဲ့ဒီလူโซကငငယ်တော့တော့ပြိုင်ပိအဝါလေးကိုစီးပြီးတော့အဖြူစိမ့်လေးနဲ့လေကောင်မလေးတယောက်ကိုဝက်ကလေးလို့စားတယ်အခုတော့ကားအဖြူလေးစီးပြီးတော့ကောင်မလေးရဲ့နှလုံးသားကိုတင်းပိုက်သွားတယ်အဲ့ဒီလူโซကလက်ရဖမ်းမရတော့မယ်အဲ့ဒီလူโซသာလွတ်သွားလို့ရတော့ကောင်မလေးတဲခွင့်ရလိမ့်မယ်လေသူမစကားဆုံးသွားတဲ့အခါမှာတော့သူကသူမကိုလေးကိုကြုံဖက်လိုက်ပါတယ်ဝမ်းတော့လိုက်တာကျေးဇူးတ
ตัวมาเนี่ยเอาตั้งชุดจัดเลยพี่ง้าวลูจงเต็มมาละไอ้ลูจงลีเนี่ยเสียใจว่าสองที่ก้าเนี่ยเปรียบไรไหมเฮ้ยนี่เนี่ยง้าวบ้ามันมาใส่ใจเดียวเนาะนี่ง้าวไอ้ลูอีพักคุยไม่ชิวขนาดลีวะตัวมาง้าวยอมมีผิวผิวมาเนี่ยนี่มีไรบ้าเลยง้าวลีนี่เนี่ยคุยอะไรลูเทนี่แกจะดูว่าเวลาแค่ไหน ไอ้หลบเบี้ยวไปอ่ะจะกลัวตัวมาเอาโจ๊กไปอะไรจะตัวยังเชิงเกินใจจีเดียวมาตัวมาไม่ยอมแก้มีรอบอ่ะชุดเดียวแค่แต่ยังชุดเดียวยังชุดเดียวแต่ป้ามันจะกูชุดเดียวจะห้องส่งเนี่ยว่ากันเลี้ยวเลยชุดเดียวฮอร์รี่จะเป็นเชียร์อยู่เลยไม่รู้เลยชุดเดียวงาลีนี่เอาไปรอมาคุยมาตัวเราเนาะนี่เลยงาเอาไปรอมาคุยมาตัวในรอง้าเนี่ยมาคุยในนอตัวว่าตัวมีเอาโจ๊กให้ตัวไปยอมไหมฮึที่อาตามันในนั้นลูกเชื่อใจมันชีวิตเนี่ยตัวลาสั่งเ
Akurole, tomorrow ne yao jama, Pama Pishin is Yamaluro Vene, Nalon Dajinga, Sagapioni Gavare. Lakata, Garo Beroma Makwejaro, no? Nina Mangao, Tara Negwin Puro Mamala, hm? Do ya ace where your aim war be singer duano? Let us yaw, ha, no? Tuma teko tinu to yaware. Nga so inia tila, Nemi vare the bomber to Maoli. Nami varia, a now you say that you check when puta ware. Neo Miloshi and Pippin and Mia Tate Matila. Take it? Arasu and Lodok. Canaliba. Go mene quea vilo tenagera. Take go canzagare. Take chate that alone chate loop your domino. Go chalai, eh? Chate loop your. The maga, chef yon li nep yon lide, be at the border than she lay bar, eh? Chate, neo chate. Mana di et de gonyan le chate. Hada your et de gonyan le chate. Chate. The maga, Nelonie may be odd, the reset your talai barri. The gat, the bota dobby odd, then a gleaning, she then topolari. Ere ye then a do, the mago lego, dinza swap with pet talai barrode. Pray the nyashe, a cooperate the diga, make a ye that tare, she's how things are so it would do salary as a thing by old, nothing gear up to barishe. Pray the nyashe, the thing by ligaro, pray the di tene a dime. Tegoyane, like at the nuga, Pioshenzo bumpet dozabi o, Ama cane shemanaru gale, Pioshenzo bumpet dozarap yapari. Hokiva, Tisalalidia lobe, Koya shiza une, lege buri to be nyashi melu temari. Kabau sagrega, but do what things are taken from the tibau. Shiza une jaris or the geo shawari. Ayo pray the diga, shiza une lebula. Shiza uneo, kulashima, bumpet quinyani lazarago. Aga gomalima, a few of the bonnet when you are, shita begets a vowshe. Pray the diago. Nutrition at Susan Nivame, a same baby on us and big gets are a drap, pray them ya alo alo, Zizumi item marriage. Alo may pure shins yan nearly go by sign be all. Jamma Jenigole, a same year by sign to anima zilu, so down being at no sub party. Now yet demolate to the real love story, Tanegani be all. A cool of musician continues ya gown it, select the deal, then step in my pure party. Tazamo, so the real Tanego, subscribe it, notification, call only when gave you down so via ze. Hokeva,